သာဓု သာဓု။ Bhavatu sabbamaṅgalaṃ, rakkhantu sabbadevatā, sabbabuddhā sabbadhammā sabbasaṅghānubhāvena sadā sukhī bhavantu te. တေတုမ္ဟာကံ ဆေးဝါးညီညာ ရောက်လ ဘက်ကုန်းသော သွန်ကျောက်ဖု မျိုးသူမျိုးသား ပေါင်းနှံတော်ကော အားလုံးသော တရားနာပရိသတ်ပေါင်း သူတော်ကောင်း သူတော်ကောင်းမတို့အား သဗ္ဗမင်္ဂလာရော ခပ်သိမ်းသော ကောင်းကျိုးချမ်းသာ မင်္ဂလာဟူသမျှတို့သည် ဘဝတု တနေ့တခါ တနေ့လသို့ တိုးပွားသာယာ စေပန်အောင်မြင်နိုင်ကြပါစေကုန်သတည်း။ သဗ္ဗဒေဝတာ ခပ်သိမ်းသော သမ္မာဒေဝ နတ်ကောင်းနတ်မြတ် နတ်ဒေဝပေါင်းတို့သည်လည်း တေတုမ္ဟာကံ ဆေးဝါးညီညာ ရောက်လ ဘက်ကုန်းသော သွန်ကျောက်ဖု မျိုးသူမျိုးသား ပေါင်းနှံတော်ကော အားလုံးသော တရားနာပရိသတ်ပေါင်း သူတော်ကောင်း သူတော်ကောင်းမတို့အား အာရောဂေနသ အနာရောဂါ မရှိစေသော အပြင်၎င်း၊ သုခေနသ ကိုယ်စိတ်နှစ်ပါး ကျန်းမာချမ်းသာစေသော အပြင်၎င်း၊ ရက္ခန္တု သားသမီး ဗမာ ကရုဏာထ မေတ္တာပေါလို့ အစဉ်စောင့်ရှောက်နိုင်ကြပါစေကုန်သတည်း။ သဗ္ဗဗုဒ္ဓါနုဘာဝေန ခပ်သိမ်းသော ဘုရားရှင်ကိုယ်တော်မြတ်ကြီးတို့၏ တန်ခိုးရှင်တည်သော မေတ္တာတော် အာနုဘော်တို့ကြောင့်၎င်း၊ သဗ္ဗဓမ္မာနုဘာဝေန ခပ်သိမ်းသော တရားတော်တို့၏ တန်ခိုးရှင်တည်သော မေတ္တာတော် အာနုဘော်တို့ကြောင့်၎င်း၊ သဗ္ဗသံဃာနုဘာဝေန ခပ်သိမ်းသော သံဃာတော်တို့၏ တန်ခိုးရှင်တည်သော မေတ္တာ အာနုဘော်တို့ကြောင့်၎င်း၊ တေတုမ္ဟာကံ ဆေးဝါးညီညာ ရောက်လ ဘက်ကုန်းသော သွန်ကျောက်ဖု မျိုးသူမျိုးသား ပေါင်းနှံတော်ကော အားလုံးသော တရားနာပရိသတ်ပေါင်း သူတော်ကောင်း သူတော်ကောင်းမတို့အား သဒ္ဓါ နေ့ရောညပါ အခါခပ်သိမ်း သုခိ ကိုယ်စိတ်နှစ်ပါး ကျန်းမာချမ်းသာ ခံစားကြကုန်သတည်း ဟွန်တု ဖိတ်ကြပါစေကုန်သတည်း။ ဤသို့ အကျင့်ကံပါဠိ အလာရှိသည်နှင့် လျော်ညီစွာ ဘုရားတည်းဟူသော မြတ်စွာဘုရားရတနာ၊ တရားတည်းဟူသော မြတ်စွာဘုရားရတနာ၊ သံဃာတည်းဟူသော မြတ်စွာဘုရားရတနာ ဟုဆိုရသော ရတနာမြတ်သုံးပါးအပေါင်းတို့အား တခိန်တခါ လက်အုပ်ချီးမွမ်း ချီးကိုးပူဇော် ဖူးမြော်မလျော ကတော်လိုက်ကြရကုန်သော ပူဇော်ဝတ္တ သက္ကိစ္စ ပဏာမ ဂါရဝ ကုသိုလ်ကံ စေတနာပေါင်းတို့ကြောင့် အသရေခန့် အဆောင်လခန့် ခွန်အားကြီးခန့် ဉာဏ်ပညာကြီးခန့် ဘုဒ္ဓကို အာနုဘော်ကြီးခန့် ဟုဆိုရသော ကောင်းကျိုးမင်္ဂလာ ဖရာဖရာ တရားတော်နှင့်တကွ ပရိယတ္တိသာသနာ ပဋိပတ်တိသာသနာ ဟုဆိုရသော သာသနာနှစ်ရပ်တို့ကို အဘိဓမ္မာ ချီးမြှောက်နိုင်ကြကုန်သော ယောက်ျားကောင်း ယောက်ျားမြတ် မိန်းမကောင်း မိန်းမမြတ် ဖြစ်ကြကုန်ပြီ၍ ပဋိဝေဓသာသနာ ဟုဆိုရသော နိဗ္ဗာန်မြတ်သို့ ဘဝဘဝတိုတိုနှင့် ရောက်လွယ်ရလွယ် မျက်မှောက်ပြုလွယ်နိုင်ကြသည်ဖြစ်စေ။ ကဲ အဟံ ဘန္တေ ကိုလည်း တပြိုင်နက် ဆိုလိုက်ကြ။ အဟံ ဘန္တေ ဆို။ ကဲ နေရာကျပါတယ်။ အဟံ ဘန္တေ တိသရဏေန သဟ ပဉ္စ သီလံ ဓမ္မံ ယာသာမိ။ အနုဂ္ဂဟံ ကတော သီလံ ဒေသ မေ ဘန္တေ ဆိုသော ပါဠိစကား တကားတော့နော်၊ ပါဠိစကား။ ။ ယပါဠိရဲ့ အဓိပ္ပာယ်က ဇာပြောလဲ။ အရှင်ဘုရား၊ တပည့်တော်မတို့ကို သရဏဂုံသုံးပါးဆိုသော ဇာစော်ကို ခေါ်တယ်။ ငါးပါးသီလဆိုသော ဇာစော်ကို ခေါ်တယ်။ သုလသောတာပန်ဆိုသော ဇာစော်ကို ခေါ်တယ်။ မဟာသောတာပန်ဆိုသော ဇာစော်ကို ခေါ်တယ်။ ဒီအချက်တိကို သင်ပြလို့ချေ ပြီးပါလို့ တောင်းဆို၊ တောင်းဆိုနော်။ တောင်းဆိုလား၊ ဘုန်းကြီးဘက်က ပြီးဆိုလား။ တောင်းဆို၊ ဒကာဒကာမတို့ တောင်းဆိုဆိုနော်။ ယင်းထဲမှာ ပါပြီးတော့ သုလသောတာပန်၊ မဟာသောတာပန် ဇာစော်ကို ခေါ်ပါလေ။ တပည့်တော်မတို့ကို ပြီးပါဆိုခါ တောင်းလိုက်ကြတယ် မနော်။ ဩ ဒကာဒကာမတို့၊ သရဏဂုံသုံးပါးနှင့် သီလသုံးပါးနှင့် ငါးပါးသီလကို တောင်း၍သင်ပြလို့ ပြောကေ ငါပြောမယ်လို့ ပါဠိစကားနဲ့ ဘုန်းကြီးက ပြန်ပြောဖို့ ဟုတ်လား။ ယမဟံ ဝဒါမိ တံ ဝဒေထ။ အာမ ဘန္တေ ပါ အရှင်ဘုရား၊ ဘယ် မဟုတ်ပါလား။ ယမဟံ ဝဒါမိ တံ ဝဒေထ ဆိုတော့က ကိုင်း ဒကာဒကာမတို့၊ သရဏဂုံသုံးပါးနှင့်တကွ ငါးပါးသီလကို တစ်ချက်သင်ပြဆိုကေ ငါဆိုအတိုင်း လိုက်ဆို။ ဒီဘယ်လို ပြောဆိုတကောနော်။ ယမဟံ ဝဒါမိ တံ ဝဒေထ ဆိုတော့က ပါဠိစကား မလား။ အဓိပ္ပာယ်က ဒါလေ။ ကိုင်း ယဘယ်ဆို ငါဆိုအတိုင်း လိုက်ဆိုဆို။ အာမ ဘန္တေ ပါ ဘုရား။ ဒါ လောကရဲ့ ငါတို့ ဗုဒ္ဓဘာသာရဲ့ ယဉ်ကျေးမှု အသုံးအနှုန်းတိနော်။ ဒကာဒကာမတို့ ဇာပြောလိုက်တယ်လေ။ အာမ ဘန္တေ ပါ ဘုရား။ တပည့်တော်မတို့သည် အရှင်ဘုရား ဆိုရေးအတိုင်း လိုက်ဆိုဖို့။ အရှင်ဘုရား မှားကေ မှားလီ၊ မှန်ကေ မှန်လီ၊ ဘယ်မလဲ။ အာမ ဘန္တေ ပါ ဘုရား။ အဲ့တော့ လူယဉ်ကျေးမှုနော်။ ဒီတော့ လူယဉ်ကျေးမှုတစ်ခုကိုမှ လူမျိုးတစ်မျိုးကိုမှ လူမျိုးတစ်မျိုးက မတို့ပြောတဲ့စကား မှားတယ်ဆိုတော့ ငါတို့ လက်ခံသင့် မလက်ခံသင့်။ လက်ခံသင့်မလား။ မခံဘူး ဟုတ်လား။ အေး အာမ ဘန္တေ ပါ ဘုရား၊ ဘယ်လောက်ယဉ်ကျေးလဲ။ အရှင်ဘုရား ဆိုရေးအတိုင်း တပည့်တော်တို့ လိုက်ဆိုဖို့လို့ ပြောဆိုရနော်။ ကဲ ဒကာဒကာမတို့၊ ငါပြောတဲ့အတိုင်း၊ ဦးဇင်းတို့ ဘုန်းကြီးတွေ ပြောတဲ့အတိုင်း လိုက်ဆိုဖို့လို့ အာမခံထားကေ ပထမဆုံး ဘုရားကို ရှိခိုးကပ်ဖို့နော်။ ကဲ ငါတစ်ခေါက်ဆိုမယ်၊ ဒကာဒကာမတို့ သုံးခေါက်ဆို။ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ။ အရဟတော လူမောင်း နတ်မောင်း ဗြဟ္မာမောင်းတို့၏ ပူဇော်ထူးကို ခံတော်မူထိုက်သော မြတ်စွာဘုရား၊ သမ္မာသမ္ဗုဒ္ဓံ မဖျောက်မပျောက် သရာ ပုညပေါင်း ကောင်းကျိုးမရှိ သစ္စာလေးပါး မြတ်တရားကို ကိုယ်တော်တိုင် ထိုးထွင်း၍ သိတော်မူတတ်သော မြတ်စွာဘုရား၊ တဿ ဘဂဝတော ထိုမြတ်စွာဘုရားအား နမော တပည့်တော်တို့ အားလုံး ရှိခိုးပါတယ်။ ဘုရားကို ရှိခိုးဆိုရနော်။ ငါဆိုအတိုင်း လိုက်ဆိုဖို့ဆိုကေ ဘုရားကို ရှိခိုးလို့ ပြီးပြီ။ ကဲ သရဏဂုံသုံးပါးကို ငါတို့ သင်မယ်။ ပထမဆုံး ဗုဒ္ဓံ သရဏံ ဂစ္ဆာမိ။ ဓမ္မံ သရဏံ ဂစ္ဆာမိ။ သံဃံ သရဏံ ဂစ္ဆာမိ။ အဓိပ္ပာယ်က ဇာပြောလဲ။ ဗုဒ္ဓံ သရဏံ ဂစ္ဆာမိ၊ ဘုရားကို ယုံကြည်ပါတယ်၊ အားကိုးပါတယ်။ ယုံကြည်ပြီးသားကေ အားကိုးတယ်။ ဇာကို ယုံကြည်လို့ အားကိုးလဲ။ ဘုရားကို၊ ဘုရားကို။ ဓမ္မံ သရဏံ ဂစ္ဆာမိ၊ တရားကို ယုံကြည်ပါတယ်၊ အားကိုးပါတယ်။ သံဃံ သရဏံ ဂစ္ဆာမိ၊ သံဃာကိုလည်း ယုံကြည်ပါတယ်၊ အားကိုးပါတယ်။ ဘုရားက မြတ်ဗုဒ္ဓက ဇာပြောလဲ။ ငါစိတ်မချမ်းသာလား နှစ်ကြိမ်မြောက် ချက် အောက်ကိုက။ ဒုတိယံပိ ဗုဒ္ဓံ သရဏံ ဂစ္ဆာမိ။ ဒုတိယံပိ ဓမ္မံ သရဏံ ဂစ္ဆာမိ။ ဒုတိယံပိ သံဃံ သရဏံ ဂစ္ဆာမိ။ တပည့်တော် တပည့်တော်မတို့သည် နှစ်ကြိမ်မြောက် ဘုရားကို ယုံကြည်ပါတယ်၊ အားကိုးပါတယ်။ နှစ်ကြိမ်မြောက် တရားကို ယုံကြည်ပါတယ်၊ အားကိုးပါတယ်။ သံဃာကို ယုံကြည်ပါတယ်၊ အားကိုးပါတယ်။ တစ်ကြိမ်မက နှစ်ကြိမ်နော်။ မြတ်ဗုဒ္ဓက ဇာပြောလဲ။ ငါစိတ်မချမ်းသာလား သုံးကြိမ်မြောက်ချက် ယုံကြည်လိုက်။ ဘုရားပူဇော်ပါနော်။ စေတီပန်ဘုန်းကြီး တရားဟောဖို့ တတ်စွာမဟုတ် မတတ်ပါ။ ဗုဒ္ဓရဲ့ စာပေတိကို ကြည့်လို့ ဒကာဒကာမတို့ကို Somology ဖတ်အောင်။ Somology ဆို ရီကူကျွမ်းကျင် ဟုတ်လား။ အေး ယင်းဆို နောက်ပြောမယ်။ Somology ဖတ်ဖို့ လိုပါတယ်။ တတိယံပိ ဗုဒ္ဓံ သရဏံ ဂစ္ဆာမိ။ တတိယံပိ ဓမ္မံ သရဏံ ဂစ္ဆာမိ။ တတိယံပိ သံဃံ သရဏံ ဂစ္ဆာမိ။ သုံးကြိမ်မြောက်။ ဘုရားကို ယုံကြည်တယ်၊ အားကိုးတယ်။ တရားကို ယုံကြည်တယ်၊ အားကိုးတယ်။ သံဃာကို ယုံကြည်တယ်၊ အားကိုးတယ်ဆိုပြီး ငါစိတ်ချပြန်လား ဗုဒ္ဓက ဗုဒ္ဓကနော်။ စိတ်ချဆိုသောက ဇာကိုပြောလဲ။ သူလ သောတာပန်ဖြစ်ပြီ။ ဒီနေ့ ဒကာဒကာမတို့ ဇာသောတာပန်ဖြစ်တယ်လဲ။ သူလသောတာပန်။ သရဏဂုံသုံးပါးကို အမှန်ယုံကြည်တယ်ဆိုကေ သူလသောတာပန် ဇာအဆင့်ရောက်လဲဆိုကေ အပယ်စွန် မနိုင်ရ။ ဒီနေ့ ကျောင်းဖုက ဒကာဒကာမတိ ဇာမနိုင်ရလဲ။ အပယ်စွန် မနိုင်ရ။ သူပုန်တိုးလို့ ရီချိုးထောက်ဆိုနဲ့ တူလခပြန်။ သူလသောတာပန်ရနော်။ အေး သာမညမဟုတ်။ အပယ်စွန် မနိုင်ရ ခန္ဓာကို သူပုန်တိုးပြီးတော့ကေ ရီချိုးထောက်ဆိုနဲ့ တူတယ်။ သို့သော် ချွေးထွက်လာတယ်၊ ကြလာကေတော့ ခန္ဓာက အစွန်နိုင်လာမလား။ စိတ်မချရသည်လဲ သူလသောတာပန်လောက်နဲ့။ ကဲ ယကေ ဒကာဒကာမတို့ကို ပါဠိစကားနဲ့ ပြောဖို့၊ ဒကာဒကာမတို့ သူလသောတာပန် ဖြစ်ရလားလို့ မေးဖို့တယ်နော်။ တိသရဏဂဟဏံ ပရိပုဏ္ဏံ။ ဒါ အာမ ဘန္တေ ပါ ဘုရား။ တပည့်တော် တပည့်တော်မတို့ ဇာဖြစ်ရဆိုလဲ။ သူလသောတာပန် ဖြစ်ရ။ အပယ်စွန် မနိုင်ပါရ။ အဲ့ဒါ ပြန်လို့ရင် ညစ်ပတ်တယ်ဆို လောကီခိတက ဘုန်းကြီးတို့ တာဝန်မဟုတ်။ ဟုတ်လား။ အပယ်စွန် မနိုင်ပါ။ ကဲ အပယ်စွန် မနိုင်ရ ဘယ်လိုဆိုကြလဲ။ သူလသောတာပန် ဖြစ်တဲ့အတွက် ဒါကြောင့် မြတ်ဗုဒ္ဓက စိတ်မချလှ တကာတို့နော်။ မဟာသောတာပန်ကို တခါ သင်ပြမယ်ဆို ပါဏာတိပါတာ ဝေရမဏိ သိက္ခာပဒံ သမာဒိယာမိ။ တပည့်တော် တပည့်တော်မတို့သည် သူတစ်ပါးအသက်ကို မသတ်ပါ။ တစ်ခု ကြားရနော်။ အဒိန္နာဒါနာ ဝေရမဏိ သိက္ခာပဒံ သမာဒိယာမိ။ တပည့်တော် တပည့်တော်မတို့သည် သူတစ်ပါးပစ္စည်းကို မခိုးပါ။ တန်ခု ကြားလဲ။ ကာမေသု မိစ္ဆာစာရာ ဝေရမဏိ သိက္ခာပဒံ သမာဒိယာမိ။ တပည့်တော် တပည့်တော်မတို့သည် သူတစ်ပါးအိမ်ယာကို မလွန်ကျူးပါ။ တန်ခု ကြားလဲ။ မုသာဝါဒာ ဝေရမဏိ သိက္ခာပဒံ သမာဒိယာမိ။ တပည့်တော် တပည့်တော်မတို့သည် မဝေါ်ပါ။ တန်ခု ကြားလဲ။ သုရာမေရယ မဇ္ဇပမာဒဋ္ဌာနာ ဝေရမဏိ သိက္ခာပဒံ သမာဒိယာမိ။ တပည့်တော် တပည့်တော်မတို့သည် အရက်မသောက်ပါ။ တရားပွဲမဝင်ခင် ထမင်းစားဟင်းစား ပြန်ခါစော်ကို မဆို။ ဒေအထဲမှာ မသောက်ကေ့။ ပျားပျားချေ ပလောင်းတိ ခေါင်းမှာ မင်းသား ပါကေ့လား။ အေး ကြည့်ပြ။ အေး ငါးပါး မကြားလား။ ရဟန်းငါးပါးကို ဒါလိုခေါ်လေ ဘယ်လိုဆိုကာ ဒေငါးပါးကို ပြည့်စုံကေ မဟာသောတာပန်။ ဒေငါးပါးကို ပြည့်စုံကေ သရဏဂုံသုံးပါးကိုလည်း ယုံကြည်မယ်။ ငါးပါးသီလလည်း မြဲမယ်ဆိုကေ ဇာသောတာပန်လေ။ မဟာဆိုသော ကိစ္စကို ခေါ်တယ်။ သောတာပန်ဆို အပါယ်တကား ပိတ်စော်ကို ခေါ်တယ်။ လုံးဝ ပိတ်ရ အပါယ်တကား။ ဓမ္မာရုံက ထွက် ပြန်ပိတ်ချင်ကေတော့ ပွင့်လို့ ငါ မတတ်နိုင်နော်။ အခုတော့ ပိတ်ထားတယ် ဟုတ်လား။ အေး ယေကေ ပါဠိစကားနဲ့ ဘုန်းကြီးက ပြောမယ်။ တိသရဏေန သဟ ပဉ္စင်္ဂသီလံ ဓမ္မံ သာဓုကံ ကត្វា အပ္ပမာဒေန သမ္ပါဒေထ။ ကဲ ဖိခို အဓိပ္ပာယ်က ဒါပြောလဲဆိုကေ ကဲ မဟာသောတာပန် ဖြစ်ရလားဆို အာမ ဗန္တေ ပါ ဖရာ။ ဖရာကို မဖြုတ်ကေ့နော်။ ဒေဖရာ နောက်ပေါ်လာလိမ့်မယ်။ အာမ ဗန္တေ ပါ ဖရာ လုံးဝ မဖြုတ်ကေ့ ဒေဖရာကို။ ကဲ ဗုဒ္ဓဘာသာ ဒီမလားနော်။ ကဲ ဟုတ်ပြီ ဟုတ်ပြီ။ ကဲ တရားတောက်ဖို့လား တောက် တောက်ရလား။ ကဲ ကျောက်ဖြူမှာ တရားတောက်မလား မတောက်လား။ ဟမ် အချိန်မရ။ ကဲ ယေကေ မတောင်းပဲ ဟောဖို့ ဖရာဘက်မှာတော့ သဟံပတိ ဗြဟ္မာ မတောင်း တောင်းပြီးမှ ဟောတယ်။ ဥစ္စာကတော့ မတောင်းပဲ ဟောပဲနော်။ အဘက် 3 ကလေး ဒကာကြီးတို့ တာဝန် ဆရာတော်တိ မင်းကြီး ကျောက်ဖြူမြို့မှာဆို အကအကျော်တိ ပေါ်လာမလား။ တရားမတောင်းပဲ ဟောကေ ဘုန်းကြီးက အဘက် 3 လေးဆိုဆိုကို မင်းကြီးလီပြီ ဒကာတို့ တာဝန်။ ကဲ ရတော့နဲ့ ဒီနေ့ 1392 ခုနှစ် တပို့တွဲလဆန်း 12 ရက်နေ့ ကောင်းမြတ်သော ညနေခင်းအချိန်မှာ ဇာနှစ်ကြိမ်မြောက်လဲ 39 ကြိမ်မြောက် ကျောက်ဖြူမြို့ ဓမ္မရိသာသနာရက္ခိတ ဓမ္မရက္ခိတလား ဓမ္မရက္ခိတ ဓမ္မာရုံအတွင်း၌ ဆောင်ရွက်ကျင်းပအပ်သော 39 ကြိမ်မြောက် ဓမ္မပူဇနီယပွဲ တနည်းအားဖြင့် ဓမ္မသဘင်ပွဲ။ ဓမ္မပူဇနီယဆို တရားကို ပူဇော်သော၊ ဓမ္မသဘင်ဆိုသော တရားနဲ့ ပျော်သော တခုလည်း မမှားနော်။ မှန်ပါတယ် အားလုံး။ ဓမ္မသဘင်ဆိုတာ ခေါ်လေ တရားနဲ့ ပျော်တယ်။ ဓမ္မပူဇနီယဆိုသော တရားကို ပူဇော်တယ်။ အားလုံး ကောင်းတယ်။ ဒေဓမ္မသဘင်ပွဲမှာ ဒီနေ့ ဒေဓမ္မဘုန်းကြီး ဟောဖို့ ကြေညာထားတဲ့ တရားနာမည်က ဇာလဲ။ နောက်ဆုတ်ပါ မချော မချော ဒီကောက် တိုးလာက မချော ပေါ်တယ်နော်။ ယတော ဒေတရားဒေသနာကို မဟောခေါင် ဒေတရားဒေသနာကို မနာခေါင် တရားရေးပိုင်ချောင်း ဖိတ်တော်မူသော ငါတို့ သုံးလောကထွတ်ထာ သဗ္ဗညု မြတ်စွာဘုရားသခင် ကိုယ်တော်မြတ်ကြီးကို အလောအာရုံပြုပြီး တကားလား လက်အုပ်ချီး မိုးထိခို ကတော်လိုက်ကမယ် လက်အုပ်ချီး။ ကဲ သက္ခိဏံ ဝါ ကန္နထံ ဗြဟ္မဏံ ယေဝ ဝံကတံ ကဲ သက္ခိဏံ ဝါ ကန္နထံ ဗြဟ္မဏံ ယေဝ ဝံကတံ ပါဏိပါထတရဏံ ဝါ မုနိန္ဒဿ တိရတတံ မုနိန္ဒဿ ကိုယ်တော်အားလှ စိတ်တော်လှ အလုံးစုံလှလို့မို့ သုံးဘုံဘဝမှာ ဘုရား လောကဓာတ် ရူပအကျင့်တရား မြတ်စွာဘုရား၏ ကဲ သက္ခိဏဝေါ ကဲ သက္ခိဏဝေါ ဆန်းသောမျက်လုံးတော် တွေ့သာလျက် ကဏ္ဍမူ ဓမ္မထေလောက်သလို ညိုမှုန်မင်းနဲ့တော်မူလှပါပြီ။ ပမုဒ္ဒယဝါ မျက်လုံးတော် ဌာနရှိက မျက်ခုံးတော် နှစ်ပါးသာ တွေ့သာလျက် ဝံဂထ တောတွင်ကလေး ကွာညွတ်ကွယ်၍ တရေရေနာ အလဘဟံရတော်မူလှပါပြီ။ ပရိလောကဓာတ် ရူပအကျင့်တရား မြတ်စွာဘုရား တေတော်ကြောင့်တော် မြတ်ဘုရား၏ စိတ်တေနမ ကာယမန ရောင်ပုံ စိတ်နှလုံးတော်၌ ဝံဂထ စိတ်ဆိုးခေါင် စိတ်ပေါက်ခေါင် စိတ်ဖောက်တော်မူခေါင်ဆိုတဲ့ ပြဿနာများသည် နရီဖလာအကြောင်းပါတဲ့ ကောကောင်းတော်မူလှပါပြီ။ ဗန္တေ လောကဓာတ် ရူပအကျင့်တရား မြတ်စွာဘုရား တေတော်ကြောင့်တော် မြတ်ဘုရား၏ ပါဏိပါဒတရဏဝါ လဘဝတော် ခေဘဝတော် အာရောချရော နှုတ်ခမ်းတော် တွေ့သာလျက် အတိရတထ ပထမအသွင် နှင်းဆီအသွေးကဲ့သို့ နေရသဗ္ဗေတော်မူလှပါပြီ။ သောတိနော ဘဝဘဝမှာ ဘုရား အလှသာဆုံး အလှရတနာတုံး ပိတ်တော်မူသော ဒေါ်လှသခင် ကိုယ်တော်မြတ်ကြီးကို မေမကန္တရဝဏ တရဏပုဂ္ဂိုလ် ဖိတ်ကအကုန်သော ရုပ်နာမ်ဘုရား ငါးခန္ဓာကို သူငါသမုတ် အကျွန်ုပ်တို့သည် တရားသာ ကိုယ်တရံတော် အမတ်တောင်းတော် ဥထိပ်ပြပါ ဝန္တေဝန္တမ ဘုရားလာပါ ကုလကေချုံ ဂုဏ်တော်ဘုံကို ခါညောင်ဝေစ စေတနာဖြင့် လက်စေဖျာရှိကွာရယ် ဟိခော ကတော်လိုက်ကြပါကုန်၏ မြတ်စွာဘုရား။ နာ ကပ္ပနဝသေန ဒိဋ္ဌိ ကာမေသု ဝိဇ္ဇတိ။ နာ ကပ္ပနဝသေန ဒိဋ္ဌိ ကာမေသု ဝိဇ္ဇတိ။ အပ္ပသာဒ ဒုက္ခ ကာမ ဣတိ ဝိညာယ ပန္တိတော အဘိဓိပ္ပေသု ကာမေသု ရတိံ သော နတ္ထိ ကိစ္ဆတိ။ တဏ္ဍက္ခယော ရတော ဟောတိ သမ္မာသမ္ဗုဒ္ဓသာဝကော။ ဘိက္ခဝေ ငါ၏ချစ်သောရဟန်းများတို့၊ ဘိက္ခဝေ တရားနာပရိသတ်အပေါင်း သူတော်ကောင်းတို့၊ ကာမ ကိလေသာကာမ ဝတ္ထုကာမ ဟုဆိုသော အာရုံငါးပါး ကာမဂုဏ်တရားတို့၌ န ကပ္ပနဝသေ အသပမိုးပိုင်ရော ပြီးလျှင်ငေါသော်လည်း ဒိဋ္ဌိ ရောက်၍ခေါင်းစဉ် န ဝိဇ္ဇတိ မရှိနိုင်ပါ။ ကာမ ကိလေသာကာမ ဝတ္ထုကာမ ဟုဆိုသော အာရုံငါးပါး ကာမဂုဏ်တရားတို့သည် အပ္ပသာဒ သာယာခေါင်းမရှိကြပါကုန်၊ ဒုက္ခဆင်းရဲကြပါကုန်၏။ ဣတိ ဤသို့ ပန္တိတော အလိမ္မာဉာဏ်ပညာနှင့်ပြည့်စုံသော ပုဂ္ဂိုလ်တို့သည် ဝိညာယ သိရွယ်ဝေါ သိလတ်သည်ရှိသော သောပုဂ္ဂလော ထိုသို့သိသောပုဂ္ဂိုလ်သည် ဓိပ္ပေသု နတ်၌ပဲကုန်သော ကာမေသုပိ ကာမဂုဏ်တရားတို့ကိုသော်လည်း သောပုဂ္ဂလော ထိုသိသောပုဂ္ဂိုလ်သည် နာတိ ကိစ္ဆတိ အလိုမရှိတော့ပေ။ သမ္မာသမ္ဗုဒ္ဓသာဝကော ငါဘုရား၏ အရိယသာဝက တပည့်ဖြစ်သော ပုဂ္ဂိုလ်တို့သည်ကား တဏ္ဍက္ခယော တဏှာ၏ ကုန်ရာနိဗ္ဗာန်၌သာလျှင် ဆိတ်မွေးလျော်ခေါင်ရှိသည် ဟောတိ ဖြစ်ပါပြီ။ ဣဒံ သုတ္တံ ဤသို့စရှိသော သုတ္တံတရားတစ်ခုကို ဘဂဝါ ဗုဒ္ဓဂုပ္ပသရံ သဗ္ဗညု မြတ်စွာဘုရားသခင် ကိုယ်တော်မြတ်ကြီးသည် သာဝတ္ထိယံ သာဝတ္ထိပင်၌ အနာထပိန္ဒိကဿ အနာထပိန္ဒတိ ဆောက်လုပ်လှူဒါန်းထားသော ဇေတဝန်နှင့် ဇေတဝန်ကျောင်းတော်၌ ဝိဟာရတော် သတ္တသုံးပျော်ရနေတော်မူစဉ်အခါကာလက အညတရဘိက္ခု အ အညတရ ဘိက္ခု အမျိုးအနွယ် အပေါင်း ပထင်ရှားသော ရဟန်းတော် တစ်ပါး၌ ပရိသတ်ဆန်းမှ တစ်ယောက်အကြောင်းကို အာရပ္ပ အကြောင်းပြု၍ ကတေသိ ကောင်းစွာ မသွေ ဟောပြတော်မူခပါပေသတည်း။ ဘုရားသာသနာမှာ မချောသုံးယောက် ရှိတယ် ဒကာတို့နော်။ ဘုရားသာသနာမှာ မချောစွာ နှစ်ယောက်လဲ။ မချောတိက ပေါတယ်နော်။ ဘုန်းကြီးတစ်ပါး လာဖို့မရ၊ ကျန်းမာပါစေ၊ ချမ်းသာပါစေ။ မချောပေါတယ်။ ဘုရားသာသနာမှာတော့က မချောသုံးယောက်တည်း ရှိ။ မချောစွာ နှစ်ယောက် ရှိလဲ။ ဘဝကို မကျေနပ်သော မချော တစ်ယောက်၊ မာနကြီးသော မချော တစ်ယောက်၊ နောက်ဆုတ်ပါ မချော တစ်ယောက်။ ဒါ နှစ်ယောက်ကြား။ ဒီနေ့ ဟောဖို့တရားက မချောလဲ၊ နောက်ဆုတ်ပါ မချော။ နက်ဖြန်က ဟောဖို့တရားပါ ကြေညာပေးကမယ်။ နက်ဖြန်က မာနကြီးသော မချောကို ဟောဖို့။ ဟုတ်လား။ နှစ်ညရာဆိုကို သုံးညဆိုတော့ မချောသုံးယောက် ထားပေးခဖို့။ ကျောက်ဖုံမှာ မချော နှစ်ယောက် ထားဖို့။ အဲ့ဒါ တစ်ယောက် ပြန်ယူလိုက်ဖို့နော်။ အေး မချော ကျန်တစ်ယောက်တော့ ရိနိက္ခာ ဒါတောင် ထားကမယ်။ ဥဇင်းလည်း ဒကာတို့ အလွန်တရာမှ ပင်ပန်းပါတယ်။ ဝါလကြွက်ကတည်းကပါ ကျောင်းက ထွက်လာစော ကျောင်းမှာ 7 ရက် စေ့အောင် မအိပ်ရပါသည်။ စေတီပန်းကျောင်းမှာလေ။ ယနေ့ထက်ထိ ညကလည်း ဥဇင်း ပေါက်တောနယ်မှာ ညခါ တရားဟောတယ်။ ပေါက်တောနယ် ခိန်ခွေမောဆိုတော့မှာ ဘုရားမှာ တရားဟော၊ တရားဟောက ပင်လောင်းက ဆောင်းကေ စလေဆောင်း စစ်တွေမှာ ကူးပါတယ်။ ညပြညမအိပ်ရ မထွက်ကောင် ရွှေပြည်တန် မထွက်ကောင် 5 မိနစ်လောက်ကရာ ရောက်ပါတယ်။ တစ်ညလုံး မအိပ်ရပါနော်။ အေး အဲ့တော့နဲ့ ဒီနေ့ ဥဇင်း ဒီနေ့မဟုတ် 2 နေ့လောက် 3 နေ့လောက် ရှိပါရဲ့။ တရားပွဲမှာ နှစ်ည သုံးညပဲလို့ဆိုပြီး စပီယာတစ်ပါးစီ ခေါ်လာတယ်။ ကဲ ကောင်းပင်ပန်းကေ ကိုတော့ တနော်ကူ ဘယ်လိုစီလဲ။ အေး နက်ဖြန်က ဥဇင်းရဲ့တပည့် မော်ထက်ဆရာတော်ဆို ထိုပုဂ္ဂိုလ်က ပထမတိုက် ဟော ပထမပိုင်းကို ကူပါပေါ့နော်။ ဥဇင်း ဒုတိယပိုင်းမှာ မာနကြီးသော မချောဆို ဟောပါမယ်။ ဟုတ်လား။ အဲ့ဒါနဲ့ ဒီနေ့ ကမ္ဘာမှာ ငါတို့ ဒါဆိုဖို့လေ ရေကူးမကျွမ်းကျင်တဲ့ ပုဂ္ဂိုလ်သည် ရေကူးဖို့ မတတ်တဲ့ လူတစ်ယောက်သည် ပင်လယ်ပြင်မှာ ဆင်းလို့ ပိုက်ချစားလို့ ရပါဖို့လား။ ရေမှာ မြုပ်လို့ သေရပါမယ်နော်။ ယထာနဲ့ ဗုဒ္ဓဘာသာ ဘယ်လိုဆိုက ဗုဒ္ဓဘာသာမှာ ကျွမ်းကျင်ဖို့ မလိုပါလား။ ခရစ်ယာန်မှာလည်း ခရစ်ယာန်ဘာသာ ကျွမ်းကျင်မှု၊ အစ္စလာမ်မှာလည်း အစ္စလာမ်ဘာသာ ကျွမ်းကျင်မှု၊ မဟာမေတံဘာသာမှာလည်း မဟာမေတံဘာသာ ကျွမ်းကျင်မှု။ ရေကူးမတတ်တဲ့ ပုဂ္ဂိုလ်သည် လူတစ်ယောက်သည် ပင်လယ်ပြင်မှာ ဆင်းလို့ ပိုက်ချလို့ ပိုက်ချကေ ပင်လယ်ပြင်မှာ မြုပ်လို့ သေရပါမယ်။ ဟုတ်တယ်လား။ ဗုဒ္ဓဘာသာ ဖြစ်ပါလျက်ကေနဲ့ ဗုဒ္ဓရဲ့တရားကို မကျွမ်းကျင် မလေ့လာ၊ ဗုဒ္ဓရဲ့တရားကို အမှန်မကျ ဘယ်လိုဆိုကေ ငရဲတိရစ္ဆာန် ပဇာ အသုရကေ တည်းဟူသော သံသရာပင်လယ်ပြင်မှာ မြုပ်လို့ သေရပါလိမ့်မယ်။ ယသို့ကို ခေတ်စကားနဲ့ သာခေါ်လေ ဆောလောမောကြည့်လို့ ခေါ်တယ်။ ရေကူးကျွမ်းကျင်နော်။ ကမ္ဘာမှာ ဘာသာကြီး လေးရပ် ရှိတယ်။ ဗုဒ္ဓဘာသာ၊ ခရစ်ယာန်ဘာသာ၊ အစ္စလာမ်ဘာသာ၊ မဟာမေတံဘာသာ။ မဟာမေတံဘာသာ ဆိုတာတော့က ဗြဟ္မဏဝါဒ ဒကာတို့။ ဒီဗြဟ္မဏဝါဒကတော့က ဗုဒ္ဓမပေါ်ခင်ကမှ ရှိနေပြီတောင် ဗြဟ္မဏဝါဒတိလေ။ ကဲ ယ မဟာမေတံဘာသာ ထား ဥဇင်းတို့ ဗုဒ္ဓဂေါတမ၊ ဗုဒ္ဓဂေါတမ ဖရာပေါ်လို့ နှစ်ပေါင်း 700 623 နှစ် ကရာ်ပီးမှာ ခရစ်ယာန်ဆိုရေ ဘာသာ ပေါ်လာပါရေ။ ယင်း ဖြစ်လို့ဆိုကေ ငါရို့ ဗုဒ္ဓဘာသာသည် ခရစ်ယာန်ဘာသာထက် နှစ်ပေါင်း ဘယ်လောက် စွာလဲ။ 623 နှစ်။ ဗုဒ္ဓဘာသာသည် ခရစ်ယာန်ဘာသာထက် နှစ်ပေါင်း ဘယ်လောက် စွာလဲ။ အားလုံးဆို။ 623 နှစ်။ ငါရို့ အထက် မကျလား။ ဗုဒ္ဓရဲ့ ပရိနိဗ္ဗာန် ပြုလို့ပြီးမှ နောက် နှစ်ပေါင်း 623 နှစ် ကြာပြီးမှသာလျှင် ထာဝရဘုရား သူတို့မှာ ခေါင်းခေါင်မှာ ရှိပါတယ်။ ခရစ်ယာန်ဘာသာ ဘုရားတဲ့ နာမည်ထားလေ ထာဝရဘုရား၊ မြဲနီရေလေ ဘုရား။ ငါရို့ ဘုရားကတော့ အနိစ္စ မမြဲနော်။ သူတို့ ဘုရား မြဲ။ မြဲဆိုကေ ယင်းဘုရား ကိုယ်တိုင် ကိုယ်ချောင်း ဇာနှစ်ခါ လာလဲ။ တစ်ခါလည်း မလာ။ ဘယ်သူ့ကို လွှတ်လိုက်တယ်လဲ။ တမန်တော် ယေရှုကို လွှတ်လိုက်တယ်။ အစ္စရေးနိုင်ငံကို လွှတ်လိုက်တယ်နော်။ မင်း လာလိလေ။ ငါ့ဘုရား ခေါင်းခေါင်မှာ ရှိသောကို ကမ္ဘာသူ ကမ္ဘာသားတွေကို လာလို့ ပို့ကြည့်ဆို ယေရှုက လာရေ။ ယေရှုဆိုသော တမန်တော် မဟုတ်ပါလား။ တမန်တော်ဆို စာပိစာယူသမော တကာတို့နော်။ ကိုယ်တိုင် ပို့ရေ၊ ဘုရား ကိုယ်တိုင် ပို့ရေ စကားလား၊ တဆောင် ပို့စကားလား။ ငါရို့ ဗုဒ္ဓဘာသာမှာ တခါ ဗုဒ္ဓ ကိုယ်တိုင် ပို့ရေ စကား မဟုတ်ပါလား။ ငါရို့ ဗုဒ္ဓဘာသာမှာ ဗုဒ္ဓသည် လူသားဆန်ဆန် မဟုတ်ပါလား။ အေး ယင်းမှာ ဆုံးမလို့ ကြည့်လို့ရေ။ ကဲ အစ္စလာမ်ဘာသာ၊ အစ္စလာမ်ဘာသာဆိုတော့ မွတ်စလင်လို့ ခေါ်တယ်။ ကုလားလူမျိုး ကိုးကွယ်တဲ့ ဘာသာ။ ယင်း ကုလားလူမျိုး ကိုးကွယ်တဲ့ ဘာသာမှာ ဘုရားသည် ဇာမှာ ရှိလဲဆို သူတို့မှာလည်း ခေါင်းခေါင်မှာ ရှိတယ်။ ယင်းဘုရားကို ဇာခေါ်လဲဆိုကေ ခေါထားအရှင်မြတ်လို့ ခေါ်တယ်။ ဇာဘုရား ဇာလို့ ခေါ်လဲ။ ခေါထားအရှင်မြတ်။ သူလည်း ခေါင်းခေါင်မှာ ရှိနော်။ ယေက ငါ ခေါင်းခေါင်မှာ ရှိတဲ့ ခေါင်းကို ခေါထားအရှင်မြတ်က တမန်တော်တစ်ယောက် လွှတ်လိုက်ပါတယ်။ မိုဟာမက်ဆို တမန်တော်။ ခရစ်ယာန်မှာတော့ ယေရှု တမန်တော်။ အစ္စလာမ်ဘာသာမှာတော့ မိုဟာမက် တမန်တော်။ မိုဟာမက် တမန်တော် ဇာလွှတ်လိုက်လဲ။ ဆော်ဒီအာရေဗီးယားနိုင်ငံ မက္ကာမြို့ဆိုတော့ ရှိ။ ငါရို့ အခေါ်နဲ့ဆို မကာမြို့။ မက္ကာမြို့ကို လွှတ်လိုက်တယ်။ လာလိလေ၊ မင်း ပို့ကြည့်၊ ငါ့ဘုရား ခေါင်းခေါင်မှာ ရှိ။ မင်းတို့ ကျွဲ ဘယ်လောက် ခွဲခွဲ၊ နွား ဘယ်လောက် ခွဲခွဲ၊ ဆိတ် ဘယ်လောက် ခွဲခွဲ မကောင်းပါကေ ငါ့ဘုရားကို တစ်ရက်မှာ ငါးကြိမ်လောက် အတွက်ပို့၊ ငါ့ဘုရား ကယ်မယ်။ ဘယ်သူ ကယ်ဖို့ ဆိုလဲ။ ခရစ်ယာန်ဘာသာမှာလည်း ငါ့ဘုရားကို ယုံကြည်လို့ရာ ပို့၊ ငါ့ဘုရား ကယ်မယ်။ အစ္စလာမ်ဘာသာမှာလည်း နီဖြစ်သောကေ မင်းတို့ ဘယ်လောက်ပဲ အကုသိုလ်ကို လုပ်လုပ် မကောင်းကြကေလည်း ငါ့ဘုရားကို ယုံကြည်ကေ ငါ့ဘုရား ကယ်မယ်။ ယင်းကို ခေတ်စကားနဲ့ ဇာပို့လဲ။ Religion ဝါဒလို့ ခေါ်တယ်။ Religion ဝါဒဆိုတော့ ကယ်တင်ခြင်း ဝါဒလို့ ပို့ဆို တကာတို့နော်။ ဇာဝါဒလို့ ခေါ်လဲ။ ဗုဒ္ဓက ကယ်တင်ခြင်း ဝါဒ ဟုတ်ရဲ့လား။ ဗုဒ္ဓက ငါ့ဘုရား ကယ်မယ်လို့ ပို့ရဲ့လား။ ချစ်သားတို့၊ ချစ်သမီးတို့၊ မင်းတို့ အကုသိုလ်ကို ဘယ်လောက်ပဲ လုပ်လုပ် မကောင်းကြကေ ငါ့ဘုရား ကယ်မယ်လို့ ဗုဒ္ဓက ပို့ပါရဲ့လား။ ဗုဒ္ဓ ပို့တဲ့ စကားကို ကြည့်လိုက်။ အတ္တနော ဂါထာ ကုသလာ ကုသလာ မေဝ အတ္ထာယ သိတ္တာ သတ္တာ ဂိဿန္တိ။ ဘိက္ခဝေ ငါ၏ချစ်သားရမြတ်တို့၊ ဘိက္ခဝေ ရဟန္တာပရိသတ်အပေါင်း သူတော်ကောင်းတို့၊ အတ္တနော မိမိ၏ ကထာ ကုသလာ ကုသလာ မေဝ ပြုရသော ကုသိုလ်ကံ အကုသိုလ်ကံ တရားနှစ်ပါးပါ။ ဗုဒ္ဓဝါဒသည် ကံဝါဒ။ ကိုယ်လုပ်ကေ မကောင်းလုပ်ကေ ကိုယ်ခံ၊ ကိုယ်ကောင်းလုပ်ကေ ကိုယ်ဆံ။ ဗုဒ္ဓဝါဒနော်။ ယင်းပင် ဗုဒ္ဓဝါဒသည် ဝလို့ဆိုလျှင် religion ဝါဒ မဟုတ်တဲ့အတွက်ကြောင့်၊ ကယ်တင်ခြင်း ဝါဒ မဟုတ်တဲ့အတွက်ကြောင့် ဗုဒ္ဓဝါဒသည် ကံဝါဒလို့ မှတ်ပါ။ ယဘလဲဆိုရင် အစ္စလာမ်ဘာသာထက် ငါတို့ ဗုဒ္ဓဘာသာသည် ဘယ်လောက် စောလဲကြည့်။ 1170 စောပါတယ်။ ဗုဒ္ဓဂေါတမ ပရိနိဗ္ဗာန် စံလွန်ပြီးမှ နှစ်ပေါင်း 1170 မှသာလျှင် အစ္စလာမ်ဘာသာမှ မိုဟာမက်ကို လွှတ်လိုက်ပါတယ်။ ယဘလဲဆိုရင် အစ္စလာမ်ဘာသာထက် ငါတို့ ဗုဒ္ဓဘာသာသည် နှစ်ပေါင်း ဘယ်လောက် စောလဲ။ 1170။ ချိန်ပိုင်လာတဲ့အခါ ငါတို့ ဆုံးမလို့ ကြည့်ဖို့ လိုတယ်နော်။ ကျွမ်းကျင်ဖို့ လိုပါတယ်။ တရားနာရေ စောစော တကာတို့၊ ဇာတရားဖို့ ဇာဘုန်းကြီးကိုပဲ နာနာ၊ နှစ်ခုပဲ ရှိ။ တရားနာဆို တရားနာဆို ဇာနှစ်ခု ရှိလဲ။ နှစ်ခု၊ နှစ်ခုနော်။ ပထမဆုံးတစ်ခုက ဇာလဲ။ ကောင်းတဲ့အတုကို ယူပါ။ ဒုတိယတစ်ခုက မကောင်းတဲ့အတုကို ပယ်ပါ။ ဒီနှစ်ခုထက် ပိုရလား။ ဇာဘုန်းကြီးပဲ တရားဟောဟော၊ ဟုတ်တယ်နော်။ ကောင်းသောအတုကို ယူပါ။ မကောင်းသောအတုကို ပယ်။ ပယ်မဟုတ်ပါလား။ ကဲ အားလုံး လိုက်ဆို၊ လက်အုပ်ချီ။ မုန်းနှုတ် ပေးနှုတ်၊ မုန်းနှုတ် ပေးနှုတ်။ ယင်းဆို နည်းနည်း ပြောမယ်။ အရင်က စကား၊ အရင်က တမုန်း တပေး တအာဏာလို့ သုံးမလား။ ဒင်က တရားက တပေး တမုန်း နှုတ်ထလိုက်တယ် စုထားတယ်။ တပေး နှုတ်ထလိုက်တယ် စုထားတယ်။ တဘုန်းကြီး ဖြစ်လာတယ်။ တဘုန်းကြီး ဖြစ်ကေ တိုက်ဆောက်တယ်။ စုထားကေ တိုက်မဆောက်ရလား။ အတုယူဖို့ မကောင်းလား။ ယင်းအမူအရာ ယင်းအကျင့်ကို ဇာလူမျိုး လုပ်တယ်လဲ ကြည့်။ မုန်းနှုတ် ပေးနှုတ်၊ မုန်းနှုတ် ပေးနှုတ်၊ စုဝေးလုပ်။ တမုန်းတပေး စုထားနော်။ စုလို့ပြီးကေ နှစ်ပေါင်းကြာလာကေ တဘုန်းကြီး မဖြစ်လာလား။ တဘုန်းကြီး ဖြစ်မလာကေ ဖြစ်လာကေ တိုက်ကြီး မဆောက်ရပါလား။ ကဲ ဇာလူမျိုးလဲ ငါတို့ ကြည့်ကြမယ်။ အတုယူဖို့ဆိုနော်။ ဆို မုန်းနှုတ် ပေးနှုတ်၊ စုဝေးလုပ်၊ တရုတ်တိုက်ကြီး တည်။ အတုယူဖို့ မကောင်းလား။ ဟာ တမုန်းနှုတ်လိုက်တယ်၊ တပေးနှုတ်လိုက်တယ်၊ စုလိုက်တယ်၊ စုလိုက်တယ်၊ စုဖန်မြောက်လာကေ တရုတ်လူမျိုးတိ တိုက်ကြီးအုံကြီးနဲ့ မနေရပါလား။ ဇာကြောင့်လဲ။ စုလို့ မဟုတ်ပါလား။ သုံးလို့လား၊ စုလို့လား။ အတုယူဖို့ ကောင်းလား၊ မကောင်းလား။ ဟုတ်ပြီ။ ဆို မုန်းနှုတ် ပေးနှုတ်၊ စုဝေးလုပ်၊ တရုတ်တိုက်ကြီး တည်။ တပြားနှစ်ပြား စုပါများ၊ ကုလားတိုက်ကြီး တည်။ ကုလားမှာလည်း တပြားနှစ်ပြား စု စု စုဖန်များလာကေ တိုက်ကြီး မတည်ရလား။ အတုယူဖို့ မကောင်းလား။ ကဲ ထပ်ဆို။ မုန်းနှုတ် ပေးနှုတ်၊ စုဝေးလုပ်၊ တရုတ်တိုက်ကြီး တည်။ တပြားနှစ်ပြား စုပါများ၊ ကုလားတိုက်ကြီး တည်။ တပလောင်နှစ်ပလောင် ပေါင်းသင်းစုစား၊ ရခိုင်သားမှာ တိုက်ကုတ် တည်။ အတုယူဖို့ ကောင်းရလား။ ကဲ ယင်းတစ်ခေါက် ထပ်ဆို။ မုန်းနှုတ် ပေးနှုတ်၊ စုဝေးလုပ်၊ တရုတ်တိုက်ကြီး တည်။ တပြားနှစ်ပြား စုပါများ၊ ကုလားတိုက်ကြီး တည်။ တပလောင်နှစ်ပလောင် ပေါင်းသင်းစုစား၊ ရခိုင်သားမှာ တိုက်ကုတ် တည်။ ဣတိသော အာစရိယော 42 နှစ်ကာလတိုင်အောင် တမြို့ဝင်တမြို့ထွက်၊ တဝင်တကျွန်း၊ တရွာဝင်တရွာတက်၊ တကျွန်းတက်တကျွန်း ဆင်းနင်းလှည့်လည်၍ တရားဓမ္မကို ဟောပြောပြသလာသော သီရိပင်ဆရာတော်ဘုရားသည် အဝဇာ ရခိုင်သူရခိုင်သားလူများတို့ အတုယူဖို့စွာနှင့် ရှောင်ရှားဖို့အတွက် ကောင်းစွာမသွေ ဆုံး မတော မုက္ခပပေသတိ။ ဘိက္ခဝေ၊ ငါ၏ချစ်သား ရဟန်းများတို့၊ ဘိက္ခဝေ တရဏပရိသတ်အပေါင်း သူတော်ကောင်းတို့၊ ကုသလံ ကောင်းသောအတုကို ဘဝထ ပွားများပါ၊ ဘဝထ ယူပါ၊ ကောင်းသောအတုကို ယူပါ။ နားလည်အောင် အနက်ပြီးစောနော်။ ဘိက္ခဝေ၊ ငါ၏ချစ်သား ရဟန်းများတို့၊ ဘိက္ခဝေ တရဏပရိသတ်အပေါင်း သူတော်ကောင်းတို့၊ အကုသလံ မကောင်းတဲ့အကုသိုလ် ဒုစရိုက် တူရာ ဇီဝတရားတို့ကို ပဇာထ ပယ်ပါ၊ မယူခဲ့ပါစေ။ တရဏဂင် ဒေနှစ်ခု မဟုတ်ပါလား။ ဣတိသော ဘဂဝါ ဘုံတော်ခြောက်ပါး သခင် သဗ္ဗညု မြတ်စွာဘုရား သခင် ကိုယ်တော်မြတ်ကြီးသည် အဝါစွာ ကောင်းစွာ မသွေ ဆုံးမတော် မုက္ခပါပေသတည်း။ မကောင်းသောအတုကိုပယ်၊ ကောင်းသောအတုကိုယူ။ ဒီလောက်ပြ တကာတို့နော်။ မကောင်းသောအတုကိုပယ်၊ ကောင်းသောအတုကိုယူ ဆိုတဲ့နေရာမှာ တကာတို့ ဗုဒ္ဓဘာသာ ပါဠိအခန္ဓာ ဗုဒ္ဓရဲ့အလေ့အလာ၊ ဗုဒ္ဓရဲ့ဓမ္မတာတရားကို မကျွမ်းကျင်ကေ ပြောဖို့ဆိုဖို့ တတ်ပါဖို့လား။ ပြောဖို့ဆိုဖို့ တတ်ဖို့လေ လိုနော်။ အလိမ္မာ စာမှာရှိတယ်လို့ ပြောတယ် မဟုတ်ပါလား။ အလိမ္မာတရား စာမှာရှိလေ။ ဒီနေ့ တရားဟောဆိုတော့ စာပြောင်းဆိုလေ စာပြဆို ပရိယတ္တိသာသနာ။ ဒကာဒကာမတို့ တရားနာဆို စာဖောင်ဆို ပရိယတ္တိသာသနာ။ ရောက်ပါရဲ့အထက်က ပြရဲ့အထက်ကနေပြီးတော့ ကောင်းဆိုကိုယူလို့ မကောင်းဆိုကို ပယ်ဆိုသည် ပฏิပတ်တိသာသနာ။ အေး ကျောက်ဖူမြို့မှာ ဒီနေ့ သာသနာနှစ်ခု ဖြစ်လေ၊ ပရိယတ္တိရဲ့ ပฏิပတ်တိ။ ကောင်းစွာအတုကို ယူလဟာတယ်ပင်လို့ဆိုက ပฏิဝေဒသာသနာ နိဗ္ဗာန်။ နိဗ္ဗာန်ဆိုတော့ ပฏิဝေဒသာသနာ။ သရဏဂုံသုံးပါး တည်မယ်၊ ငါးပါးသီလ မြဲမယ်၊ မဟာသောတာပန် နိဗ္ဗာန်တော့ လက်ခံရမလား ထိုပုဂ္ဂိုလ်။ အေး ပြောင်းဆောင်ပါ။ ရရနဲ့ ဘာသာရေးတရားမှာ ဆုံးမလောချီ ဖိုက်အောင် ဒကာဒကာမတို့ နားလည်ဖို့ လိုပါတယ်။ အသက်ကြီးတိုင်းကို အထောင်ကြီးလို့မရ တကာတို့နော်။ အသက်ကြီးတိုင်းကို အထောင်ကြီးလို့ရပါလား။ ဘာသာသာသနာ ကျွမ်းကျင်မှုဆိုတော့ အဓိက ငယ်တိုင်းကို မဟုတ် တကာတို့နော်။ ဦးဇင်းတို့မှာ ကလေးရှိတစ်ယောက် ပြောတယ်၊ အသက် 20 ကျော်လောက်ရှိဖို့။ ရောက်သူချေက ဒါပြောလို့ဆို ဆရာတော်လေ၊ တပည့်တော်တို့ အဖကိုလေ ဘဘ ခေါ်ဖို့ တစ်ခါလည်း မရလေတော့။ ယော အဖ ဘဘ ခေါ်ဖို့မရ၊ ဒါဖဲမဖ။ ဦးဇင်းက မင်းကြုံမလို့။ ဒါပလီ ဆရာတော် မိုးလင်းကလေး ရိုက်လို့ နေဝင်ကလေး ရိုက်လို့ ဒါဖဲတော့ ဘဘ ခေါ်ဖို့လေတော့။ ကဲ တကာတို့ လူငယ်ဆိုတဲ့ ထောင်တက်လို့ရပါလား။ မိုးလင်းလည်း ရိုက်နေတယ်၊ နေဝင်လည်း ရိုက်နေ၊ အဖကို ဘဘ ခေါ်ဖို့ ရရလား။ ဘဘ ခေါ်ဖို့ ရအောင်နေက ကျောက်ဖူက ဒကာဒကာမတို့ တကာတို့ ဟုတ်လား။ အေး ငါတို့ဘ အချစ်တဲ့ ပဲ မောင်းထား ဟုတ်တယ်လား။ ကဲ ရတော်နဲ့ နေပြီးတော့ အငယ်ဆိုတိုင်း အထောင်သိလို့မရ တကာတို့၊ ကြီးတိုင်းကိုလည်း အထောင်ကြီးလို့ရပါဘောလား။ ဦးဇင်း လက်တွေ့တစ်ခု ပြောမယ်၊ နောက်က လူငယ်လူမငယ်တို့ အတုယူဖို့ဆိုနော်။ ဦးဇင်းတို့ ဘယ်သေ မျိုးလို့ မပြောပါရ၊ ဘယ်သေ ရွာလို့လည်း မပြောပါရနော်။ ကြောက်ရတယ်။ ဘယ်သေမျိုး ဘယ်သေရွာ ပြောကေ ယင်းတို့ကနဲ့ နှိမ့်ဆက် ဒကာဒကာမတိ မပါလို့ ပြောလို့ရပါလား။ အေး ယင်းတို့တဲ့ နာရိုရွာကောင်းကလေး စေတီပါ ဘုန်းကြီး ငါတို့ ကျောက်ဖူမှာ ပြောနေရ။ ယပတိုက်ပဲ ကြည့်ဖို့ စံရဖွေတိ များတယ် ခုခေတ်မှာ။ အရင်က စံရဖွေ တစ်ယောက် ရှိမလား။ ခု စံရဖွေ 99 ယောက် ရှိတယ်။ အေး ယင်းတို့ ကြောက်တာ မပြောပြန်။ ရွာတစ်ရွာမှာ အစည်းအဝေး ချတယ် တကာတို့။ ဇာချလဲ။ ဇာအစည်းအဝေးလဲဆိုကေ ဇာတ်ထည့်ပါဖို့လဲ။ ဇာလို့ကို ချလဲ။ ဇာတ်ထည့်ဖို့၊ ဇာတ်သုံးရက် ကဖို့၊ ဇာတ်သုံးရက်ကဖို့ဆိုကေ ကျောင်းဒကာတစ်ယောက်က ထပါတယ်။ အသက်အကြီးဆုံး လက်ရောပါမှာနော်။ ထပြီးတော့ ဒါပြောလေ၊ အေးလား မောင်ချေတို့ အဖိုးအဖိုးတို့၊ ဘာကြီးတော့ ငါတစ်ခု ပြောမယ်။ ဘယ်လိုဆိုတာ ပြောဖို့။ မတို့ ဇာတ်ထည့်ဖို့ဆို စဉ်းစားလဲ။ ငါတို့က ရွာကလေး ငယ်တယ်လေ။ ဇာတ်တစ်ခင်းကို တစ်ညမှာ 4 သိန်း၊ 4 သိန်း၊ သုံးညဆို 12 သိန်း ထွက်လာဖို့။ အရမယက ခယက အမလို့နေမို့ ဟိုစော ရန်ဆောင်ရတဲ့တိကိုလည်း ပြီးရဖို့တိ။ ဆင်းရဲသား ဆို တောင်းမလား။ ချမ်းသာလူ တောင်းဖို့လား။ အို။ ရပါလေ့ဆို ငါရို့ရွာမှာ သိန်း 20 လောက် ထွက်လာဖို့ဝေ။ ဘယ်ကို သိန်း 20 လောက် ထွက်လာဖို့။ ယ ရွာမွေးလီဖို့ဗျာ။ ကဲ မလုပ်ကေ့။ ယ အဖိုးသာ လုပ်ပါဖို့လေ။ ကုသိုလ်လည်း ရ ဝမ်းလည်းဝ။ ဓမ္မသဘင်ပွဲ 5 ည ချဖို့။ ယ ဖတ် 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 အားလုံး လက်ခုပ်တီး။ မကောင်းလား တကာရို့။ ဒေနေ့ ဓမ္မရခိတ ဓမ္မာရုံမှာ 39 ကြိမ် ချနေရ ဓမ္မသဘင်နော်။ ဒေ အဆောက်အဦး တိုးတက်လာဆို ဒေ ဓမ္မသဘင် ကောင်းမဟုတ်ပါလား။ အေး ကုသိုလ်လည်း ရ ဝမ်းလည်းဝ။ တကာရို့ ဝမ်းဝဖို့တေနော်။ ပထမပိုင်း ပြီး ဇာစားရဖို့လေ။ အဖျော်ရည် သောက်ရဖို့ ဝမ်းတောင်းဖို့မလား။ ငါရို့တဲ့ ရီ သောက်လို့ ဖြစ်မနေနော်။ အေး ကုသိုလ်လည်း ရ ဝမ်းလည်းဝ။ ဝကေ့လီ။ ငါရို့ကတော့ နတ်ဘက်က တောင်းမယ် ဝမ်း။ ကဲ ရပါလေ့ဆိုရင် အားလုံး သဘောတူ။ သဘောတူကေ ဘကြီး ဘုန်းကြီးသာပဲ ပန်းအောင် လုပ်ပလေ့ကေ ဘုန်းကြီးသာပေါ့ တကာ ဘုန်းကြီး ဝိကမလား ဇာစားတော့ ကောင်းပလေ့ ဘယ်ကို ယ ရပ်ဝါကြီးက ဆက်ပို့။ အဝေ ဓမ္မသဘင်ပွဲ 5 ည ချဖို့ ဘုန်းကြီး အကောင်းက နှစ်ပါး ငှားဖို့။ ဒါပေါ့လေ။ အကောင်းက နှစ်ပါး ကွာကြ။ ကျောက်ဖုံးက တကာ တကာမရို့ သီရိဘ ဘုန်းကြီးကို ငှားလာစွာလား ပန်းလာစွာလား။ ငှားလာဆိုတော့ ဇီးစီရဲ့စီ ပြဖို့ကော။ အေး ရန်ကုန်က ဘုန်းကြီးတစ်ပါး ဟောလက သိန်း 50 ရလာလို့ ကြားတယ်။ ငါရို့ နှစ်ပေါင်း 10 ကျော် ဟောရ 10 တောင် မပေးသေးကွာ။ ဇိပါဗလား။ အေး နော် စမော်လော်ဂျီ မကျွမ်းကျင်နော်။ ဘာသာရေးဆိုတော့ ကျွမ်းကျင်ရလား။ နော် စမော်လော်ဂျီ မကျွမ်းကျင်ပါ။ ရပါလေ့ဆိုကေ ယင်း အကောင်း နှစ်ပါး ငှားစွာမှာ ပါလကဒေ ဒေဘုန်းကြီး။ ရလကဗျာ။ ယင်း ရွာကို အရာ တစ်ပါး ပြောမယ်။ ရွာကိုတော့ မပြောရစေကေ တစ်ပါးတော့ ပြောဖို့ တွေးကြည့်လေ မင်းကလေနော်။ စစ်တွေမြို့မှာ ဓမ္မကထိက လမ်းရောင်ဝန်း ဘုန်းကြီးဆို ကြားဖူးမလား။ ယင်း ဘုန်းကြီး နာ်က နှစ်ပါး ပါလာ။ အကောင်းဆိုရော။ အော် အစကပါ မသိ။ သိဆို ဇီးပြောလို့ လိုက်လီဖို့။ ယင်းမှာ တကာတကာရို့ ကျောင်းထဲမှာ မဏ္ဍပ်ထိုးလို့ အခါ ယေ ရပ်ဝါကြီး ကြေညာပြရရာ။ လမ်းရောင်ဝန်း ဘုန်းကြီး နာ် ငါတကာ တကာ ကျောင်းထဲမှာ ဒါပဲ ကြေညာလေ။ ဘယ်လိုဆိုတာ အို သတ်ပုရိသနွယ်ဝင် သူတော်ကောင်းပေါင်းတို့ မိုက်ကိုင်လို့ မိုက်ကိုင်လို့ အတုမယူဘူးဆိုနော်။ ဒေနေ့ သီရိဘ ဘုန်းကြီး နာ် လမ်းရောင်ဝန်း ဘုန်းကြီး ဒေ မဏ္ဍပ်မှာ အကျိတ်အနေ ချပါလိမ့်မယ်။ ဟာ ယေ လမ်းရောင်ဝန်း ဘုန်းကြီး နာ်က တစ်ယောက်မျက် တစ်ယောက် ရေကဲ ပြုံးကဲ။ လမ်းရောင်ဝန်း ဘုန်းကြီး က 6 ပေ နန့် 2 လက်မ လောက် ရှည်ရေ။ လက်မောင်း နှစ် ထောပတ် လောက် စီ ဆံ့ရဲ့။ တွေးကေ လမ်းရောင်ဝန်း ဘုန်းကြီး တွေးဖို့ လူတိ သိဖို့။ အေး ယေ ငါ သူ့ လက်မောင်း ရှည် ကိုင်ကြည့်။ ကိုယ်တော် နာ် ငါ နာ် ချခဲ့ရဖို့လေ။ ငါ နိုင်ဖို့မဟုတ်။ ယေ ဘယ် ဘယ်ကဗျာ ကျောင်းထဲမှာ။ ဟာ ခက်ပြီတကာ။ လမ်းရောင်ဝန်း ဘုန်းကြီး က 6 ပေ နန့် 2 လက်မ လောက် ဟေး။ သီရိဘ ဘုန်းကြီး ကတော့ မောင်းပြီး သမာဓိပို့။ အမိရေ သီရိဘ ဆရာတော်လို့ ကောင်းကောင်း နာမည်ကြီးရေ။ ငါရို့က ကောင်းကောင်း အကြီးဆံ့လို့လေ မကောင်းစီရှည်လား။ ဘယ်ဆိုကော ကောင်းစီရှည်လေ။ ဟာ နိုင်ဖို့လား လမ်းရောင် ဘုန်းကြီးကို။ မနိုင်။ ယေကေ ပထမဆုံး နံပါတ် 1 လမ်းရောင်ဝန်း ဘုန်းကြီး ပလ္လင်ကို တက်တေ တကာရို့။ ယင်းခါမှာ ပိုလို့ သီရိဘ ဘုန်းကြီး က ဒေါသဖြစ်ပါတယ်။ ဒေါသ ဖြစ်ဖို့လား မဖြစ်လား ကြည့်တကာရို့။ လမ်းရောင်ဝန်း ဘုန်းကြီး ပလ္လင်ကို တက်ပြီးစကားလား ဟိုမှာ တရားဟောဖို့က သီလရလောက် သီလရှင် ပါရှင် ပြီးလို့ ပြီးကေ ဇာပြောလေ တကာကြီးရို့ တကာမရို့ သီရိဘ ဘုန်းကြီး နာ် ငါ နာ် ဒေ မဏ္ဍပ်မှာ အကျိတ်အနေ ချရဖို့ဆိုကေ ငါ့မှာ ကြိုကောင်းမပါ လို့ဆိုတော့ ယော။ သူ့မှာ ဂဠုန်မပါ ငါ့မှာ ပါကြလား မလား။ ဘာလုပ်ကြတာနော်။ လုပ်ပုံ လုပ်ပုံ။ အတ္တနော ဂထ ကုသလံ ကုသလမေဝ အတ္ထာယ သတ္ထ ဂိဿန္တိ။ ဘိက္ခဝေ၊ ငါ၏ချစ်သော ရဟန်းမြတ်တို့၊ ဘိက္ခဝေ၊ ရတနာ ပရိသတ်အပေါင်း သူတော်ကောင်းတို့၊ အတ္တနော မိမိ၏ ဂထ ကုသလံ ကုသလမေဝ ပြုဝေသော ကုသိုလ်ကံ အကုသိုလ်ကံ တရားနှစ်ပါးကိုသာလျှင် အတ္ထာယ ယူဆောင်၍ သတ္ထ သူငါ ဂထ သတ္တဝါမှန်သမျှတို့သည် ဂိဿန္တိ သံသရာဘုံ ကရကို လျှောက်လှမ်း၍ လာရောက်ကြပါကုန်။ ဣတိ ဤသို့ ဘဂဝါ ဗုဒ္ဓော ခေါက်ပေါက်သောအခါ သဗ္ဗညု မြတ်စွာဘုရားသခင် ကိုယ်တော်မြတ်ကြီးသည် အဝါစ ကောင်းစွာ မသွေ ဟောကြားတော်မူခပါပေသတည်း။ မကောင်းစွာကို ကိုယ်လုပ်ကေ ကိုယ်ခံ၊ ကောင်းစွာကို ကိုယ်လုပ်ကေ ကိုယ်ဆောင်။ ဗုဒ္ဓဝါဒနော်။ ဗုဒ္ဓမြတ်စွာဘုရားသခင် ကိုယ်တော်မြတ်ကြီးသည် လူသားဆန်ဆန် မဟုတ်ပါလား။ ထာဝရဘုရား ဟုတ်ရဲ့လား။ ခေါဒါချမ်းသာ ဟုတ်ရဲ့လား။ လူသားဆန်ဆန်က ပါရမီကို ဖြည့်လာရတယ် မဟုတ်ပါလား။ ပါရမီကို ဖြည့်ရတယ်။ ၄ သန်းချေ၊ ၈ သန်းချေ၊ ၁၆ သန်းချေ၊ တက္ကကြီးတို့ ကြားဖူးပြီးသား ယင်းစကားတိကိုနော်။ ကဲ ဟုတ်ပြီ။ ယင်း ဘယ်လဲဆို ခုခေတ်မှာ ပါရမီမလိုဆို တဝါဒ ဖြစ်လာတယ်။ ယင်းတော့နဲ့ အဓမ္မဝါဒ ဆုံးဖြတ်စွာ တက္ကတို့နော်။ အဓမ္မဝါဒ ဆုံးဖြတ်စွာ မြန်မာနိုင်ငံမှာ 15 ဖွဲ့ ရှိတယ်။ ယင်းဆိုမှာ မိုးကုတ်လည်း ပါတယ်။ ဟုတ်လား။ အဓမ္မဝါဒ 15 ဖွဲ့ ရှိပါ။ ဒီနေ့ အတိအကျ ကြေညာထားတယ်။ ဟုတ်လား။ အေး ယင်း ဘယ်လဲဆိုကေ ဒါပြောတော့လေ ပါရမီမလို ဒီစကားတိလား။ အခု တရားအားထုတ်ကေ အခု မဂ်ဉာဏ် ဘုံဉာဏ်ရဖို့ ဒီဝါဒ။ ဟာ ဗုဒ္ဓရဲ့ ပါရမီကို ငါတို့ ကြားဖြတ်ဖို့ကမယ် တက္ကတို့။ ငါတို့ ဗုဒ္ဓဂေါတမ မြတ်စွာဘုရားသခင် ကိုယ်တော်မြတ်ကြီး အလောင်းသည် သုမေဓာ ခြံရသေ့ ဖြစ်နေတယ်လို့ ကြားဖူး မဟုတ်ပါလား။ ဟိမဝန္တာတောမှာ စံရရေ ရသေ့ပါ။ ဗုဒ္ဓဂေါတမ အလောင်း ဟုတ်တယ်နော်။ ယေဂထ လက်ထက်လေး ဘယ်လိုဆိုတာ ဒီပံကရ မြတ်စွာဘုရားရဲ့ လက်ထက်၊ သာဘုရားလက်ထက်လေ။ ဒီပံကရ မြတ်စွာဘုရားသခင် ကိုယ်တော်မြတ်ကြီးသည် ဓမ္မသတ္တ သုံးနည်းလေး ဘယ်လိုဆိုတာ ရမ္မာဝတီ သုဒ္ဓသနာကျောင်းမှာ။ သုဒ္ဓသနာကျောင်း၊ ကျောင်းနာမည် ဒါလေ။ ပါဠိစကားနဲ့ သုဒ္ဓသနာ၊ ငါတို့စကားနဲ့ ဘာသာပြန်လိုက်ကေ အကောင်းအမှန်ရှိ အကောင်းမှန်ရေကျောင်း၊ အတိုနည်းနဲ့ တက္ကတို့နော်။ အကောင်းမှန်ရေကျောင်း၊ ကျောင်းနာမည် ဒါလေ။ သုဒ္ဓသနာကျောင်း၊ အကောင်းမှန်ရေကျောင်း။ မြို့နာမည် ဒါ မြို့လေ။ ရမ္မာဝတီမြို့။ ဇာမှာရှိလေ ရမ္မာဝတီ။ တက္ကကြီးတို့ မြန်မာနိုင်ငံမှာ နေတစ်ဆူ လတစ်ဆူကဲ့သို့ ထင်ရှားတဲ့ မဟာဓမ္မကထိက ဦးညာဏိဿရ တရားနာဖူးခဲ့ဖို့ ဟုတ်လား။ ယင်းဆရာတော် ရေးထားတဲ့ ပုဏ္ဏဝါဒသုတ္တံ တစ်ခုရှိ၊ လက် 20 လောက် ထူပါတယ်။ ပုဏ္ဏဝါဒသုတ္တံမှာ သုဏ္ဏပရန္တတိုင်းကို မကွေးသို့ ရအောင် ယူလာတယ်။ မဟာပုဏ္ဏ၊ သုလပုဏ္ဏတွေ အားလုံး မကွေးသားတိလဲ။ မကွေးသား ဖြစ်နေ။ အမှန်က သမိုင်းမှာက သုဏ္ဏပရန္တတိုင်းသည် ရခိုင်ပြည်၊ မဟာပုဏ္ဏ၊ သုလပုဏ္ဏသည် ရခိုင်သား။ ဟုတ်လား။ ဒီမကွေး ဆွဲယူလာမလဲ။ ငါတို့လည်း ဆွဲခဲ့မယ်။ ဒွါရဝတီ သံတွဲ အခြေခံဒေသကို ဒါလို့ ခေါ်လေ။ ဒွါရဝတီလို့ ခေါ်တယ် မဟုတ်ပါလား။ မန်အောင်ကျွန်း အခြေခံဒေသကို မေဃဝတီလို့ ခေါ်တယ် မဟုတ်ပါလား။ ရန်ပင်ကျွန်း အခြေခံဒေသကို ရမ္မာဝတီလို့ ခေါ်တယ် မဟုတ်ပါလား။ စစ်တွေ အခြေခံဒေသကို ဓညဝတီလို့ ခေါ်တယ် မဟုတ်ပါလား။ ဝတီ ဇာနရလေ။ ဒီက ရမ္မာဝတီ ဇာမှာရှိလေ။ ရန်ပင်မြို့။ ကိုယ့်နေရာဆိုမှ ကိုယ်မသိ တက္ကတို့နော်။ ကိုယ့်သမိုင်း ကိုယ်ပျောက်လာတယ်။ မိုင်ပေါင်း 300၊ 400 ဝေးတယ်။ ရွှေတိဂုံစေတီအကြောင်း ပြောဆို အောင် ပြောနေဖို့တည်း။ ရွှေတိဂုံစေတီကို ဘယ်သည့်နှစ်ခုက တည်ခပါသည်၊ ဘယ်သည့်ပိုင် ဖိုက်ပါသည်၊ ဘယ်လဲ။ ဖတ်စာမှာ ပါစော်ကို။ ငါတို့ ရမ္မာဝတီမို့ ပါရလား၊ ဖတ်စာမှာ။ ဒွါရဝတီ ပါရလား၊ မေဃဝတီ ပါရလား၊ ဒညဝတီ ပါရလား။ နော် somology ဖြစ်နေကြတယ်နော်။ ကိုယ့်နားမှာ ရှိစော် ကိုယ်က မသိပဲ။ အေး ယဖြစ်လို့ ဆိုကေ ရမ္မာဝတီမို့မှာ တကာတို့ ဒီပငါရ မြတ်စွာဘုရားသခင် ကိုယ်တော်မြတ်ကြီးသည် မိုးလင်းကို ဆွမ်းခံဝင်ဖို့လို့ ရဟန်းတော် 500 နဲ့ ရောက်စော်ကို ကြောင်း။ ဩ ငါတို့ ဂေါတမလောင်း သုမေဓ ချောင်းရသေးကလည်း ကောင်းခေါင်က ပြန်လာ။ ကောင်းခေါင်က ပြန်လာပြီးတော့ ရမ္မာဝတီမို့ရောက်၊ သာလူကတိလည်း လမ်းလုပ်တေ၊ ဒီပငါရ မြတ်စွာဘုရား လာဖို့ ဘယ်ကို ရေကန်ငါကိုလည်း လမ်းတစ်ပိုင်းပြီးဆို သူ ခွေတန်ချပြီး ခွေတန်ချပြီး ရမ္မာဝတီမို့မှာ ရှိကတ်တဲ့ လူတိကတော့ခါ ဆွေမျိုးညာတိတပန် ဝဲဝင်လို့ လုပ်ကေ လမ်းအရောင်ကြည့် သုမေဓ ချောင်းရသေးမှာ တစ်ယောက်တည်း ကြည့်ပါရဲ့လား။ မိုးလင်းကလေး ဒီပငါရ မြတ်စွာဘုရား ကြွလာ၊ ကြွလာက စဉ်းစားတယ်။ ပညာရှိကြည့်တာ မလို့ တကာတို့နော်။ လူတစ်ယောက်သည် ဘယ်လောက်ပါ အရပ်ရှည်ရှည်၊ ဘယ်လောက်ပါ အရပ်ပုပု တကာတို့၊ ကိုယ့်အတောင်နဲ့ တောင်လိုက်ကေ လေးတောင် ရှိပါတယ်။ ကိုယ့်အတောင်နဲ့ တောင်သား နှစ်တောင် ရှိလေ။ ရေက သုမေဓ ချောင်းရသေးမှာလည်း လမ်းမကြည့်စွမ်းကို တောင်ပံနာကြိုက်က လေးတောင် ရှိပါတယ်။ ရေကယ ဒီပငါရ မြတ်စွာဘုရား တပည့်တော်ကို တမ်းတလျှောက်လို့ လာပါပြီ။ လေးတောင်မှာ မှောက်လိုက်ပါတယ်။ ယင်းတို့နဲ့ ရဟန်းဖေလေးတောင်လို့ ခေါ်စွာ။ ရဟန်းဖေလေးတောင် ဆီထွက်တယ် ဆိုမလား။ ရဟန်းဖေလေးတောင် ဆီကောင်းပရောင်း ဆိုမလား။ ရေ သုမေဓ ချောင်းရသေး မှောက်ပိုက်ခါဆို နေတာက ထွက်ဆို လောတုခိ ဟုတ်တယ်နော်။ ကဲ ရဟန်းဖေလေးတောင် ဆိုစွာ ရောက်စော်ကို ခေါ်စွာ မဟုတ်ပါလား။ သုမေဓ ချောင်းရသေး ဗျာဒိတ်ခံခရ နေတာပါ။ သမည လေးတောင် မထောင်လို့ ယင်းလေးတောင် ဟုတ်နော်။ ယဘက်ဘက်ပြီးမှ သာလျာတက္ကတဲ့နဲ့ နောက်ဆုံးမှာ သုမေဓ ချောင်းရသေး အိန္ဒိယနိုင်ငံ ဖာခေါင်သုဒ္ဓေါဒနာ မေထုမယာ ယဝန်းမှာ ပဋိသန္ဓေနှင့် စေလ စိဘော သိတ္တာထလို့ ထော။ ဂေါတမဗုဒ္ဓရဲ့ လူနာမည်သာလဲ သိတ္တထမင်းသော။ သိတ္တထလို့ ဒါ ဘယ်လိုခေါ်လဲ။ ပါဠိစကားနော်။ မတတ်စွာ တစ်ခုလည်း မရှိလား တကာတို့။ သိတ္တထလို့ ဒါ ဘယ်လိုခေါ်လဲ။ မတတ်စွာ တစ်ခုလည်း မရှိ။ အေး မှာလည်း somology လိုတယ်။ ကျွမ်းကျင်ဖို့ သိတ္တထ သိတ္တထ ဒါမှန်းမသိ ဟုတ်တယ်လား။ အမောင်ရုံလို့ရောက် တောင်မှန်းမြောက်မှန်းမသိ ဘယ်ဖက်မနေခဲ့ပါလား။ ဟင် အမောင်ရုံလို့ရောက် တောင်မှန်းမြောက်မှန်းမသိ ဖက်မနေခဲ့။ Somology ဖက်ကို ဘာသာရေးကို လုပ်ထောက်ပါ ဗုဒ္ဓဘာသာဆို။ အဲ့ဒါ ကမ္ဘာကုလသမဂ္ဂ အထွေထွေအတွင်းရေးမှူးဘက်က ဦးသန့်ကို မိန့်လိုက်။ အဝဲ ဦးသန့် ဗုဒ္ဓဘာသာဆို ဇာကစလာလဲ မဖြေခနိုင် တကာတို့နော်။ ရောက်ကပြီးမှ အိုး ငါ ဗုဒ္ဓဘာသာ ဖြစ်ပါလျက်ကေနဲ့ ဗုဒ္ဓရဲ့ နာမည်ကို မကျွမ်းကျင်လူပါလားဆို လူမနီဥယျာဉ်တွဲကို ကောက်လောက်က သူ အသိစော် အယောင်လောက်လို့တာ မဟုတ်ဆိုရင် ဥပမာ နီပေါနိုင်ငံမှာရှိ လူမနီဥယျာဉ်တွဲလေ သူ ကောက်လောက်ကပါ။ အေးပဲ ဗုဒ္ဓမျိုး အဲ့ဒါနဲ့ ကျွမ်းကျင်ဖို့ လာပါတယ် လိုပါတယ်။ သိတ္တထ သိတ္တထဆို ဒါ ဘယ်လို သိတ္တထ ခေါ်လဲ။ မတတ်စွာ တစ်ခုလည်း မရှိ။ ပိုက်ဆံဖို့လည်း တတ်တယ်၊ လက်သမားလုပ်ဖို့လည်း တတ်တယ်၊ ဖော်ဆွဲဖို့လည်း တတ်တယ်၊ ပန်းချီခွဲဖို့လည်း တတ်တယ်၊ အင်တာနက် တက်ဖို့လည်း တတ်တယ်။ ခုခေတ်မှာဆို အင်တာနက် ကိစ္စမလား။ သိတ္တထမင်းသားသည် တဆိတ်ခေါင်းနဲ့ ရွယ်သော်ရောက်တဲ့ အချိန်ခါမျိုးမှာ ယသောတရာကို လက်ထပ်တယ်နော်။ မောင်မအပေါင်း လေးသောင်းကြိုက်တာ ပြီးသလား။ ရမ္မာသုဘ သုရမ္မာ တည်းဟူသော ရွှေနန်းသုံးဆောင်မှာ 13 နှစ် စံစားပါတယ်။ ဇာနှစ်နှစ်ကလေ လက်ပျိုဘဝနဲ့ 16 နှစ်၊ မင်းကျွံဖြစ်စောက 13 နှစ်၊ ပေါင်းလိုက်ကေ ဇာနှစ်နှစ်ဖြစ်လေ။ 29 နှစ်။ 29 နှစ် အရွယ်သော်ရောက်မှသာလျှင် သားတော်ရာဟုလတစ်ယောက်ကို ဖွားပါတယ်။ 29 နှစ်မှာ အေး ယင်းစော်မှာ လာသိရတာ။ ကျောက်ဖြူမှာတော့ မပြောတတ်။ ငါတို့ဘက်မှာ တင်စားတိက philosopher philosophy ဝါဒ တိကောက်မြောက် philosophy philosopher ဝါဒဆို ဉာဏ်များတဲ့ ဝါဒကို philosophy လို့ ခေါ်တယ်။ philosopher လို့လည်း ခေါ်တယ်။ မြတ်များတဲ့ ဝါဒ ဖရာ ဘယ်သေ ဟုတ်လားဝေ။ ဘယ်သေ ဆရာတော်က ဘယ်သေ ဟုတ်လားဝေ၊ ဟုတ်လားဝေ။ မဖြစ်နိုင်။ ဘယ်သူတို့ကို ဘာသာရေး မယုံကြည် တကာတို့နော်။ ဖရာတဲ့ ကြည့်လို့လို့ ဘာလို့လို့။ အဲ့ဒါ philosopher philosophy သမားတိက ဇာဝန်လာလဲဆိုက သိတ္တာရမှာက အိမ်ထောင်သက် 13 နှစ်ကမှ သားတော် ရာဟုလာ တစ်ယောက် ရကေ မဖြစ်နိုင်လား။ ဒေသော ကြမှာ ဇာလုပ်နေကြလဲ။ ယင်းခေတ်က ဘယ် ခေတ်မီ စီးတီး ဝါးတီး လည်း ပို့စော် မဟုတ် ဘယ်ကို။ ယင်း သူတို့ ပို့စော် ပို့စော်တာ အရိုက်လို့ မမက်ကေ။ ယင်းဆို nosemology မကျွမ်းကျင်လို့ ဗုဒ္ဓရဲ့ ဓမ္မတာကို နားမလည် တကာတို့နော်။ ကောင်းကင်ဝါလို သေစုံမက ပွင့်လာကြတဲ့ ဗုဒ္ဓ ကောင်းကင်ဝါ မမိုက်မှာ သေတိကို ယူလို့ရလား။ ယင်းပိုင် ပွင့်လာကြတဲ့ ဖရာတို့ရဲ့ ဓမ္မတာလား တကာတို့။ ဇာဓမ္မတာလဲ။ ဖရာဆောင်တို့ရဲ့ ဓမ္မတာ သားတစ်ယောက် ရရဖို့ သမီး မရ၊ သားတစ်ယောက် နှစ်ယောက်လည်း မရ၊ သုံးယောက်လည်း မရနော်။ သားတစ်ယောက် သမီးတစ်ယောက်လည်း မမွေးဖို့။ 29 နှစ် ပြည့်ကေ သားတစ်ယောက် ရရဖို့ တောထွက်ရဖို့။ ဒါ ဗုဒ္ဓ ဓမ္မတာ။ ကဲ philosopher သမားတိ လာကေ ယင်းပိုင် ဖယ်လိုက်ဖို့ မဟုတ်ပါလား။ ကဲ ဒေတရားတိ တပည့် နာရမှာ တပည့် ကျွမ်းကျင်ဖို့ မဟုတ်ပါလား။ အေး ယင်းဆို မှတ်ထား။ 29 နှစ် ရွယ်ထွက်သော ရောက်တဲ့ အချိန်ခါမျိုးမှာ သားတော်တစ်ယောက်ကို ရလို့ တနေ့သောအခါ နဖူးမှာ လက်တောင်လို့ စဉ်းစားပါတယ်လား တကာတို့။ တကြတမ သတ်တာလုပ်လဲ။ စဉ်းစားတယ်နော်။ တကာကြီးတို့ စဉ်းစားတာနဲ့ မတူ။ တကာကြီးတို့ စဉ်းစားတာက နက်ဖြန်က ဇာချုပ်ဆောင်ရဖို့လဲ၊ နက်ဖြန်က အသူ လိမ်းခြယ်ရဖို့လဲ။ ရတော့နဲ့ ဟို မြန်မာ စကားပုံနဲ့ ရခိုင် စကားပုံ နှစ်ခုရှိ။ မြန်မာ စကားပုံကိုက ဇာရှိလဲဆိုကေ မုတ်သားမ ပါ လောင်ခါ မချော်တဲ့။ မြန်မာ စကားပုံက ဇာလဲ။ မြန်မာ ရခိုင်နော်။ မြန်မာ လို့ ဇာဖြစ်လို့ ခေါ်လဲ။ မရောင်စီ ကျွမ်းကျင်တဲ့အတွက်ကို မြန်မာ လို့ ခေါ်တယ်။ ဆရာကြီး ဦးဖိုးလှ ရေးထား စာတစ်ခုမှာ တွေ့နော်။ မြန်မာ လူမျိုး လို့ ဇာဖြစ်လို့ ခေါ်လဲ။ မရောင်စီ ကျွမ်းကျင်တဲ့အတွက်ကို မြန်မာ လူမျိုး။ ရခိုင် လူမျိုး လို့ ဇာဖြစ်လို့ ခေါ်လဲ။ အမျိုး သီလကို စောင့်ရှောက်တဲ့ အတွက်ကို ရခိုင်။ ဟုတ်လား။ အဲ့ဒါ မြန်မာ စကားပုံမှာ ဇာရှိလဲ။ မုတ်သား မပါ လောင်ခါ မချော်နော်။ ဟုတ်ဖို့ မုတ်သား မပါ လောင်ခါ မချော်၊ ညဦးခါ မုန့်လောင်း အရုဏ်မှာ ဖရဝတ် တက်သည်။ 10 နာရီ ရုံးဖွင့် ကမ်းဖွင့် ဆိုင်ဖွင့်ကေ အားလုံး လောင်ခါ ချောအောင် လုပ်သည်။ အထက်က အမိန့် အထက်က အမိန့်နဲ့ သိမ်းပလိုက်ဆို မကျန်။ လောင်ခါ ချောအောင် လုပ်ထားဆို မမှန်လား။ မုတ်သား မပါ လောင်ခါ မချော်။ ငါတို့ ရခိုင် သားတိမှာ ဇာရှိလဲ။ ဘယ်လိုဆိုက မရံကို ချစ်ကေ တီဖြစ်တယ်လား။ မျိုးကို ချစ်ကေ ကျွန်ဖြစ်တယ်။ ကြည့် မရံကို ချစ်ကေ တီဖြစ်တယ်။ ဘယ်လိုဆိုက တကတနာ ယင်းက မုန့်လောင်းကေ တစ်ပလောင်း ည နှစ်ပလောင်း တကယ် ရှာကေ မွေးလာကေ မိန်းမြွေ ဖားမြွေ လည်ပင်းကို ရောင်းဖို့ မျက်စောင်း မထိုးလောက်။ အလကားဝေး ဒေ မိန်းချစ် တပည့်နဲ့ မစားရ တီဖြစ်တယ် ရောင်းပလိုက်။ လခပြန် မိန်းမြွေ ဖားမြွေ။ ယင်းဆို မလဲ ကိုယ့် လူမျိုး မရောင်းသိ နိုင်ငံ လူမျိုး ခြား ဘာသာ ခြား လာရောင်း။ ကိုယ် လိုချင်က တစ်လက်မ လောက် ရသိရလား။ မရပြန်။ ယဘယ်လိုဆိုက နီပေသောကေ သူမ လယ်ကုန်ရမလား။ ယေကေ အမိန့် ဖဖက ပြီးကဆို အင်္ဂါကို မျက်စိ ကျရကော။ ချပြီ တကာတို့။ ရောက်ရကော။ တီဖြစ် မခံ သူက ဟုတ်လား။ တီဖြစ် မခံ။ ဟို ရခိုင်သား ဆိုတော့ မထောင်ကနော်။ ဟို ညသာ 4 နာရီ ထုတ်ကေ တယောက်ဆိုလေ တောင် လုံးဝ မကောက်။ ဥက္ကဋ္ဌ လောက်ကို မစဉ်းစား။ ခဲ လူမျိုးတိပဲ။ ယေ တကယ် တေကုတ်ချင် မဆောက်ရလား။ ယေကေ အရ တခိုလာကေ လယ်ကလည်း မရှိရ၊ မြေကလည်း မရှိရ၊ အိမ်ကလည်း မရှိရကေ ဇာလုပ်တယ်လဲ။ မျိုးကို ချစ်ကေ ကျွန်ဖြစ်တယ်။ တုတ်ပြ ကျွန်ဖြစ်တော့ မက အမျိုးကပါ ပြုတ်ပါလောက်အောင်လို့ သားသမီး 20 ဆိုကေ ယင်း လူမျိုး ပျောက်ရမလား။ အေး ရတော့နဲ့ ရခိုင် ဝေါဟာရနဲ့ ဗမာ ဝေါဟာရကို အတုယူဖို့ ကောင်းရလား။ မကောင်း။ ဣဒံ ဝ ဣတရာ တိ ကုသလံ ဝ ကုသိုလ် ဖြစ်ဖို့စွာလား။ ဣဒံ ဝ ဣတရာ တိ အကုသလံ ဝ အကုသိုလ် ဖြစ်ဖို့စွာလား။ ဣတိသော အတ္တနံ မိမိကိုယ်ကို သံသရာထား စဉ်းစားပါနော်။ ကဲ ပညာရှိဆိုဆို ဘယ် စဉ်းစား။ ကဲ ယဘယ်လိုဆိုတော့ သိတဲ့ဓမ္မသာ စဉ်းစားတော့ ဘယ်လောက် ပညာရှိလဲ။ န ကပ္ပနဝသေန ဒိဋ္ဌိ ကာမေသု ဝဇ္ဇတိ။ ဘိက္ခဝေ ငါ၏ချစ်သားတော်မြတ်တို့၊ ဘိက္ခဝေ တရဏ ပရိသတ်အပေါင်း သူတော်ကောင်းတို့၊ ကာမေသု ကိလေသာကာမ ဝတ္ထုကာမ ဟုဆိုရသော အာရုံငါးပါး ကာမဂုဏ်တရားတို့၌ န ကပ္ပနဝသေ ကောင်းကောင်းသာ အသဘာ မူပိုင် ရောပြီး သဘာလည်း ဒိဋ္ဌိ ရောက်၍ ခေါင်းသည် န ဝဇ္ဇတိ မရှိ။ ရောက်သော စဉ်းစားနော်။ ကာမကိလေသာ ကာမဝတ္ထု ကာမဟုဆိုရသော အာရုံငါးပါး ကာမဂုဏ်တရားတို့သည် အပ္ပသာဒ သာယာခေါင်း မရှိကြပါကုန် ဒုက္ခ ဆောင်ရပါရေ လတ်တကား။ ကာမဂုဏ်တရား ဆောင်ရဆိုကို သိတဲ့တမောင်းသော သိနော်။ ဇာနဲ့ နိုင်မှ သိလေ။ 29 နှစ် သိကေ ဇာကို လောပလေ တကားတို့။ တော်လောဖို့ တကာကြီးတို့ တကာမတို့ သိကေဝ ခုခေတ်မှာ ဘုံဘယ်ဖဲလဲဆို ပြောဆိုပါနော်။ သိကေ မရိုးကို ဝင်ဖို့ ဘုံဘယ် မဟုတ်ပါလား။ ဟာ ဝေဖန်ဖို့နဲ့ စဉ်းစားဖို့ ပြောဆိုပါနော်။ အရင်က သိကေ ဇာကို ဝင်ထွက်တယ်လေ။ တောကို ထွက်တယ်။ အခု ကာမဂုဏ်အပြိုက်ကို သိကေ ဇာကို ဝင်လေ။ မရိုးကို ဝင်လေ။ ကျောက်ဖြူမြို့ မကင်နဲ့ ရန်ကုန်လော။ ရန်ကုန် မကင်နဲ့ မန္တလေးလော။ ယင်းက ပြန်လာကေ ဘုန်းကြီးတိကို အပြိုက်ပြောလို့လား။ ဘယ်လောက်ကောင်းလဲ။ ခုခေတ်တော့နော်။ ကဲ ယဘယ်လိုဆိုက သိတ္တဓမ္မသာ ကာမဂုဏ်ကို အပြိုက်မှန်တော့ တကားတော့ ညေက အမတ်မောင်စံကို အော်ရအောင်နှိုး၊ ခန္တီကမောင်ကို စီး၊ အနော်မသောင်းကန့် သစ်ဖူးကျွမ်းကို ထွက်။ ဒါကို ထွက်လခလေ။ တောထွက်လခလေ။ မရိုးဝင်လခလို့ ပေါ်လား။ တောကို ထွက်တယ်။ ဒါအတွက်ကို ရလာကလေ တရောရဖို့အတွက်။ တရောရကေ ဇာမှာ ရရလေ။ တောမှာ ရရဟိ။ တောရ အိမ်မှာ ရလို့ရပလား။ မရိုးမှာ ရလို့ရပလား။ ငါတို့ ကျွမ်းလာလဲ။ တောမှာ တောမှာနော်။ အေး ယထိုနံ ယသကေ သဗ္ဗသော နာမရူပသမ်္မိ ယဿ နတ္ထိ မမေကံ အသထဇာနသော ဇာတိ သဝေ ဘိက္ခုတိ ဟောစိတိ။ ဘိက္ခဝေ ငါ၏ချစ်သော ရဟန်းမြတ်တို့၊ ဘိက္ခဝေ တရဏ ပရိသတ်အပေါင်း သူတော်ကောင်းတို့၊ သဗ္ဗသော ခပ်သိမ်းသော ခါရပါ နာမရူပသမ်္မိ ရုပ်နာမ်တရားတို့၌ မမေကံ ငါခန္ဓာ ငါဥစ္စာ ငါပစ္စည်း ငါသားမယား ဟူ၍ နတ္ထိ မရှိ။ ငါခန္ဓာ မရှိကေ ငါမယား ရှိဖို့လား။ ငါသားသမီး ရှိဖို့လား။ ငါဘုန်းကြီး ရှိဖို့လား။ ငါဆရာ ရှိဖို့လား။ ငါတကာ ရှိဖို့လား။ ငါတို့ ဘုန်းကြီးတိမှာလည်း ရှိ တကာ။ ဒေတကာ ငါမှာ တကာအရောင်းလဲ။ တကာအဖျက်တာမှာလည်း ဟုတ်မလား။ အတ္တဝါဒမလား။ အနတ္တဝါဒလား အတ္တဝါဒလား။ ဗုဒ္ဓဝါဒသည် အတ္တဝါဒလား အနတ္တဝါဒလား။ ဒီက တောကို ထွက်ဖို့ဆိုလား မရိုးကို ဝင်ဖို့ဆိုလား။ မရိုးဝင်ဖို့ဆို။ ငါ မရိုးဝင်နေကူ။ ဒီပြောတော့ အာမရလို့လေ။ စက်ဒီမျိုး ကျုပ်ဆုံးနေလေ။ ဟာ အတ္တဝါဒလား အနတ္တဝါဒလား။ အနတ္တဝါဒ။ အတ္တဝါဒနော်။ အတ္တဝါဒ လွှမ်းမိုးကေ ဒေသာသနာ ကွယ်ဖို့လား တည်ဖို့လား။ ကွယ်ပါလိမ့်မယ်။ အတ္တဝါဒ လွှမ်းမိုးကေနော်။ ငါသာတတ်တယ် မရိုးအားလုံး မှားတယ်ဆိုကေ အတ္တဝါဒ မဟုတ်ဘူးလား။ ဒကာဒကာမတို့ ဆိုနေသော တရားတွေ အားလုံး မှားတယ်။ ငါ ပြောကြတာ မှန်တယ်ဆိုကေ အတ္တဝါဒလား အနတ္တဝါဒလား။ အတ္တဝါဒ လွှမ်းမိုးလာကေ သာသနာ ကွယ်ဖို့လား တည်ဖို့လား။ ကဲ သာသနာ တည်ဖို့အတွက် ငါတို့ သိတ္တထ မင်းသော အနော်မသောင်းကန့် ထွက်လခမလား။ ထွက်လိမ့်ပါစီ တနော်ကဖို့။ ငါတို့ လက်ဖက်ရည်သောက်လို့ တနော် စောင့်ကမ်းမယ်နော်။ ကဲ ပထမဘက် နိဋ္ဌိတံ ကျွေးဖို့ မွေးဖို့ ပြန်ခဲ့။ ကဲ ဒုတိယပိုင်းကို စဟောခဲ့ဖို့။ ဣဒ္ဓဌာနေ ဓမ္မသဘင် ဆာယံ ကျင်းပ၏ ဌာနသို့ အာဂဒါနံ မနောပုဗ္ဗဇော အစဉ်ပြန် ကြင်လန်း တရား စည်းဝေး ရောက်လာကြကုန်သော ဝါဒုမကံ သံတရဏ ပရိသတ်အပေါင်း သူတော်ကောင်း သူတော်ကောင်းမတို့သည် သုဏထ ထိုမှတပါး စိတ်မလှဘဲ ကောင်းစွာ မသွေ နားဆင်နိုင်ကြပါစေကုန်သတည်း။ သိတ္တရမံသ ဒါကို ထွက်လာခရလေ တကားတို့။ တောကို ထွက်တယ်နော်။ ဒါတော့ တောကို ထွက်တယ်လေ ဘယ်လိုဆိုက တရားကို ရှာဖို့ ထွက်တယ် မဟုတ်ပါလား။ ဒီက ဒကာဒကာမတို့ ပြောခဲ့တယ်။ တရားကို ရှာ ခန္ဓာမှာ တွေ့ ဘယ်မပြောလား။ ညဆို အိမ်ထဲမှာ နေချင်လို့ ပြောဆို။ တရားကို ရှာ ခန္ဓာမှာ တွေ့။ အခုခေတ်က ယင်းပဲ မပြောခဲ့လား။ ဟော ညဆို အိမ်ထဲမှာ သားနဲ့မယားနဲ့ သမီးနဲ့ ပျော်ပျော်ပါးပါး နေချင်တဲ့ လူတိအတွက် ပြောဆို။ ရှာနေ တရားခန္ဓာမှာ ဟုတ်တယ်နော်။ အေး ဗုဒ္ဓမြတ်စွာဘုရားသခင် ကိုယ်တော်မြတ်ကြီး ဒကာဒကာ ဒကာတို့ တရားကို ရှာဖို့ဆိုပြီးတော့ တောကို ထွက်တယ်။ ခန္ဓာမှာ တွေ့ဖို့လား။ အိမ်ထဲမှာ တွေ့ဖို့လား။ စဉ်းစားဖို့ဆို တကားတော့နော်။ စဉ်းစားဖို့တော့ အများကြီးပါ။ ဗုဒ္ဓမြတ်စွာဘုရားသခင် ကိုယ်တော်မြတ်ကြီးက သဗ္ဗသော နာမရူပသော မိယသ နတ္ထိ မမဧကံ အသထာ ဇာနာသော ဇာတိ သဝေ ဘိက္ခုတိ ဝုဇ္ဇတိ။ ဘိက္ခဝေ ငါ၏ချစ်သော ရဟန်းမြတ်တို့၊ ဘိက္ခဝေ တရားနာပရိသတ်အပေါင်း သူတော်ကောင်းတို့၊ သဗ္ဗသော ခပ်သိမ်းသော ကာယဗြဟ္မ နာမရူပသမိ ရုပ်နာမ်တရားတို့၌ ဒါပြောလေ ရုပ်နာမ် ရုပ်နာမ် ဘယ်ပြောမလား။ ယောက်ျားရုပ် မိန်းမရုပ်၊ ယောက်ျားစိတ် မိန်းမစိတ်။ စိတ်ဆိုတော့လည်း တစ်ခုရှိမလား။ စိတ်တေန နိယတိ လောကော။ အယံလောကော ဤလောကကို စိတ်တေန စိတ်ကြောင့် နိယတိ ဆောင်အပ်၏။ ဇာဆောင်လားဆိုလေ စိတ်က ဆောင်ရေ။ ပုထုဇဉ်သတ္တဝါတို့သည် စိတ်ကို နိုင်ပါရဲ့လား။ စိတ္တံ ရက္ခေယ မေဓာဝိ။ မေဓာဝိ ပညာရှိသော ပုဂ္ဂိုလ်တို့သည် စိတ္တံ မိမိ၏စိတ်ကို ရက္ခေယ စောင့်ရှောက်ရပါတယ်။ စိတ်ကို စောင့်ရှောက်တယ်။ စိတ်ကို မစောင့်ရှောက်ကေ ကြိုက်ကတဲ့ ဖြစ်လာမလား။ ဩ တစ်ခုတော့ ပြောဖို့ရ တကာတို့။ ဒီမှာ ဘုန်းကြီး အထူးထူး ပြောရခါလို့တော့ မမှတ်ခဲ့နော်။ စိတ်ကို မစောင့်ရှောက်ဖို့ဆိုကို ပြောဆို၊ စိတ်ကို စောင့်ရှောက်လို့ မနိုင်ဆိုကို ပြောဆို။ ရတော့နဲ့ စိတ်ကို နိုင်ဖို့အတွက် ဗုဒ္ဓအလောင်းသည် အနော်မာသောင်က ဥရုဝေလတောကို လာခစွာပါ။ တရားကို ခန္ဓာမှာ တွေ့စွာက ဥဒ္ဒံ ပုဂ္ဂရေ အိမ်ထဲမှာ နေချင်တဲ့ ပုဂ္ဂိုလ်တိရဲ့ စကား မဟုတ်ပါလား။ ကျောင်းထဲမှာ တိုက်သုံးဆောင် လေးဆောင်မှာ နေချင်တဲ့ ပုဂ္ဂိုလ်တိ စကား မဟုတ်ပါလား။ စဉ်းစားနော်။ စိတ္တံ ရက္ခေယ မေဓာဝိ။ မေဓာဝိ ပညာရှိသော ပုဂ္ဂိုလ်တို့သည် စိတ္တံ မိမိ၏စိတ်ကို ရက္ခေယ စောင့်ရှောက်ရ၏။ တကာတို့ စိတ်ကို စောင့်ရှောက်လို့ ရရဲ့လား။ တရားနာယောင်နာယောင်နဲ့ စိတ်သည် အိမ်ကို ရောက်မလာလား။ တရားဟောယောင်ဟောယောင်နဲ့ စေတီပေါင်း ဘုန်းကြီးသည် ဝါကြွားလာဆို ကိုယ်ရဏိကပေါင်း ထွက်လာဆို တေနံတိ ကျောင်းမှာ ခဏရ မအိပ်ရသည်။ ပန်းချောင်းနိဗ္ဗာန်ကျောင်းကို ရောက်လာခရ။ စေတီပေါင်း ကျောင်းမှာက ဇာပိုင်ရှိသည်ဖို့လေ။ ရောသူရောသောတိက ဇာနှစ်ယောက် ဇာနှစ်ယောက် သိရလေ။ ကလေးရှိ တယောက် ရောက်လာလို့ မင်းဝဲ အသူသူ သိရလေ။ ရောကလည်း ခရစ်ဆိုကို ဟော တလား တယောက်ကျ အင်္ဂလိပ်က ခဏရကျော်ဆို တလား တယောက်ကျ လောနေကဆို။ ဘယ်သူ သူ သိရလောက်ဝေ၊ မသိပါစေ ရှာတော်။ စိတ် စိတ် ယင်းတွေနန့် ပြောမယ်။ သီလရှင်မ တိလည်း သည်းခံ။ သာသနာအကြောင်းကို ပြောဖို့ အရင်က ဒကာတို့ လမုန်း ပိတ်စားရေ လူတစ်ယောက် အိပ်လာလေ ညသော။ အသူ အိပ်တယ်လေ။ လမုန်း ပိတ်စားလူနော်။ အိပ်ရာနန့် စကို စဉ်းစားလို့ အိပ်လာကရေလေ။ ဘယ်လိုဆိုက ဩ နက်ဖြန်က ငါဇာချောင်းမှာ ပိတ်ကေ ကောင်းဖို့လေ။ ဇာစိတ်ကူးနန့် အိပ်လာကလေ။ နက်ဖြန်က ဇာချောင်းမှာ ပိတ်ကေ ငါ အမြတ် ရဖို့လေ။ အိပ်ပါလာ။ အရင်က ဘုန်းကြီး တစ်ပါး အခု ဘုန်းကြီး ပြောစော် မဟုတ်နော်။ အရင်က ဘုန်းကြီး တစ်ပါးက လည်း အိပ်တယ်လေ။ ဩ ငါ လူထွက်ကေ အသူ့ကို ယူကေ ကောင်းဖို့လေ။ ဒကာမတိ ခု ဘုန်းကြီး တိကို မဝေဖန်နေကေနော်။ အရင်က ဘုန်းကြီး တိ ပြောစော်။ ဒါပဲ အိပ်လာလေ။ ပုထုဇဉ် ဘုန်းကြီး နော်။ ငါ ဇာပိုင် ဇာပိုင် လူထွက်ကေ လူထွက်ကေ ပြောစော်ရာ လူမထွက် က ယူလို့ ရပလား။ အရင်က ဘုန်းကြီး ဆိုတဲ့ကို ဩ ငါ လူထွက်ကေ ဇာပိုင် ဇာပိုင် စွာကို ယူကေ ကောင်းဖို့လေလို့ စိတ်ကူးလို့ အိပ်လာတယ်။ ဖရာက စိတ်ကို ထိန်းလို့ ပြောတယ်။ သူ စိတ်ကူးလို့ အိပ်လာတယ်။ အရင်က သီလရှင်မ တစ်ယောက်လည်း ဘယ် အိပ်လာပါရေလဲ။ စိတ်ကို ပြောစော်။ အဲ့ဒါ သူ အပြစ်မှာ မနေကေ။ စိတ္တေန နိယတိ လောကော။ ဤလောကကို စိတ်သည် ဆောင်လာကရေဆို မဟုတ်ပါလား။ စိတ်ကို ဆောင်လို့ အိပ်လာရေ မဟုတ်ပါလား။ မွန်းလင်းအရုဏ်မှ 4 နာရီ လောက်မှ ကြက်တွန်ရေရာ။ ကောက်ကရေကောက် ကြက်မတွန်လား။ ဇာမှာ လမုန်း ပိတ်ကေ ရဖို့လေလို့ စိတ်ကူးလို့ အိပ်လာကရေ လူရေ နားမှာ ဇာကြလဲ။ ကောက်ကရေ ကောက် ရှောင်ချင်နားမှာ ပိတ် ဘယ်ကြလဲ။ စိတ် စိတ် တကယ်တော့ အိပ်ကိုလေ အိပ်ကေ ရမယ်၊ မအိပ်ကေ ဟုတ်လား။ ရှောင်ချင်နားမှာ ပိတ် ဘယ်ကြလဲ။ လမုန်း ပိတ်စား လူ နားမှာ ဇာကြလဲ။ ရှောင်ချင်နားမှာ ပိတ် ကြက်တွန်စော်က ကောက်ကရေ ကောက် စိတ် ဆောင်စော် ပါလာ။ ပြောရ ဘုရား ဒကာတို့ ကိုယ့်ပေါင်ကို ကိုယ်လှန်လို့ ဘုန်းကြီး နိုးလာ။ ကောက်ကရေ ကောက် ဆို ဘုန်းကြီး နားမှာ ဇာကြလဲ။ အပျိုမကို ယူ ဘယ်ကြဆိုက ပါလာ။ အရင်က ဘုန်းကြီး အရင်က ဘုန်းကြီး ဘိက္ခဝေ ငါ၏ ချစ်သာ ရဟန်းများတို့၊ ဘိက္ခဝေ တရဏပိဿအပေါင်း သူတော်ကောင်းတို့၊ ပန္တိတော အလိမ္မာ ဉာဏ်ပညာရှိသော ပုဂ္ဂိုလ်တို့သည် စိတ္တံ မိမိ၏ စိတ်ကို ရက္ခေယ စောင့်ရှောက်လို့ နေရ၏။ စိတ်ကို စောင့်ရှောက်ကေ ယင်းအသံ ကြားဖို့လား။ ကောက်ကရေ ကောက်လို့ ကြားဖို့မလား။ အရင်က သီလရှင်မလည်း ဒါ နိုးလာရေ။ ဒါ ဘယ်ကြလဲ။ ကျောက်ချောင်းကို ယူ ဘယ်ကြ။ အရင်က အရင်က ခု မဟုတ်။ ယထာ နိဗ္ဗိသကေ စိတ္တံ ရက္ခေယ မေဓာဝီ ဆိုရေ စကားတစ်ခုရေ သာမန် မဟုတ် ဒကာတို့၊ ထိန်းချုပ်ဖို့ဆိုနော်။ လွယ်ရလား။ ထိန်းချုပ်လို့ လွယ်ရလား။ မလွယ်။ ယဘယ်လိုဆိုကေ စိတ္တဓမ္မသာသည် ထိန်းချုပ်ဖို့ စိတ်ကို ထိန်းချုပ်ဖို့အတွက် လောက်ကရေ မဟုတ်ပါလား။ ဥရုဝေလ တောကို ဝင်လာပါတယ်။ ဇာကို ဝင်လာလဲ။ ဥရုဝေလ တောကို ဝင် ပရိသ ကာလ နိဗ္ဗိသကေ ခလောက်၌ ဒကာတို့ စိတ္တဓမ္မသော တောထွက်ဆိုက ဇာန၌ လဲ။ 29 နှစ်။ နောက်ပိုင်းကို ပြန်ပြော။ သိတ္တာရမသော တောထွက်စွာ ဇာနှစ်နှစ်လဲ။ 29 နှစ်။ လပျိုဘဝက 16 နှစ်၊ မောင်းကြံဘဝနဲ့ 13 နှစ် ပေါင်းလိုက်ကေ 29 နှစ် တောထွက်တယ်။ ခုခေတ် ဒကာတိ တောထွက်စွာ 89 နှစ်။ ဝကြီးမနဲ့ မတိခါမ။ စဉ်းစားဖို့တော့နော်။ ဦးဇင်းတို့ ပသိုလ်ရောက်တယ်။ တခါ ဝကြီးတိလည်း တပည့်တော် သံဝေဂရပါယ ဆိုကော မိတ်ပြန်ပြန်နေသော တချို့လည်း မရှိရ။ ရကမ သံဝေဂရဆိုကော လာပြန် တကာတို့။ သိတ္တာရမသော 29 နှစ်က သံဝေဂရတယ်။ သံဝေဂဆို စကားကို ငါတို့ ဘာသာပြန်လိုက်ကြမယ်။ သံဝေဂဆို စကားက ညည်းညူးတယ်လို့ အဓိပ္ပာယ်ရတယ်။ တရာရတယ်လို့ အဓိပ္ပာယ်ရတယ်။ သံဝေဂ။ ကဲ ယင်းဆိုကြတာ မလိုချင်ရ ဘယ်လိုလဲ အဓိပ္ပာယ်ရတယ်။ သံဝေဂ၊ သံဝေဂနော်။ အေး သိတ္တာရမသော 29 နှစ်မှာ သံဝေဂရတယ်။ ကာမကိလေသာ ကာမဝတ္ထု ကာမဟုဆိုသော အာရုံငါးပါး ကာမဂုဏ်တရားတို့သည် အပ္ပသာဒ သာယာခေါင် မရှိကြပါကုန်၊ ဒုက္ခ ဆင်းရဲကြပါကုန်၏။ ဣတိသော ပန္တိတော အလိမ္မာဉာဏ်ပညာနှင့် ပြည့်စုံသော။ ပန္တိတဆို အလိမ္မာဉာဏ်ပညာနှင့် ပြည့်စုံတဲ့ ပုဂ္ဂိုလ်ကို ပန္တိတလို့ ခေါ်တယ်။ ပန္တိတဆိုသော လိမ္မာတဲ့လူကို ပန္တိတ။ ယင်းလိမ္မာတဲ့လူကို ဟိုကမ္ဘာ့အကြီးဆုံး အဆိုအမိန့်စကားတစ်ခုမှာ ဇာပြောထားလဲဆိုက ပညာရှိမှတပါး မည်သည့်ပုဂ္ဂိုလ်မှ သေခံခြင်းငှာ မစွမ်းနိုင်ပါလ။ တကာတို့ ဘယ်လောက် အတုယူဖို့ကောင်း စကားနီနော်။ ပညာရှိမှတပါး မည်သည့်ပုဂ္ဂိုလ်မှ သေခံခြင်းငှာ မစွမ်းနိုင်ပါ ဆိုပြီး အတိုချုံးလိုက်ကေ ပညာရှိသည် သေခံတယ်၊ ပညာမရှိလူသည် မသေခံ။ ဒီပဲ မထွက်လား။ ဟာ တကာကြီးတို့ ဦးဇင်း တက်လာလောက်ကပါ ကြားပါတယ်။ ဂေါပကလူကြီးတိ ကျောက်ပုံမှာ ဂေါပကလူကြီးတိ ဘယ်လောက် ပညာရှိ၊ ဘယ်လောက် သေခံလဲ။ လပြည့်နေ့ဆိုရင် အဆုံးသတ်တယ် မဟုတ်ပါလား။ အခုက တရားပွဲတစ်ပွဲ ဝင်လာတဲ့အတွက်ကြောင့် နာရ သေခံလိုက်တယ် မဟုတ်ပါလား။ မသေခံကေ အောင်မှာဖို့လား။ သေခံကောင်းသောသည် ပညာရှိ။ ပညာရှိမှတပါး မည်သည့်ပုဂ္ဂိုလ်မှ သေခံခြင်းငှာ မစွမ်းနိုင်ပါ။ ကမ္ဘာ့အကြီးဆုံး အဆိုအမိန့်စကားမှာ ယင်းပဲ ပြောထားပါတယ်နော်။ အဲဒါလည်း အတုယူဖို့ မကောင်းလား။ အားလုံး အတုယူဖို့ဆိုဗျာ တကာတို့နော်။ ကဲ ဒီနေ့ ဒကာမပရိသတ်နဲ့ ယောက်ျားပရိသတ် ဇာများလဲ။ မပရိသတ် များတယ်။ အဲဒါလည်း ပြဿနာ။ အို မထင်ကေ ဦးဇင်း အရင်လည်း ပြောဗျာ။ အေး ဒီလို စကားစားလို့ ပြောလိုက်မယ်။ အစောက ကုံဖို့ ဒီဒကာမတိ အရင်က တကာတို့ ဒကာမတစ်ယောက် ကျောင်းဒကာမတစ်ယောက် ဆရာတော်ကြီးတစ်ပါး ကိုးကွယ်ထား၊ ကျောင်းဆောက်လို့ ကိုယ်ပိုင်။ ယေက ဇိဌေးက စာအုပ်ချေ တစ်အုပ် ရလာပါတယ်လေ။ ဇာရလာလဲ။ ဇိဌေးက စာအုပ်ချေ တစ်အုပ် ဝယ်လာတယ်။ နှစ်ပတ်ခွဲ သုံးပတ်ပဲ ဖြစ်ဖို့။ ယေက ယင်းစာအုပ်ကို အိမ်မှာ ရောက်တဲ့အခါ လှန်ပနာ ကြည့်လိုက်တဲ့ အချိန်ခါမျိုးမှာ ပြေ ခြောက်ထပ်လ။ နတ်ပြည် ဇာနှစ်ထပ်လဲ။ စတုမ္မာရ တဝတိသာ ယာမ တုသိတာ နိမ္မာနရတိ ပရနိမ္ဗိတဝဿဝတီ နတ်ပြည်။ နတ်ပြည် ခြောက်ထပ်မှာ ယောက်ျား နတ်သား တစ်ယောက်တစ်ယောက်မှာ တစ်ဖက်က နတ်သမီး 500 စီ၊ 1000 စီ၊ 1 သိန်းစီ၊ 1 သန်းစီ၊ 1 ကုဋေစီ။ နတ်ပြည် ခြောက်ထပ်မှာ မမများလား၊ ယောက်ျားများလား။ ဒါကြောင့် မမများရလေ၊ ဒီလူပြည်မှာ များနေလို့။ တရားနာကေလေ မမ၊ ဘုန်းကြီး ကြိုကေဝေါ် မမ၊ ပို့ကေဝေါ် မမ၊ စေတီတော် ဘုန်းကြီး ပို့ကေဝေါ် ဝကြီးတိ ဟာ ကြိုရာကြို တဝတိသာ နတ်ပြည်မှာ များနေစွာပါ။ ငါတို့ကတော့ တစ်ယောက်တည်း နေမယ်။ ဇာဖြစ်ပလဲ။ အေး ။ ယဖြစ်လို့ ဆိုတဲ့အခါ ရဟန်းဝါကြီးမက စဉ်းစားရေ လားတော့ တပတိသာ နတ်စတုမရေ တပတိသာ စသော နတ်ပြည် ခေါက်ထဲမှာ နတ်သား တစ်ယောက်တစ်ယောက်မှာ တစ်ဖက်က 500 စီ 1000 စီ 1 သိန်းစီ 1 သန်းစီ ဆိုကေ အားလုံး ငါရို့ မမတိ ကြည့်ရ တေယောက်ျားတိ သီကေစွာကို လားခလဲ။ မစဉ်းစားရလဲ။ ကျောက်ဖုံမြို့မှာ ယောက်ျားတိ အောင် ဇာလားခလဲ။ ရန်နေတော့ တူဖို့ လားခဟမ်။ ဟုတ်တယ် နိုင်ငံခြားလားတယ်။ ငါရို့ ကျောက်တော်နေ မြောက်ဦးနေရို့ ရွာတိမှာလဲ အသုဘထမ်းဖို့ ကလေးရှင် မရှိရလဲ။ မမတိ ထမ်းရလဲ။ ဒါပေမဲ့ လေတိက မရှိရ။ အထက်က အမိန့်နဲ့ အားလုံး ပြောင်းပလိုက်ဗျာ။ လောက်စားဖို့ မရှိ ကာလသားရှိ ဒီအားလုံးလား နိုင်ငံခြားလား ယိုးဒယားလား ဖားကန့်လား ဟိုမှာ မြဝတီလား ပြန်လာကေ ANDF နဲ့ ပြန်လာ ဘယ်လောက်ကောင်းလဲ။ တဝရိသာ နတ်ပြည်မှာက ဒုက္ခ နိဗ္ဗာန်သောကေ တကာရို့ ဒကာမတိ များတယ်လဲ။ တေယောက်ျားတိ သီကေစွာကို လားခလဲ။ ရဟန်းဝါကြီးမ စဉ်းစားရေ ငါ ကျောင်းကို လား ဆရာတော်ကြီး မိန့်ဖို့ မုန့်လင်းဆွမ်း တစ်လုံးချက် စာအုပ်ရှိ နန်းတကာမှာ ကျက် ဆွမ်းအိုးကို ခေါင်းမှာ တင်လို့လား။ ဆွမ်းအိုးကို ဇာမှာ တင်လို့လားလဲ။ အရင်က ဒကာမတိ ဆွမ်းအိုးကို ဇာမှာ တင်လို့လားရေလဲ။ အခုခေတ်မှာ ဒကာမတိ ဆွမ်းအိုးတိကို ဇာမှာ ပွက်လို့လားရေလဲ။ အတုမယူဖို့သောနော် အတုယူဖို့သော။ ငါရို့ဘက်မှာ ကိုရီးယားဆဲဆို မမရှိတိ ဇာကရာရှိတိ ကောင်းလို့လေ။ ဆွမ်းအိုးရှိနဲ့ လာကေ လီထကေ ဇာကရာအောက် ဝင်ပါလက ဆွမ်းအိုး ပြန်ထွက်လာ အာရို့ ရောင်းဆွမ်းတိ စားလို့ ဒီဘုန်းကြီးတိ ခေါင်းခါမှာ ဇာကပြန်ဖို့လေ။ ဒကာမတိ မကောင်းလို့ ဣဒံ ဝ ဣတရသေ ကုသလံ ဝ ကုသိုလ် ဖြစ်ဖို့ တရားလား။ ဣဒံ ဝ ဤတကာ တရသေ အကုသလံ ဝ အကုသိုလ် ဖြစ်ဖို့ တရားလား။ ဣတိသော အတ္တနှင့် မိမိကိုယ်ကို ဇာနေရာထား စဉ်းစားပါ။ အရင်က ကျောင်းဒကာမတိ ဆွမ်းအိုးကို ခေါင်းမှာတင် ရောင်းဆွမ်းကို စား ရဟန္တာဖြစ် ခေါင်းခွံကို ပြန်။ အခုခေတ်မှာ ဘုန်းကြီးတိ အမသို့ ဝင်ပါ ရောင်းဆွမ်းကို စား ခေါင်းခွံကို ပြန်ဖို့ မပြောကေ ပါလခဗျာ။ ဓမ္မဂတိကတိ ငါရို့နဲ့ ဟောဆို တပတ်လည်း မရှိဗျာ အားလုံး ပါလခ။ စဉ်းစားဖို့သောနော်။ ယ ထိုနည်း ကုသလံ ဘဝထ ကုသလံ မကောင်းသော ကုသလံ ကောင်းသော ကုသိုလ်တရားတို့ကို ဘဝထ အတုယူပါ။ မကောင်းသော အကုသိုလ်တရားတို့ကို ပယ်ပါလို့ ဗုဒ္ဓက ဒီစကားကို အမြဲတမ်း ပြောပါတယ်။ တရဏဆို ရောင်းဆို နှစ်ခုဗျာ တကာရို့နော်။ တရဏဆိုသော ဇာနှစ်ခုလဲ။ မကောင်းသောကို ပယ် ကောင်းသောကို ယူ။ ယေကေရ ဇာမှာ မကောင်းသော ကောင်းသောလဲ တကာရို့။ သိထားဖို့သောက သုံးခု။ သိထားဖို့သော ဇာနှစ်ခုလဲ။ သိထားဖို့သော သုံးခုကို ဗုဒ္ဓက ဇာပြလဲ။ ဒါန သီလ ဘာဝနာ သုံးခု။ သိထားဖို့သော တရား ဇာနှစ်ခုလဲ။ ယသော ပါဠိစကားနဲ့ ပြောမယ်။ ဒါနတော ဘောဂဝါ ပရိယာယ် ဒါနအတွက် တရားနော်။ တရား ရေဟောဖို့က မလို။ ဒါနတော ဘောဂဝါ ဒါနတော ဘောဂဝါ ပရိယာယ် ဒါနအတွက် ပါဠိစကား နားမလည် ရှင်းပြမယ်နော်။ ဒုတိယစကားက သီလတော သုခိတာ ပရိယာယ် သီလအတွက်။ တတိယစကားက ဘာဝနာတော နိဗ္ဗုတာ။ ဘယ် 45 ဝါ မြတ်စွာဘုရား ဟောခမလား။ ဘယ်တကာ သုံးဖို့ နိကေ ငါးပါး အကံ ကိုးပါး ဓမ္မကဏ ပစ္စာ အပေါင်း 84 ထောင် ကျမ်းကုန်အောင် တရားတိကို အကျဉ်းချုပ်လိုက်ကေ ဒီသုံးခု။ ဒီသုံးခုတို့ ကျမ်းတိ အားလုံး ပြီးလခဗျာ တကာရို့။ ဟော ဘယ်လောက်ပင် စာတတ်တတ် ဘယ်လောက်ပင် ကျမ်းတတ်တတ် နော်နော်။ ဒီစကား သုံးခုနော် ပြီး။ ငါတို့က မပြီး ပုထုဇဉ်တို့က ဖီလောဆောဖာ များပါတယ်။ ဖီလောဆောဖီ များပါတယ်။ ဝတ္တိ များတယ်နော်။ အေး မပြီးတဲ့အတွက် တောင်ကုန်းဗုဒ္ဓ မြတ်စွာဘုရားသခင် ကိုယ်တော်မြတ်ကြီးက ဘိက္ခဝေ ငါ၏ချစ်သော ရဟန်းများတို့၊ ဘိက္ခဝေ ရတနာ ပရိသတ်အပေါင်း သူတော်ကောင်းတို့၊ ဒါနတော အတိတ်ဘဝက ဒါနပါရမီ အားကောင်းတဲ့ ပုဂ္ဂိုလ်တို့သည် ဘဝကာရော ချမ်းသာပါတယ်။ ဒါန ဒီလောက်ပဲ ပြောတယ်။ အတိတ်ဘဝက ဒါနပါရမီ အားကောင်းပုဂ္ဂိုလ်သည် ပစ္စုပ္ပန်ဘဝမှာ ချမ်းသာ။ အတိတ်ဘဝက ဒါနပါရမီ အားနည်းကားတဲ့ ပုဂ္ဂိုလ်သည် ဒီဘဝမှာ ဆင်းရဲသည်။ ဟော ယလောက်ပြောလို့ပါ ဒကာကြီးတို့ တခါတည်းနဲ့ နားထူရေ။ ဘုန်းကြီးတိ ဟိုပိုင်းလှည့် အေပိုင်းလှည့် အဲ့ထဲက တစ်ပုဒ်နှစ်ပုဒ် ထွက်ဖို့လား။ သူလှည့်တယ် ဟောတယ် တခါ ဟော ရေပန်းမရနိုင် နားလည်ဆို ချမ်းနေ။ လှူတဲ့လူ ချမ်းသာတယ်၊ မလှူတဲ့လူ ဆင်းရဲတယ်။ ယေ ပရိသတ်မိမိ ဒကာဒကာမတို့ ဆင်းရဲချင်လား ချမ်းသာချင်လား။ ယော ချမ်းသာချင်ကေ သုမင်္ဂလ သိန်း 50 လှူကေ ငါလည်းလှူ 60 ဇာလဲဆို ဆင်းရဲချင်ရှိဖို့ ငါကြမလှူ။ ချမ်းနေပါတယ် နားလည်ပါတယ်နော်။ ဒုတိယစကား ဘိက္ခဝေ ငါ၏ချစ်သော ရဟန်းများတို့၊ ဘိက္ခဝေ ရတနာ ပရိသတ်အပေါင်း သူတော်ကောင်းတို့၊ သီလတော သီလပါရမီ အားကောင်းတဲ့ ပုဂ္ဂိုလ်တို့သည် သုခိတော ကျန်းမာရေး ကောင်းပါတယ်။ သီလပါရမီ အားကောင်းပုဂ္ဂိုလ်သည် ကျန်းမာရေးကောင်းတယ်။ သီလပါရမီ အားနည်းပုဂ္ဂိုလ်သည် ရောဂါများတယ်။ ယေ ရောဂါများချင်လား ကျန်းမာရေးကောင်းချင်လား။ ကျန်းမာရေးကောင်းချင်ကေ လပြာလကွယ်နေ့ ကျောင်းကို တက်ရမလား ချောင်းစောင့်ရမလား။ ယ ချောင်းနေမလား ဒကာတို့။ အေ ငါတို့က ယံပဲကော မဟုတ်။ ဘုရားဝါတော် ချောင်းနေတယ် ငါတို့ မချောင်းစော်နော်။ မချောင်းစော် ဒီပုထုဇဉ်တိ မချောင်းပါ။ ပုထုဇဉ်တိမှာ တရားဝါဘုန်းကြီးလေး ပါတယ်။ ဘယ်ရနော်။ ဘာဝနာတော နိဗ္ဗုတ၊ ဘိက္ခဝေ ငါ၏ချစ်သော ရဟန်းများတို့၊ ဘိက္ခဝေ ရတနာ ပရိသတ်အပေါင်း သူတော်ကောင်းတို့၊ ဘာဝနာတော အတိတ်ဘဝက ဘာဝနာပါရမီ အားကောင်းတဲ့ ပုဂ္ဂိုလ်သည် နိဗ္ဗု နိဗ္ဗုတော နိဗ္ဗာန် နိဗ္ဗာန်ဆိုတဲ့ စကားကို လွယ်လွယ်နဲ့ နားလည်ပါတယ်။ အတိတ်ဘဝက ဝိပဿနာ ဘာဝနာပါရမီ အားကောင်းတဲ့ ပုဂ္ဂိုလ်သည် နိဗ္ဗာန်ကို နားလည်တယ်။ အတိတ်ဘဝက ဝိပဿနာ ဘာဝနာပါရမီ အားနည်းတဲ့ ပုဂ္ဂိုလ်သည် နိဗ္ဗာန်ကို နားမလည်။ ဘယ်လောက်ပဲ ပြောပြော တချို့သာပြော တဝဲ ယနိဗ္ဗာန်မှာ အရဟံသောရဆိုလည်း မဟုတ်။ ဒါလို့ပို့လေ ဟာ ဟုတ်တယ်မလား ဒကာတို့နော်။ အေး ဘုရားဝါတော် ချမ်းနေပါတယ်။ ငါတို့က မချမ်း။ မချမ်းစော်သည် ဘာကြောင့်လဲ။ မသိလို့ မချမ်းစော်။ အဝိဇ္ဇာ။ အဝိဇ္ဇာဆိုတော့ မသိစော် ပြောတယ်။ အဝိဇ္ဇာနဲ့ ဆက်လိုက်ကြတာလေ ဒကာတို့။ အဝိဇ္ဇာပစ္စယာ လောက်ခရဲ့နော်။ ပုညပိ သင်္ခါရ အပုညပိ သင်္ခါရ အဲ့မှာ လောက်တိယနော်။ ကုသိုလ် အကုသိုလ် လောက်တိယ အမျိုးကြီး။ သင်္ခါရပစ္စယာ ဝိညာဏံ ပဋိစ္စသမုပ္ပါဒ်နော်။ ဦးဇင်းတို့ ဒီစကား ကောင်းပြောလို့လည်း မပြ အတ္တမဝါဒ ဆုံးဖြတ်ထားပါတယ်။ ကဲ ယလောက်ထား။ ကဲ ယဘယ်လိုဆို ခါနိမိတ်သောက ပန္တိတ ပညာရှိတဲ့ ပုဂ္ဂိုလ်တို့သည် သိတဲ့ပုဂ္ဂိုလ်သည် ဒါကို လောက်ခပြလေ ဒကာတို့။ ဥရုဝေလ တောကို သိတ္တထ မောင်းသော ရောက်လာပြန်။ အသူ ရောက်လာလေ။ ဩ မတတ်စွာ တစ်ခုလည်း မသိဆိုတဲ့ မရှိဆိုတဲ့ သိတ္တထ မောင်းသော ငါတို့ ဂေါတမအလောင်း ယမ ဒုက္ကရာ စရိယာ ခရောင်း၌ ဇာစရိယာလေ။ ဒကာကြီးတို့ ဒကာမကြီးတို့ မှားနေစော် တစ်ခုရှိနော်။ ဒုက္ခစရိယာ မဟုတ်။ ဒုက္ခစရိယာ မဟုတ်နော်။ ဒုက္ကရစရိယာ။ ဓာတ်တွေ ရှုံးတော့ ကကြီး နှစ်လုံး ဆောင်း ရ။ ဒုက္ကရ။ ဒုက္ခစရိယာဆို အတ္တမထ အတ္တကိလမထနုယောဂ ခန္ဓာကိုယ်ကို ညှဉ်းဆဲလို့ စောင်းကြောင်းရ ဖရိုက်လောက်ဖို့နော်။ ဒုက္ခစရိယာ မဆိုကေ ဒုက္ကရစရိယာ။ ဒုက္ကရစရိယာဆိုတော့ အဓိပ္ပာယ်က ဇာပြောလဲဆိုက မည်သူတစ်ဦးတစ်ယောက်မျှ မလုပ်နိုင် မကျင့်နိုင်တဲ့ တရားကို ကျင့်ပါတယ်တဲ့။ အဲဒါကို ဒုက္ကရစရိယာလို့ ခေါ်တယ်။ ။ ဇာစရိယာလဲ။ ဗုဒ္ဓဘာသာလူမျိုးတိ ဇာစရိယာလဲ။ ဒုက္ကရစရိယာ။ ဒုက္ကရစရိယာ အဓိပ္ပာယ်က တစ်ဦးတစ်ယောက်မှ မကျင့်နိုင်ရေ မလုပ်နိုင်ရေ တရားကို ကျင့်ကြံပွားများ အားထုတ်သောကို ဒုက္ကရစရိယာ။ ငါတို့ ဂေါတမမြတ်စွာဘုရားသခင် ကိုယ်တော်မြတ်ကြီးအလောင်းသည် ယင်းပင် မည်သော တစ်ဦးတစ်ယောက်မျှ မကျင့်နိုင်ရေ မကြံနိုင်ရေ ဒုက္ကရစရိယာကို ခေါင်း၌ကျင့်ရေ တကာတို့။ မစား၊ မသောက်၊ မအိပ်၊ အလီအပွာ်မလုပ်၊ မထ၊ ခေါင်း၌။ ဦးဇင်းတို့ကိုယ်တိုင် 45 ရက် တရားစခန်းဖွင့်၊ 7 ရက် တရားစခန်းဖွင့်၊ တန်းစော်ဘူးလားဆို ဦးဇင်းမှာ တရားစခန်းရှိ၊ ဟုတ်လား။ တရားနာမည်က ဒါလေ မနုဿဝါဒဝိပဿနာစခန်း တရားစခန်း။ ဓမ္မာရုံကြီး ဆောက်နေပါတယ်။ ဒေဓမ္မာရုံထက်တော့ အနံကြီးပါတယ်။ သီးသန့်ပရံမှာ ဖရာကုန်းမှာလေ မနုဿဝါဒဝိပဿနာဓမ္မာရုံ၊ မနုဿဝါဒဝိပဿနာတရား။ 45 ရက် တရားစခန်း၊ 45 ရက် တရားစခန်းမှာ အများထိုင်ရဆို မဟုတ်။ 45 မိနစ်၊ မိနစ် 40။ 45 မိနစ်၊ မိနစ် 40 တရားထိုင်မလား။ ယင်းတရားထိုင်ဆိုမှာ ဥစ္စာပန်လောင်ခုန်တက်ကကြည့် တက္ကမတိ တချို့က ငိုက်ပိုက်တယ်ပဲ ဟုတ်လား။ ဟာ တချို့က ခေါင်ကိုက်ချင်ဖို့ ဖောက်နဲ့ ပြန်ပေးတယ်ကော ငြိမ်ရလား။ ဟွန်း တချို့တကာတို့ကနေပြီးတော့ အသားချေ ရွှိပိုက်တယ် ပြီးတော့ လူတိကြိပိုက်တယ်ပဲ ငြိမ်ရလား။ နေနိုင်ရလား။ 45 မိနစ် ပြည့်အောင် ဟော ဟိုမှာ ခေါင်းနဲ့ အသူလေး နေနိုင်ဖို့ဆို အဲဝဖို့ မကောင်းပါလား။ ဣစရိယဝတ္တဘာ အဗုဒ္ဓဝတ္တဘာ တထာဂတော တထာဂတော မြတ်စွာဘုရားသခင် ကိုယ်တော်မြတ်ကြီး ဘုန်းတော်အနန္တ ကံတော်အနန္တ ဉာဏ်တော်အနန္တ တန်ခိုးတော်အနန္တတို့သည် ဣစရိယဝတ္တ အဲဝဖို့ ကောင်းပါတယ်။ ငါတို့က 15 မိနစ်လိုက်ဆိုပြီး ရုန်းချင် တကာတို့။ ငါကိုယ်တိုင် ရုန်းချင် တက္ကမတိ မမစေ အသားချေ ပြန်ပေးတယ်ကော ဟာ ယတနာ ခေါင်း၌တည်တဲ့ ဒုက္ကရစရိယာ မည်သို့ တစ်ဦးတစ်ယောက်မှ ကျင့်ကြံမကျင့် မကျင့်နိုင်ရေ မကြံနိုင်ရေ တရားကို ဥရုဝေလာတောမှာ ခေါင်း၌ကျင့် 35 နှစ်မှာ ဗောဓိပန်းအောက် ရွှေပင်လောင်းမှာ သဗ္ဗညုတဉာဏ်ကို ရတယ် မဟုတ်ပါလား။ ဇာဉာဏ်လေ။ အဲ ယင်းမှာလည်း မှားမယ် တကာတို့။ တချို့က ပြောတယ် သဗ္ဗညုတ ဆိုတယ်။ No မဟုတ်။ သဗ္ဗညုတ မှတ်တော့ နောက်က တက္ကမတိနော်။ ဇာဉာဏ်လေ။ သဗ္ဗညုတ သဗ္ဗညုတ မဟုတ်နော်။ သဗ္ဗညုတဆို မှားတယ်။ အေး သဗ္ဗညုတ တက္ကမတို့ ဥစ္စာတို့ ဗုဒ္ဓဘာသာတွေ ဒီလိုတွေ အားလုံး မှားနေကြပါတယ်။ သဗ္ဗညုတ သဗ္ဗညုတ မဟုတ်။ နောက်က တက္ကမတို့နော်။ သ ဘ ရေး နှစ်လုံးစောင်း ညဂရိ ညဂရိတစ်လုံး ဘ ရေး တစ်လုံး သတ်တယ်။ ဒီက သဗ္ဗညုလို့ မပြလား။ ယ ည ခြေတစ်လုံး ည သဗ္ဗညုတ ည ခြေတစ်ချောင်းက ညု။ ယင်း သဗ္ဗညုတ အဓိပ္ပာယ်က ဇာပြောလဲဆိုက မသိစွာ မမြင်စွာ မကြားစွာ တစ်ခုလည်း မရှိပါ။ သဗ္ဗညုတဉာဏ်ဆိုတာ ဇာကိုပြောလဲ။ မသိစွာ မမြင်စွာ မကြားစွာ တစ်ခုလည်း မရှိ။ အားလုံးသိ အားလုံးမြင် အားလုံးကြား။ ယဘ အားလုံးသိ အားလုံးကြား အားလုံးမြင်တဲ့အတွက်ကြောင့် ယင်းစွာကို သဗ္ဗညုတ ရွှေဉာဏ်လို့ ခေါ်ပါတယ်။ ယင်းဉာဏ်ကို ရတယ်။ သက်တော် ဘယ်လောက်မှာ ရလဲ။ 35 နှစ်။ 35 နှစ်မှာ ရနော်။ ယဘ 35 နှစ်မှာ ရတဲ့ အချိန်ခါမျိုးမှာ မြတ်စွာဘုရားသခင် ကိုယ်တော်မြတ်ကြီးသည် ဟိကို လာခဲ့မေ တကာတို့ ဝါတော် 20 မြောက်လာတယ်။ ဝါတော် ဇာ 20 လဲ။ ဝါတော် 20 မြောက်မှာ နေပြီးတော့ကေ တကာတို့ ရာဇဂုတိုင်းပြည် ဝေဠုဝန်ကျောင်းမှာ ဒေပိုင် တကာ တကာမတိကို မြတ်စွာဘုရားသခင် ကိုယ်တော်မြတ်ကြီး တရားဟောတော်မူပါတယ်။ ပရိသတ်လေးပါး။ ပရိသတ် ဇာနှစ်ပါး ဟောလဲ။ ရဟန်းပရိသတ်၊ ဘိက္ခုနီမပရိသတ်၊ အခုခေတ်မှာဆို သီလရှင်မပရိသတ်နော်။ ဘယ်ကိုနေမှာ ပျောက်တယ်။ လူတကာ ပရိသတ်၊ လူတကာမှာ ပရိသတ်၊ ပရိသတ် ဇာနှစ်မျိုးလဲ၊ လေးမျိုး။ အရ နောက်တစ်မျိုးက ဇာဝါဒကို ပြလဲ။ ရဟန်းပရိသတ်၊ ယောက်ျားပရိသတ်၊ ဒကာမပရိသတ်၊ နတ်ပရိသတ်၊ ပရိသတ် လေးမျိုး။ ဒကာမပရိသတ်မှာ ဘိက္ခုနီမတိ သွန်းလဲ၊ သီလရှင်မတိကို သွန်းလဲ၊ ဟုတ်တယ်လား။ နတ်ပရိသတ်လည်း ဘာတွေလဲ ဒကာတို့။ ဒီနေ့ ဒကာကြီးတို့ ဒကာမကြီးတို့ 39 နှစ်တိုင်တိုင် ကျောက်ဖုံမြို့မှာ ဓမ္မသဘင်ပွဲ ဆောင်ရွက်ကျင်းပတဲ့ နေရာမှာ သီလကတွေ မိဘဘိုးဘွား သားသမီး ဆွေမျိုး ညာတိကတိ အများ မရှိပါလား။ ဒီအချိန်ဒီမှာ ကြားတဲ့အချိန်ခါမျိုးမှာ အို ဒီဘက် ဓမ္မသဘင်ပွဲတွေ ဆောင်ရွက်ကျင်းပလီဖို့လို့ သူတို့ မမျှော်ရလား။ ဗုဒ္ဓပြောတယ် တိရောဂုတ္တသုတ္တံမှာ တိရောဂုတ္တေသော အာဂန္တော န သကံကရံ။ တိရောဂုတ္တေသော ဒိဋ္ဌန္တိ အာဂန္တော န သကံကရံ။ ပေတနာ ကလံကနာတံ ဤဘဝမှာ အတည်မကျတဲ့ ဘဝဟောင်းမှ ဘဝသစ်သို့ ပြောင်းလဲကြတဲ့ ပုဂ္ဂိုလ်တို့သည် သကံကရံ မိမိနေဖူးတဲ့မြို့၊ မိမိနေဖူးတဲ့ နေအိမ်၊ မိမိနေဖူးတဲ့ နေရာ၊ မိမိနာဖူးတဲ့ တရားနာဖူးတဲ့ နေရာဒေသ ဓမ္မာရုံသို့ အာဂန္တော န လာခဲ့ပါတယ်လေ။ တိရောဂုတ္တသုတ္တံမှာနော်။ မလာလို့ မရောက်လို့ ပြောလို့ရပါဖို့လား။ ဖရောဟောမှာ ရှိနေစောနော်။ အာဂန္တော န လာခဲ့ကုန်ပြီ၍ တိရောဂုတ္တေသု တပြင်က မျှော်လို့ကြတယ်။ တရားနာပရိသတ် ဆုံးခဲ့ရလား။ ဓမ္မာရုံအပြင်က ဒကာတို့နော်။ ရောက်လာပြန် ဓမ္မကထိက ဆရာတော်တိလည်း ရောက်လာပြန်ဆိုရင် အသာချေ ဝင်လို့ထိုင်၍ ကိုယ့်သား ကိုယ့်မယား ကိုယ့်ဇနီး ဟုတ်လား။ ကိုယ့်လားဆိုတဲ့ နေရာနားက ထိုင်လို့ မနာလို့ ပြောလို့ရပါဖို့လား။ အဲဒါ နတ်ပရိသတ်လို့ ခေါ်တယ်နော်။ တိရောဂုတ္တေသော ဒိဋ္ဌန္တိ အာဂန္တော န သကံကရံ။ ဘိက္ခဝေ ငါ၏ဆရာသမားများတို့၊ ဘိက္ခဝေ တရားနာပရိသတ်ပေါင်း သူတော်ကောင်းတို့၊ ပေတနာ ကလံကဒါနံ ဤဘဝမှာ အတည်မကျ၍ ဘဝတစ်ပါးသို့ ပြောင်းလာကြတဲ့ ပုဂ္ဂိုလ်တို့သည် သကံကရံ မိမိနေဖူးတဲ့ နေရာသို့ အာဂန္တော န လာကြကုန်ပြီ၍ အပြီးတော့ တရားနာတယ်လေ။ ဝေဠုဝန်ကျောင်းမှာ ဒကာတို့ နတ်ပရိသတ်ပါတယ်။ ဒကာကြီးတို့ ဓမ္မရက္ခိတ ပရိသတ်မပါလို့ ပြောလို့ရဖို့လား။ အာရုံပြုတော့ ပရိသတ်လေးပါး ဖြစ်မလားလား။ ယင်းပရိသတ်လေးပါးကို မြတ်စွာဘုရား တရားဟောနေစဉ် ဝါတော်က ဇာ 20 လဲ၊ 20။ ပျားပိတုန်းတို့သည် ခေါင်းခေါင်းက ဝေပြန်လို့ လာရောင်ပိုင် ရွှေပေါက်ပန်း ငွေပေါက်ပန်း စင်ပေါက်ပန်း မြပေါက်ပန်း ပတ္တမြားပေါက်ပန်းတို့သည်လည်း တကတည်းနဲ့ ခေါင်းခေါင်းက ဝေပြန်လာပြီးတကားလား ဗုဒ္ဓမြတ်စွာဘုရား သခင်ကိုယ်တော်မြတ်ကြီး တရားဟောပန်လောင်ရေး ခြေတော်မှာ တဖြောက်ဖြောက် တဖြောက်ဖြောက် ကူကြကပ်ပါတယ်လေ။ တဖြောက်ဖြောက် တဖြောက်ဖြောက် ကူကြကပ်တယ်။ ရွှေပေါက်ပန်း ငွေပေါက်ပန်း စင်ပေါက်ပန်း မြပေါက်ပန်း ပတ္တမြားပေါက်ပန်း တဲ့ ဒီရောက်ပဲ တဖြောက်ဖြောက် ကျလာခဲ့။ ဒကာဒကာမတို့ လူဖို့လား မလူလား။ လူရေ။ ဝေဠုဝန်ကျောင်းမှာ လူနေကြတယ်တော့ ဖရောဟိမှာနော်။ ရွှေပေါက်ပန်း ငွေပေါက်ပန်း စင်ပေါက်ပန်း မြပေါက်ပန်း ပတ္တမြားပေါက်ပန်းတို့သည် တဖြောက်ဖြောက် ကျလာတဲ့အချိန်ခါမျိုးမှာ လူကပ်တယ်။ ဒါအတွက်ကြောင့် လူလေ။ ဒကာဒကာမတို့မှာလည်း ဘာသာပွဲတိ မလုပ်ခဲ့ပါလား။ ဘာသာရေးပွဲ လုပ်တဲ့အချိန်ခါမျိုးမှာ ရတနာပုံး မရော်ခဲ့ပါလား။ ပေါက်ပေါက်တိ ဖောက်လို့လေ။ ရတနာမို့ ရော်ခဲ့ မလူခဲ့ပါလား။ ငါဘသူကြည့်ဝဲ သူဘသူကြည့်ဝဲ ခေါ်တုံးတည်းရဲ့။ ယဘလောဆိုကေ အာနန္ဒာက အဲ့ စိရိယဝါဒဘော အဗ္ဗုတဝရဘော တထာဂရော မြတ်စွာဘုရား သခင်ကိုယ်တော်မြတ်ကြီး ဘုန်းတော်အာနန္ဒာ ကံတော်အာနန္ဒာ ဉာဏ်တော်အာနန္ဒာ တန်ခိုးတော်အာနန္ဒာတို့သည် အလွန်တရာမှ အံ့ဩဖို့ကောင်းပါလား။ ဓမ္မံ ဒေသေတု ဘဒ္ဒေ ဘဂဝါ။ ဘဒ္ဒေ ဘဂဝါ ဘုန်းတော်ကြီးမြတ်သော မြတ်စွာဘုရား ဓမ္မံ အခုပိုင် စင်ပေါက်ပန်း မြပေါက် ရွှေပေါက်ပန်း ငွေပေါက်ပန်း စင်ပေါက်ပန်း မြပေါက်ပန်း ပတ္တမြားပေါက်ပန်းတို့သည် တဖြောက်ဖြောက် တဖြောက်ဖြောက် အကြောင်းဘုရား ခြေတော်တော်မှ ကျလာသောသည် ဇာအကြောင်းပါလေ။ မြတ်စွာဘုရား တေအကြောင်းကို တပည့်တော်တို့ သိရအောင် ဟောတော်မူပါ။ အာနန္ဒာ တရားတောင်း သူတောင်းလေ။ အာနန္ဒာ တရားတောင်းလိုက်တော့ခါ မြတ်စွာဘုရား သခင်ကိုယ်တော်မြတ်ကြီးက အို ပေတဝတ္ထု အဋ္ဌကထာမှာ Issana-deviyā, Issana-deviyā, Vāsudevā, Baladevā, Candadevā, Suriyadevā, Aggidevā, Varuṇadevā, Issuna, Pissuna, Katapaṇḍita, Dasapāṭikā, Ekādasa Khattiya Ahesuṃ. Pettavatthu Atthakathamma ဒေါင်း ပြထောင်နော်။ ဘာသာပြန် ပြောမယ်။ အာနန္ဒာ၊ ငါ့မှာ နင် ပေးသောက်ကေ အမ တစ်ယောက် ရှိရေလေ။ ရှိခရေ အမ တစ်ယောက်။ မြတ်စွာဘုရားမှာ ဇာ ရှိခလေ ဒကာရို့။ အမ နာမည်က ဇာလေ ပင်လို့ဆိုက ဣဇနဒေဝီ လို့ ခေါ်ပါရေ။ အမ နာမည် ဇာလေ။ ဣဇနဒေဝီ ဇာမှာ ကျင်ခလေ ဒကာရို့။ ଦ୍ୱାରବତୀ သံတွဲမြို့မှာ။ ဇာမှာလေ။ အရာ တစ်ခေါက် ရွတ်မယ် ပါဠိ။ Issana-deviyā, Vāsudevā, Baladevā, Candadevā, Suriyadevā, Issuna, Pissuna, Katapaṇḍikā, Dasata, Aṅkurosati, Dasapāṭikā, Ekādasa Khattiya Ahesuṃ. Ekādasa ငါ့မှာ နင် ပေးသောက်ကေ ညီအစ်ကို 10 ရှိရေလေ။ တစ်ကျိပ်။ အမ တစ်ယောက် ပေါင်းလိုက်ကေ ဧကာဒဿ တစ်ကျိပ်တစ်ယောက် မဖြစ်လား။ ဧကာဒဿ ထို တစ်ကျိပ်တစ်ယောက်သော ပုဂ္ဂိုလ်တို့သည် ခတ္တိယ သက်ကျသားကီဝင် မင်းမျိုးတို့သည် အဟေသု ဖြစ်ကြပါကုန်၏။ သက်ကျသားကီဝင် မင်းမျိုးနော်။ ဇာမှာ ဖြစ်ခလေ ပင်လို့ဆိုက သံတွဲမြို့ ଦ୍ୱାରବତୀမြို့မှာ မောင်နှမ တစ်ကျိပ်တစ်ယောက်နော်။ မြတ်စွာဘုရား အာနန္ဒာကို ဝေဠုဝန်ကျောင်းမှာ ဟောနေရေလို့ တပည့် သဘောပေါက် ဒကာရို့နော်။ အာနန္ဒာ၊ ညီအစ်ကို 10 ယောက်မှာ ဝါသုဒေဝ၊ ဗလဒေဝ၊ စန္ဒဒေဝလို့ တစ်ယောက် မပါလား။ ယင်း စန္ဒဒေဝ သည် ဘဝပေါက်စွာ သံသရာမှာ ကျင်လည်လို့ ပြီးရေခါ နောက်ဆုံးမှာ နင် ပေးသောက်ကေ ဓညဝတီ ရခိုင်ပြည်မှာ မဟာစန္ဒ ဒုတိယချောင်းပန်း ဖြစ်နေ။ ငါ့ရဲ့ ညီသည် ငါ့ကို နင် ပေးသောက်ကေ အဓိဋ္ဌာန် ပိဿကာလ ရွှေပေါက်ပန်း ငွေပေါက်ပန်း စိန်ပေါက်ပန်း မပေါက်ပန်း ပတ္တမြားပေါက်ပန်း တိကို ကြေးပန်းလို့ ငါ ဘုရားကို ပန်းနေရေ။ ငါ ဘုရား ကြားရပါဖို့ အာနန္ဒာ။ မသိစွာ တစ်ခုလည်း မရှိရေနော်။ သဗ္ဗညုတဉာဏ် ဆိုသော် ယင်းသော် ပြောသော် သဗ္ဗညုတဉာဏ်ဆို ဇာကို ပြောလေ။ မသိစွာ မကြားစွာ မမြင်စွာ တစ်ခုလည်း မရှိ။ ယင်းပင်လို့ဆိုကေ ပြဿဗျာ 500ကို သဂ္ဂရမင်းက ဖန်ဆင်းပေးပါရေ။ အသူ ဖန်ဆင်းပေးလေ။ ဒါပဲလို့ ပြဿဗျာ မြတ်စွာဘုရား ရဟန္တာတိနဲ့ ကောင်းကောင်းက မကြားနိုင်လား။ ကြားနိုင်ရေ။ အာနန္ဒာ ပါဖို့လို။ အာနန္ဒာ နောက်ပါ ရဟန်း ဒကာရို့နော်။ အာနန္ဒာ ယင်းက ကောင်းကောင်း ပြင်လို့ မရသီး သောတာပန်။ ယင်းပင် ပြင်ပြီးသကာလ ကျောက်တော်တောင်ထိပ်မှာ ရပ်ပါရေ။ ကြားဖူး မဟုတ်ပါလား။ ကျောက်တော်တောင်ထိပ်မှာ ရောက်တေလို့ ဗုဒ္ဓ ရောက်တေ၊ ဘုရား ရောက်တေလို့ စန္ဒ ဒုတိယချောင်း ဘုရား ကြားလိုက်တေနဲ့ တပြိုင်နက် အမိရေ ဘုရား ဘုရား ဘုရားလို့ ခေါ်ပြီးသကာလ လက်အုပ် ချီးမွမ်းပြီးသကာလ နန်းထက်က ခုန်ဆောင်ပါရေလေ ဒကာရို့။ ဘုရား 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 ဘယ်လိုလဲ။ ကျောက်တော်တောင်နဲ့ အခု မဟာမဏိ ဘုရား ရောက်ဖူးကေပေါ့နော်။ ဓညဝတီမြို့ဟာ၊ ယင်း မြို့ဟာနဲ့ နင် ပေးသောက်ကေ ကျောက်တော်တောင်နဲ့ 5 မိုင်ကျော် 6 မိုင်နီးနီး ဝေးပါရေ။ ယင်းနေရာသို့ ဘုရား ဘုရားနဲ့ ဝါပနာ ရထားလည်း မရှိ ကားလည်း မရှိ ဒကာရို့။ ကုန်းကြောင်း ပြေးပါရေ။ လက်အုပ်ကို ချီလို့ ဘုရား ဘုရား ဘုရားလို့။ ယေကေ နန်းတော်သို့ နန်းတော်သူတို့ကလည်း ဘုရား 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 မြည်လို့လိုက်၊ တိုင်းသူပြည်သား လူများတို့ကလည်း ရခိုင်တစ်ပြည်လုံး ဘုရား ဘုရားလို့ အော်ပလိုက်စွာ ဒကာရို့။ အကနိဋ္ဌ ဗြဟ္မာတ ဟိန်းလှပါရေ။ ဘုရားသံ ဟိန်းလှမလား။ ဘုရားသံ ဟိန်းမလှလား။ ယင်း ဘုရားသံ ဟိန်းလှစွာ ခုထက်ထိ ပျောက်သီးရဲ့လား။ ရခိုင်သားတိ နှလုံးသားထဲမှာ။ မြန်မာနိုင်ငံမှာ လူမျိုးပေါင်းစုံ ရှိ။ ချင်း ကရင် ဗမာ ရခိုင် ဟုတ်လား။ ပအိုဝ်း ခမီ တောင် မရို မရှိလား။ ကဲ ရှိသောကို ပြောမယ်။ ရခိုင်သမားကို တစ်ယောက် ခေါ်လိုက်၊ ဟဲ့ မဖူး ဆို ဘုရားလို့ မထူလား။ ဘုရား ဝမ်းမှာ ရှိရေမလား။ နှလုံးသားမှာ ဘုရား ရှိရေမလား။ အသူ့ ကျေးဇူးကြောင့်လဲ။ စန္ဒ ဒုတိယချောင်း ဘုရား ကျေးဇူးကြောင့် မဟုတ်ပါလား။ ယောက်ျားတစ်ယောက်ကို ခေါ်လိုက်၊ အဝဲ မောင်ဖူး ဆို ဘုရားလို့ မထူလား။ မြန်မာနိုင်ငံမှာ နီပီသောကေ လူမျိုးပေါင်းစုံမှာ ဖရာထူးတဲ့လူမျိုးသည် ဒေရခိုင်လူမျိုးတစ်မျိုးသာ ရှိသည်။ အရာလို ရှိရလား။ ဗမာမချေ တစ်ယောက်ကို ခေါ်လိုက် ဟဲ့ မဖြူဆို ရှင်တော့ မထူးလား။ ကဲ ဗမာချေ တစ်ယောက်ခေါ်လိုက် ဟဲ့ မောင်မောင်ဆို ဗျာ ခင်ဗျာ မထူးလား။ ဖရာပါရဲ့လား။ တောသူတောင်သား လူတစ်ယောက်ကို ခေါ်လိုက် ဝေး ထွက်သွားဦးဆို ဦး မထူးလား။ ဟုတ်တယ်။ ယရနာ မြန်မာနိုင်ငံမှာ နီပီသောကေ ဖရာထူးတဲ့လူမျိုးသည် ဒေရခိုင်လူမျိုးတစ်မျိုးသာ ထူးပါတယ်။ မှန်တယ်နော်။ ဒါတွေကော ထူးလေ ဘယ်လိုဆိုက ဖရာသည် ဝမ်းထဲမှာ ရှိတယ်။ နှလုံးသားမှာ ရှိတယ်။ ဒါထဲမှာ ရှိလေ။ ယကေ နှလုံးသားမှာ ရှိစောကို ကြည်ညိုဖို့ မကောင်းလား။ ချစ်ဖို့ မကောင်းလား။ အားနာဖို့ မကောင်းလား။ ယလောက် ကောင်းပါရင် မိန့်လိုက်နဲ့ ဒါဖို့ ဖြိုချခဲ့တော့ ဖရာ ပျော်ပါလိမ့်ဖို့ရာ မွန်းပါလိမ့်ဖို့ရ ဖရာ သတိထားပါ ရခိုင်သားတွေနော်။ အေး ယင်းတို့နဲ့ အားလုံး တဲလက်အုပ်ချီလို့ လိုက်ဆိုပါ တစ်ခေါက်။ မုန်းနှုတ်ပေးနှုတ် သူလွေလို့ တရုတ်တိုက်ကြည့်တယ်။ တဘျနှစ်ဘျ သူပါများ ကုလားတိုက်ကြည့်တယ်။ အတုယူဖို့ မကောင်းလား။ အတုယူဖို့ မကောင်းဆို ပြောမယ်ရာ။ ဆို တဘလန်းနှစ်ဘလန်း ပေါင်းသင်းစုစား ရခိုင်သားမှာ တေခုတ်တယ်။ ဣတိသော အာသရိယော 42 နှစ်ကာလတိုင်အောင် တစ်မျိုးဝင် တစ်မျိုးထွက်၊ တစ်ရွာထွက် တစ်ရွာဝင်၊ တစ်ကျွန်းတက် တစ်ကျွန်းဆင်း လှည့်လည်၍ ဓမ္မသာ ဒေသနာဟုဆိုရသော တရားဒေသနာကို ဟောပြောပသလာသော စေတီတော် ဆရာတော်ဘုရားသည် အဝါစာ ရခိုင်သူ ရခိုင်သားလူများတို့ ရှောင်ရှားဖို့ရန်နှင့် အတုယူဖို့အတွက် ကောင်းစွာမသွေ ဆုံးမတော်မူခပါပေသတည်း။ ကဲ ယဘယ်လိုဆို ရခိုင်သူ ရခိုင်သားလူများသည် ဖရာထူးသော နှစ်ပေါင်း ဘယ်လောက် ကြာရလဲ။ နှစ်ကိုလည်း ဆုံးမလို့ ကြည့်ဖက်အောင် 2554 နှစ် သာသနာသက္ကရာဇ် ကြည့်ပါနော်။ ငါတို့ ဖရာထူးသော နှစ်ပေါင်း ဘယ်လောက် ကြာရလဲ။ 2554 နှစ်။ ယလောက် ကြာနေတယ်။ ဖရာကိုတောင်မှ အမိန့်လိုက်နဲ့ ဖြိုချဖို့ဆိုကေ ငါတို့ထက် မိုက်တဲ့လူ ရှိဖို့သေးလား တကာတို့။ မိန့်လိုက်ကို ကိုင်ကေ ဖရာကို အတွက်ပေါ့နော်။ ယပရောရရဲ့ ရဲ ကြောက်ရဇာချဖို့ လိုသေးလား။ ဟုတ် ဖရာပျောက် ဝမ်းထဲမှာ ဖရာပျောက်ကေ ဒေါသပေါ်တယ်။ ဖရာပျောက် ဇာပေါ်လဲ။ ဒေါသပေါ်တယ်။ ကဲ ဟုတ်ပြီ။ ယဘယ်လို သုခဆန္ဒ သူရိယ နန်းထက်သို့ ပန် ဗုဒ္ဓမြတ်စွာဘုရားသခင် ကိုယ်တော်မြတ်ကေ ယမှာ တရားဟော တကာတို့။ တရားဟောကေ သောတာပန် သကဒါကံ အနာကံ ရဟန္တာ ဖြစ် ဖြစ်လာမလား။ မြတ်စွာဘုရားသခင် ကိုယ်တော်မြတ်ကေ ကြွဖို့ရာ ဆိုပြီး သက္ကာလ ပြောတဲ့အခါ မဟာမြတ်မုနိ ဘုရားကို သွန်းလောင်းလို့ ပေးခတယ်မလား။ ယကေ ရုပ်ထုတော်ကို ငါတို့ အရင် ကိုးကွယ်ရတယ်မလား။ ရုပ်ထုကောင်ကို ကိုးကွယ်လို့ လာစောသည် နှစ်ပေါင်း ဘယ်လောက် ကြာရလဲ။ 2554 နှစ်။ ယကေ မြန်မာနိုင်ငံမှာ ရုပ်ထုတော်ကို ကိုးကွယ်ခြင်း စလာစော ဇာက စလာပါလဲ။ ရခိုင်က။ မြန်မာနိုင်ငံမှာ ယင်းက ရုပ်ထုတော် မရှိ။ မဟာမဏိဘုရား ပေါင်းလခမလား။ ခု မန္တလေးပဲ ရောက်လာ မဟုတ်ပါလား။ အဲ သမိုင်းဆိုတော့ ဖျက်လို့မရ တကာတို့နော်။ ဟုတ်ပြီ။ ယဘယ်လိုဆိုတော့က တကာတို့ မြတ်စွာဘုရားသခင် ကိုယ်တော်မြတ်ကေသည် အိန္ဒိယနိုင်ငံသို့ ပြန်ပါတယ်။ ဇာသို့ ပြန်လဲ။ အိန္ဒိယနိုင်ငံ သာဝတိမြို့မှာ ရောက်တဲ့အချိန်က မြို့မှာ အညတရဘိက္ခုဓမ္မံ ဟော အညတရအမည်ရှိသော ရဟန်းတော်တစ်ပါးသည် မြတ်စွာဘုရားသခင် ကိုယ်တော်မြတ်ကေ အဇေတဝန်ကျောင်းသို့ တက်ပါတယ်။ ဘုန်းတော်ကြီးမြတ်သော မြတ်စွာဘုရား တပည့်တော်ကို ကမ္မဋ္ဌာန်းဆိုတဲ့ တရားတစ်ခု ပေးပါ။ တပည့်တော်သည် ဒုက္ခသောသစ္စာကိုလည်း သိချင်ပါတယ်။ ဒုက္ခသစ္စာကို သိချင်ပါတယ်လေ။ ဒကာကြီးတို့ ဒကာမကြီးတို့ ဗုဒ္ဓဘာသာ ဖြစ်ပါလျက်ကေ ဒုက္ခသစ္စာကို အမှန်သိတယ်လား၊ အမှားသိတယ်လား။ အမှားသိနေငယ်ဆို။ အမှန်သိကေ ထွက်မယ် ဒကာတို့နော်။ အမှားသိလို့ ဝင်နေကေစွာ ဘယ်မဟုတ်လား။ ချုပ်ချလို့ ပြောစွာ မဟုတ်နော်။ ခေတ်ကာလ ပြောင်းပြန် ဖြစ်လာစွာကို ပြောပြစွာ။ ဒုက္ခ ဒုက္ခဆိုတော့ ဇာမှာရှိလေ ခန္ဓာကိုယ်ကြည့် မအိုလား။ အိုလာစွာ ဒုက္ခလား သုခလား။ ဆင်ပါး ဖြူလာစွာသည် ဒုက္ခလား သုခလား။ ဆင်ပါး အသူဖြူချင်လေ။ တရားဟော ဘုန်းကြီး မျက်ပဲ မဖြူချင်။ လွန်ခ 35 နှစ်လောက်က ဘင်္ဂလားဝါကျင်က ကိုယ်တော်ကြီးတစ်ပါး ရောက်လာတယ်။ ယက ဦးဇင်း အသက် 40 လောက် ရှိဖို့သည်။ 40 တော့မက 30 ကျော်လောက် ရှိဖို့သည်။ ယက ယကိုယ်တော်ကြီးက ဇာပြောလေဆိုကော ဆရာတော်လေ၊ စေတီတော် ဆရာတော်လေ၊ ဆရာတော် ဆင်ပါး ဖြူချင်ပါလားလေ။ မဖြူချင် ကိုယ်တော်ကြီး၊ ဇာဖို့ ဖြူချင်ပလေ။ အငယ်ကို ယကေ AC AC စားပါလေ။ စီးကြည့်လေ ပြီးဘက်က ဟာ ယစီးကို အသက် 35 နှစ်လောက်ကမှ စားလာစွာ ဒကာတို့ ခုလေ စားတုန်း ဆောက်လို့လားနေ ယစီးကို။ ယေမှာ မဆိတ်က အရင်စားဖြူလေ။ ပြီးတော့ နှုတ်ခမ်းဖြူလေ၊ ခေါင်းဖြူလေ။ ဟာ ဗုဒ္ဓက အဘိဓမ္မာမှာ ဇာပြောလေ။ အိုခြင်းတရားတို့ကို အနတိတော မလွန်မြောက်နိုင်လေ။ ဖရာဝတရား ဆန်းကြံလို့ ရဖို့လား။ ယော ယေငါချေ ဆန်းကြံကြည့် မရတော့။ စားစွာ အောက်မဆိတ်က စားဖြူတော့လေ။ အာလုံးဖြူရကို။ ကဲ ယစွာသည် ဒုက္ခလား သုခလား။ ရောဂါဖြစ်စွာသည် ဒုက္ခလား သုခလား။ ဒုက္ခ ဒုက္ခ သိစွာဝါ။ အေး ယစွာကို တပည့်တော် အမှန်တကယ် သိချင်တဲ့အတွက်တော့ တပည့်တော်ကို တရားတစ်ခု ပေးပါ။ တပည့်တော် တောကို ထွက်ပါဖို့ ဖရာ။ အမှန်သိတဲ့လူ ထွက်တယ်၊ အမှားသိတဲ့လူ ဝင်တယ်။ ယနှစ်ခုပြ ဒကာတို့နော်။ စဉ်းစားပါ။ အားလုံးသူမှာ လူတိုင်းလူတိုင်းမှာ ego ရှိတယ် မဟုတ်ပါလား။ လူများပြောတိုင်း မယုံခဲ့။ မာ ပရမ်ပရယ ဂဏိဋ္ဌာ၊ မာ အနုဿဝေန ဂဏိဋ္ဌာ၊ မာ ပိဋကသမ္ပါဒနေန ဂဏိဋ္ဌာ။ မြတ်စွာဘုရား ကေသမုတ်တိ သုံးပါး ဒီစကားသုံးခွန်း မှတ်ထား။ ပရမ်ပရယ အီယောင်တို့ ပါပါတို့ ပြောကြတယ်ဆိုတိုင်းကိုလည်း တစ်ထစ်ချ မယုံခဲ့လိုက်တော့။ အီယောင်ပြောတဲ့စကား ဒုက္ခသစ္စာမှာ ဝင်တယ်လား၊ သမုဒယသစ္စာမှာ ဝင်တယ်လား၊ ဝင်ရင် ပယ်လိုက်။ မဂ္ဂသစ္စာမှာ ဝင်ရင် ယူလိုက်။ ပါပါပြောတဲ့စကား ယူလိုက်။ ဟုတ်လား။ ဒကာကြီးတို့ ကျောက်ဖုံတို့မှာ အီယောင်ခေါ်လား။ ငါမထင် ဘာဘာ ရန်ပေသမား ရန်ပေသမား အီယောင် အီယေလို့ မခေါ်လား။ စစ်တွေ ခကန်ဒေသမှာ တင်သက်တွေက အမိန် အမွိ အမောင်လို့ ခေါ်တယ်။ အမိန်ကို အမောင်၊ အမိန်၊ အမောင်၊ အမွိ သုံးမျိုး ခေါ်တယ်။ ရန်ပေသမား ကျောက်ဖုံ သံတွဲဘက်က ဒေသတွေမှာ အီယောင် အီယေ မခေါ်လား။ အေး ယစွာမှာလည်း နိဗ္ဗာန်က ဥဒ္ဒံ တေနဲ့ ဒကာတို့ လူမျိုးတစ်မျိုးကို လူမျိုးတစ်မျိုးက လွှမ်းမိုးလကားဗျာလား။ ပယ်လို့ဆိုက ဗီဇနိယာမ ပျောက်ပြီးတော့က အိန္ဒိယနိုင်ငံမှာ သာသနာ ကွယ်ရောင်ပဲ ကွယ်တတ်တယ်။ အိန္ဒိယနိုင်ငံမှာ သာသနာ မရှိဗျာ ဒကာတို့။ ဥဒ္ဒံ တေနဲ့ အိုး ကဆုန်လလောက်က ရက်ပေါင်း 40 လောက် ကြာတယ်။ ဘင်္ဂလားဝါကျွန်း ဟက်တရာကျွန်း ယင်းဘက်မှာ တရားဟောတယ်။ တရားဝင် တရားထွက် ဒကာတို့ ရွာပေါင်း 45 ရွာ ရှိတယ် ရခိုင်ရွာနော်။ ဟိုမှာ သံတွဲ၊ မာန်အောင်၊ ရန်ပြည့်၊ ကျောက်ဖြူက လူတွေ အားလုံး ယင်းဘက် ရောက်လာကြတယ်။ ဒီဘက်က ထွက်ပြေးခဲ့ဆိုကို ဗုဒ္ဓဦးဝင်းနဲ့ ရခိုင်နဲ့ ရန်ဖြစ်ခဲ့ဆိုကို ယင်းက ထွက်ပြေးခဲ့ရပါ ဘင်္ဂလားဝါကျွန်း ရောက်လာကြ။ စစ်တွေ ခကန်ဒေသက ဒီ ဒေသတွေကတော့ သတ်ထောင် ဖလံထောင် ဗိုလ်မှူးထောင် အားလုံး ရောက်လာကြ ယင်းဘက်။ ယင်းက ယင်းဘက်မှာ ဇာတိလွှမ်းမိုးနေလဲဆိုက ကုလားနဲ့ နီးစပ်ကေ ကုလားလွှမ်းမိုးလာ ဒကာတို့နော်။ ဥစ္စာ မောင်ကျော်ဝင်းဆို ကလေးရှိ တစ်ယောက် မေးတယ်။ အဝဲ မောင်ကျော်ဝင်း ငါ မောင်နှမကြီး ရွာချ လာချင်ရဝဲ ဇာပင်လာ ရောက်ဖို့လဲဆို ယင်းသူက ဇာပြောလဲဆို ဆရာတော် ဘင်္ဂါလီ စီးကေတော့က ခေဝါကို မြင်ဖို့ မဟုတ်လဲ။ ကဲ ဒကာတို့ နားလည်ရလား။ ပြောသော် ရခိုင်စကားနော်။ လွှမ်းမိုးသော် ကုလားသံ ဖြစ်မလားလား။ အဓိပ္ပာယ်ကနော်။ ဘင်္ဂါလီ စီးကေ ဆရာတော် ခေဝါကို မြင်ဖို့ မဟုတ်။ ဟွန်ဒါ စီးကေတော့က လုံစီတစ်ဘီး စီးကေ ခေဝါကို မြင်ဖို့ ပြောတယ်။ ယင်းက မွိုင်းလခဗျာ။ ကျောက်ဖြူက ဒကာမတို့က မွိုင်းလား။ ရှောင်ပြမယ်။ တက်လာတယ် ငါက။ အဝေ မောင်ကျော်ဝင်း ဘင်္ဂါလီဆို ဇာကို ပြောလေ။ ဘင်္ဂါလီဆို ဆိတ်ကား ပြောစွာတော့ ပြောတယ်ဗျာ။ ကုလားစကား လွှမ်းမမောလားလား။ ခီဝါဆိုစွာက ဇာကို ပြော။ ခီဝါဆို ကတုတ်ကို ပြောတယ် စွာတော့။ ဆိတ်ကားနဲ့လား ကတုတ် မြင်ဖို့ မဟုတ်လား။ ယို ဝေ ကတုတ် ကတုတ် ပြောပါလား။ ဇာဖြစ်လို့ ခီဝါလို့ ပြောလေ စွာတော့လေ။ ခီဝါလည်း ညစ်ခါတဲ့ကို ဝူးနဲ့ အူဆိုတယ်။ ကတုတ်ကိုလည်း ဝူးနဲ့ အူလို့ ခေါ်တာဆိုရင် ခီဝါလို့ ခေါ်တယ်။ မတော့ ဘင်္ဂလား အဝကျွမ်းရောက မွင်းပါလာလိမ့်မယ်။ ငါတို့တော့ မမွင်းပြ။ ဟုတ်တယ်လား။ ယကဝေ ဟွန်ဒါစီးကေ လောင်စီ တစ်ဘီးစီးကေ ခီဝါ မြင်ဖို့ဆိုတော့ ဇာလေ။ ဟွန်ဒါဆိုတော့ မော်တော်ဆိုင်ကယ်ကို ပြောတယ်။ ဟွန်ဒါဆို ဇာပြောလေ။ မော်တော်ဆိုင်ကယ်။ လောင်စီဆိုတော့ ဝဝဲဆို စက်လှေကို ပြောတယ်။ ဘာလို့ တကားတော့နော်။ ယင်္ဂါရတကား ဥစ္စာ ဖလံထောင် ရောက်လာတယ်။ တကား ဟို မောင်တောက ပတ်စပို့နဲ့ ကူးစော်နော်။ ခိုးကူးစော် မဟုတ်။ တရားဝင် ကူးစော်။ ဖလံထောင်မှာ မရွှေစိမ်း ဂမုန်းဖြူလို့ နှစ်ယောက် ရှိ။ ဥစ္စာနဲ့ ရောင်းနေလကား။ ယေ ဥစ္စာ လာနှုတ်ဆက်တယ်။ ဘုန်းကြီးလည်း လေးပါးငါးပါး ထိုင်လို့ရှိ။ ယေက ဂမုန်းဖြူဆို မမက အခြေက ဇာပြောလေဆိုက နောင်လူလားရောင် ဘယ်လဲ ငါ့ကို ငါ့ကို နောင်လူလားရောင်လဲ။ ယော ဒီ ငါ မျက်လုံး ပြုတ်ပြမလား။ ယေ နံပါတ်က ဥပန္တိတ သူတို့ ဘုန်းကြီး။ ဒါလည်းကတော့ ဥပန္တိတ နောင်လူလားလို့ တခု မိန့်တော့ ငါ့ကို ကတော့ ယမ လွှမ်းမိုးလားဆို ပြောစော်ပါနော်။ အဲ့မလားဆိုကေ ယ ဥပန္တိတက ဇာပြော ကတော့လဲ အေး ဖလံသောတိမှာလဲ နောင်လူလားဆိုကေ သံရခိုင်လားလို့ မိန့်စော်လဲ။ ယေ ငါကလည်း အေး ဂမုန်းဖြူ ငါလူ လူ။ ယေ နောင်လူစကား ပြောလားလဲ ထော်တာ လာသိတယ်။ လူစကား ပြောလားဆို ရခိုင်စကား ပြောလားလို့ မိန့်စော်။ တကားတော့နော်။ အေး လွှမ်းမိုးလောက်ပါတယ်။ ယမလားဆိုကေ ဥစ္စာက မိန့်တယ်။ ဟဲ့ ဂမုန်းဖြူ နာ်တို့ ဖလံထောင်မှာ ဇာလူမျိုး ဇာလူမျိုး ရှိလဲ။ သူ လက်ချိုးလို့ ပြတယ်။ ကုလား စကားရှည် ရှိတယ်။ ဒိုင်နက် စကားရှည် ရှိတယ်လဲ။ ရခိုင်စကား ပြောဆိုရင်နော်။ ဆက်ကမ စကားရှည် ရှိတယ်။ ဆက်ကမဆို သက်လူမျိုး ပြောဆို။ အရာ အားလုံး လူပြာ ဘယ်လဲတော့။ အားလုံး လူပြာဆို အားလုံး ရခိုင်လို့ ပြောဆို။ လွှမ်းမိုးလားဆို လွှမ်းမိုးလားဆိုနော်။ အေး ယမလားဆိုကေ ဥစ္စာက အရာ ဂမုန်းဖြူ နံပါတ်ကို ဂမုန်းဖြူမှာ အမင်းလား မသိ တစ်ယောက် လာတယ်။ ယေကေ အို ဒကာမ လာ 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 ဆိုမ ယ ဒကာမက ဇာပြော သုခုံ ဘယ်လဲ ဟိုဘက် လှည့်လကား မှန်ပါလကား ယေ ဒကာမ ခေါ်လို့။ ယေကေ ကျောင်းဆောင် ဥပန္တိတကို ကတော့ ကတော့ ကောင်း ဆရာတော် မှားနေရလဲ။ ဒကာမ မခေါ်တာလဲ။ ဒကာမဆို အို အိမ်ဆောင်မလို့ ခေါ်ကြောဆို။ ကဲ ရခိုင်သားတိကို လွှမ်းမိုးလကားဆို။ ယေကေ သုခုံ ဆိုတော့က ကတော့ သုခုံ ဆိုပြီးတော့ မှန်ပါလို့ လှည့်လကားရေ။ သုခုံ ဆိုတော့ အေး ဘုန်းကြီး ကရိုက်ကတိုက် ပြောနေလို့ ပြောလဲတော့။ ယေ ဒကာမ မခေါ်ရကေ ဇာခေါ်ရပါလဲ ကတော့။ ရီလှူကေ ရီဒကာမ ဝိသေသနာ ပါရတယ်။ ဆွမ်းလှူကေ ဆွမ်းဒကာမ၊ ကျောင်းလှူကေ ကျောင်းဒကာမ၊ ဟုတ်တယ်မလား။ အေး ဘယ် အလွတ်လာကေ ကျောင်းဒကာမ ဘယ် ခေါ်ရလဲ။ တခု မပါကေ အို ဒကာမ ဆိုကေ အို အိမ်ဆောင်မလို့ ခေါ်ကြောဆို။ ပြောင်းပေါင်း မပြောင်းနေကေ ရမှာ။ ယေကေ ယမ ပြောနေရ ပြောနေရနဲ့ လာဖို့က မရွှေစိမ်းဆို မမ ဒါ ပြောဆို အို ဆရာလဲတော့ ဆရာတော်ကို ဆရာလို့ ခေါ်တယ်။ လူတိ လဖို့ပတိ ဘယ်လဲ။ လူတိ လဖို့ရလို့ ပြောဆို။ ယေ အရာ ကိုတော်တပါး လာလီ လူတိ လာလီ မခွီ တရီ ပြန်ပေးရဒီ ခဲဆို ဒီက တကားတော့နော်။ ယတို့နဲ့ လူမျိုးတစ်မျိုးကို လူမျိုးတစ်မျိုးက လွှမ်းမိုးလကားရေ။ ဘယ်လိုဆိုကေ မိမိရဲ့ ဗီဇနိယာမ ပျောက်လာတယ် မဟုတ်ပါလား။ ကဲ ဟုတ်ပြီ ထား ယလောက်ကနော်။ ယဘယ်လိုဆိုက ထိုရဟန်းတော်သည် ဇာကို ထွက်ဖို့ တောက်လဲ။ တောကို ထွက်ဖို့အတွက် တရားရဖို့အတွက်နော်။ ဒုက္ခသမုဒယ နိရောဓနာ မဂ္ဂတစ်ပါး လေးသစ္စာကို သိဖို့အတွက် တပည့်တော်ကို ကမ္မဋ္ဌာန်းတစ်ခု ပြီးပါ ဘယ်လိုဆိုကေ ထို ရဟန်း အညတရ ရဟန်းကို ဗုဒ္ဓမြတ်စွာက ကမ္မဋ္ဌာန်း ပီးပါရေ။ ကမ္မဋ္ဌာန်း ပီးစော်ကို ပါဠိဆိုကေ ဒကာကြီးရို့ နားမလည်နော်။ အဲဒါ ကဗျာချေ လုပ်ထားရေ။ အညတရ ရဟန်းကို မြတ်စွာဘုရား ကမ္မဋ္ဌာန်း ပီးစော်ကို ငါရို့ အားလုံး လက်အုပ်ချီလို့ ကြေညိုပြီးတော့ကေ လိုက်ဆိုကတ်ပါမယ်နော်။ ထွက်လေ ဝင်လေ။ ထွက်လေ တစ်ခု ဝင်လေ တစ်ခု ရှိမလား။ ထွက်လခ လီကို ပြန်မသွားနိုင်ကေ သေရေ။ ဝင်လခ လီကို ပြန်သွားနိုင်ကေ သေရေ။ ဟုတ်လား။ ထွက်လေ ဝင်လေ ထိုနှစ်ထွက် မသွယ်ရုပ်ဟု ရူ။ ယလီသည် ရုပ်လား နာမ်လား။ ဝါယောဓာတ် ဗုဒ္ဓရုပ်နော်။ ထွက်လေ ဝင်လေ ထိုနှစ်ထွက် မသွယ်ရုပ်ဟု ရူ။ လူလား ရုပ်လား။ ထိုနှစ်ပါး ခွဲခြားသိအောင် ရူ။ ငါရို့ ခန္ဓာသည် လူလား ရုပ်လား ခွဲခြားသိအောင် ရူပါ။ ရူဆိုသော် ဒါကို ပြောလေ ဝိပဿနာ။ ဝိဆိုသော် အထူး၊ ပဿနာဆိုသော် ကြည့်။ ခန္ဓာကိုယ်ကို အထူးကြည့်မှ မြောင်ဖို့သော်။ အိုစော် နာစော် သေစော်ကိုလေ အထူးမကြည့် မြောင်ဖို့ မမြောင်ပါ။ ဟုတ်လား။ လူလား ရုပ်လား။ ထိုနှစ်ပါး ခွဲခြားသိအောင် ရူ။ သန္တန်ကိုယ်ပိုင် ရုပ်ဟု ထင် အထင်ပျောက်အောင် ရူ။ သန္တန်ဆိုသော်က ဒကာရို့ မိန်းမရဲ့ အသွင်သန္တန် ပေါ်လာရေ။ ယောက်ျားရဲ့ အသွင်သန္တန် ပေါ်လာရေ။ ပျောက်အောင် ရူ။ ယောက်ျား အသွင်သန္တန် ပေါ်လာလို့ ပျောက်အောင် မရူကေ ပါလာဖို့။ မိန်းမရဲ့ အသွင်သန္တန် ပေါ်လာစော်ကို ပျောက်အောင် မရူတတ်ကေ ပါလာလိမ့်မယ်။ ဟုတ်လား။ ဣတိသော ဘဂဝါ ပုရောဓဝသင်္ကံ သဗ္ဗညု မြတ်စွာဘုရားသခင် ကိုယ်တော်မြတ်ကြီးသည် အညတရ ဘိက္ခု မျိုးနွယ်အား ဖြောင့်မတ်ထောင်ချောက်သော အညတရ ရဟန်းတစ်ပါးကို ဣမံ ဓမ္မဒေသနံ ဤသို့သော ကမ္မဋ္ဌာန်းတရားကို အဝါစ ကောင်းစွာ မသွေ ပြသတော်မူလိုက်ပါပေသတည်း။ ထွက်ပြီ၊ ဒကာရို့ တောကို ထွက်ပြီ။ ကမ္မဋ္ဌာန်းရသာ ထွက်လေ။ တောကို ထွက်စော် ဒါကြောင့်လေ တရားရဆောင်လို့ မဟုတ်ပါလား။ ဧကာယံ တောထဲမှာ နိဗ္ဗာန်သောကံ အသာသာ ဖက်သာသာ ထွက်လေ ပန်လောင်ကံ အပူဇိတော ဥဇုကာယံ ပဏိဓာယဟ ပါဠိတော်မှာ အမျိုးကြီး တောင်ပလဲခွဲသော အရပရ ထမင်း သက္ကလ ခန္ဓာကိုယ်ကို ဖြောင့်ဖြောင့်မတ်မတ် ထားလို့ အသာသာ ပက်သာသာ သတိဥပ္ပဋ္ဌပေတော အထက် နှခွင်ကြားနဲ့ နှာခေါင်းရဲ့ကြားမှာ သတိကို အစောင့်အရှောက် ထားလို့ ထွက်လေ ဝင်လေ ဝင်လေ ထွက်လေကို ဖမ်းပါတယ် ဒကာရို့နော်။ တရားကို အားထုတ်ပါတယ်။ အညတရ ဘိက္ခု ဇာလုပ်နေလဲ။ တောထဲမှာလား မြို့ထဲမှာလား။ ယေခါ ဒကာရို့ သာဝတ္ထိ မြို့ထဲကလေ အလွန်တရာမှ ချောမောလှပပါတယ်ဆိုတဲ့ ပြတင်းဆရာမ တစ်ယောက်။ မချော မချော မချောလာရနော်။ ဒီနေ့ မချောက နောက်ဆုတ်ပါ မချော။ နက်ဖြန်က မချောက မာနကြီးသော မချော။ မာနကြီး မမတိ အားလုံးလာ နက်ဖြန်က အားလုံး ဆွဲပကမယ်။ ယမချောသည် ဝတ်လို့ဆိုလျက် ပြတင်းဆရာမ၊ ပြတင်းဆရာမ ဆိုကတည်းကပါ ကောင်းစွာလား မကောင်းစွာလား။ ယပြတင်းဆရာမသည် ဝတ်လို့ဆိုလျက် ကိုယ်နဲ့ ရှိတ်ကြိတ်တဲ့ ကလေးချေ တစ်ယောက်နဲ့ ရှိခဲ့ပါတယ်လေ။ ခုခေတ်မှာ ရှိလို့ ရှိမလား။ ကျောက်ဖူမှာလည်း ရှိခဲ့တယ်လား။ ရှိဖို့။ ဒါလည်း ကံကောတော့ ဖရောကို စေနာရီ အေလူတိယောက် အဖာရော အမိန်းဖာရော တစ်ခု သိဆိုကော မဟုတ်။ ဒကာကြီးရို့ ဆယ်တန်းလေး မအောင် ဘွဲ့လေးမရ။ သားချေသမီးချေက ဆယ်တန်းအောင် ဘွဲ့ရမလား။ ယေ ဆယ်တန်းအောင် ဘွဲ့ရက လိမ်ညာယေ ရုံးဝကြီးလောင် မရောက်ဘူး။ ဒါပဲ လိမ်သိလား ငါရို့ဘက်မှာ ငါရို့ဘက်မှာ။ အေလာ အီယော အေလာ ဘဘလဲ အမိနဲ့ဖကို ငါရေ ကံကောတော့ ဖရောကို ဖရောဖူလာဖို့ ငါရို့ သူငယ်ချင်း မသာနုလည်း ပါတယ်၊ မအေးတန်းလည်း ပါတယ်။ ဘယ်ကို ယေ ဝကြီးနဲ့ ဝကြီးမ တစ်ခုက မသိ။ ယေ တိုင်ပင်ခဲ့တယ်။ ဟဲ့ ဝကြီးမ၊ ဒီ အိမ်မချေလေ ငါသမီးချေ သာမညမဟုတ် ဘွဲ့ရချောင်း BSc ဘွဲ့ရ။ ဒေ တက်လို့ အောင်တော့သော။ ရောက်တော့နဲ့ စိတ်ပြေလည်းပြေ၊ မအေးတန်တို့ မသာနုတို့နဲ့ လုပ်ဖို့လည်း လုပ်လီပဲစီ။ ယို လုပ်လီမရေ လုပ်လီ ဘယ်ကို လုပ်လီဆိုကေ ထွက်လာကေ မောင်အေးတန် မအေးတန်က မောင်အေးတန်နဲ့ ဘာလုပ်ဆိုမလို့ရေ။ ဟာ သူငယ်ချင်း မသာနုက မဟုတ် တကကြီး မောင်သာနုနဲ့ ပါလာကေ ရေ ကံကောတော့ ဖရော ရောက်ပြ ရေ ဇာလုပ်ကတော့ ဖရော ဖူလော ဒါနက ငွေသောင်းရင်း သစ်ပွင့်လေးထဲမှာ ချစ်သူလေးနှမရေ ကိုယ်ကခေါ်ရင်း ဟာ ရလား။ မရ ယွန်တေကံတိ တကတိ မရ။ အေး ယွန်သော ချင်းသောလို့ ခေါ်သော။ အေး အဲ့ဒါ သမီးတိ ပဲ ပြန်ကေ သတိထားလီ ဟုတ်လား။ တော့ ပေတဲ့ သဘာ ချင်း ချင်းရေ ဘယ်လိုဆိုကေ ချင်းရေ နေတာကို ယောက်ျားအရင် ရောက်တာဖို့လား၊ မမအရင် ရောက်တာဖို့လား။ ယောက်ျားအရင် ရောက်တာဖို့။ မမဆို ဣန္ဒြေနဲ့ မလား။ မိန်းမတို့ ဣန္ဒြေ ချွေးပေးလို့ မရလို့ ရှိတယ် မဟုတ်ပါလား။ မှန်တယ်နော်။ ကဲ ကျောက်ဖြူမြို့က နေပြီးတော့ကေ ကလေးရှိတစ်ယောက်၊ ရန်ပြင်မြို့က ကလေးမေရှိတစ်ယောက် ရဖို့ဆိုကေ ငါတို့ ရခိုင်တို့မှာ စည်းစာနဲ့တိုင် ကျော်ရပါလေ။ မင်းလက်ခဗျာ ဘုန်းကြီး လူလေလုပ်တယ်လို့ မပြောကြီး။ အေး ဘုန်းကြီး ကျော်ဖူးလား မသိမတောင်နော်၊ စိတ်နဲ့နဲ့ သားက မဝဲလာဆို။ ပြောမယ် လက်ချိုးထား။ ဦး ဂုမတန်ပါ လက်ချိုးထားဝေး။ ပထမဆုံး နံပါတ် 1 ကလေး ရန်ပြင်ကျောင်းက ကလေးမေရှိတစ်ယောက်ကို ကျောက်ဖြူက ကလေးရှိတစ်ယောက် ရဖို့ ဘယ်လိုဆိုကေ ပထမဆုံး လူကြီးချောင်း စည်းစာရတယ် စည်းတစ်တန်း၊ ဒုတိယနံပါတ်နဲ့ အသွန်ပြီးရတယ် တစ်တန်း၊ နံပါတ် 3 ရော်ဝန်ခ တစ်တန်း၊ 4 တန်းခကျော်ခ တစ်တန်း၊ 5 ခရီစီခ တစ်တန်း၊ 6 ပန်းဆောင်ခ တစ်တန်း၊ 7 မျက်နှာဖုံးခ တစ်တန်း။ ခရုံးမချက်က အင်းထမ ပစိုးချုပ်လို့ဆိုကော ညောတော့ လောဖုံးရ ဇာနှစ်တန်း ကျော်ရလေ။ မိန်းမတို့ ဣန္ဒြေ ချွေးပေးလို့မရ အရင်က ရှိကြတယ် မဟုတ်ပါလား။ ခုခေတ်မှာ လိုသီးလား စည်းကျော်ဖို့ ဘိုးဘိုးဟန် တေခရရလား။ ယီနဲ့ ဘုန်းကြီး မပိုက်စော် ဘိုးဘိုးဟန် တေခရ မဇာဆိုတော့ သိလား။ ခုတွေ့တယ် ခုကြိုက်တယ် ခုချစ်တယ် ခုလိုက်တယ် ဟေး ဟာ ဘယ်ဘယ်လဲ မအောင်လို့ ဣန္ဒြေ ရသီးရလား တကာတို့။ ရခိုင်သမားတိ ဣန္ဒြေ ကျန်သီးပါရလား။ ခု ရောင်တေခရမ အရာ အော်ရသီးတယ်။ နော် ငါကြိုက်တယ်နော် ငါချိုက်လားပဲ။ နိုးပဲ အော်မကောက် ရောင်တေခရမ အသံ မဟုတ်မကောက်။ ဟာ အားလုံးရဲ့ပဲ ဖဲကုံပြီ တကာတို့။ ဟိုမှာ ပြေတတ်စာမချင်းကို ကြည့်လိုက်။ 10 နာရီမှာ ချင်းတော့ တကာတို့။ ရောင်ပြေတတ်စာမချင်းက 7 နာရီကပါ အရင်ရောက်နေ။ ကျောက်ဖြူက မမရှိတိ ချင်းကေ အရင်မလောက်လီကေနော်။ ပြေတတ်စာမ အရင်ရောက်လာ။ ဣန္ဒြေ ရှိလို့ ရောက်သွားလား မရှိလို့ ရောက်သွားလား။ ပြေတတ်စာမဆိုကေ ချောကလည်းချော လှကလည်းလှ အခုခေတ်မှာ တကာကြီးတို့ ဦးဇင်းတို့ ရခိုင်စကားတစ်ခု မရှိလား။ ဤသူကဝေ ကြာအသီးပိုင်ကော ဘယ်လိုလဲ။ ကြာအသီးဆို ပြန်ကလှမလား။ အထက်မှာ မလှ။ စော့ကလေး ခေါ်ရတယ်။ ပြေတတ်စာမဝေါ် အရုပ်လှတယ်။ စိတ်ထဲမှာ လှရလား။ နော်။ စိတ်လှဖို့ အရေးမကြီးလား။ ကဲ ပြောမယ်။ ဦးဇင်းလည်း ပင်ပန်းဆို ဟောလဲဆို ပရိသတ်လည်း အော်နာပါ နေ့ဆို ပရိသတ်က မဟုတ်။ ဟွန်း ဦးဇင်းကို သုမင်္ဂလာပဲ မကြည်ညိုချင်ဖို့ အမေက ပြောင်းမဆောင်ဆောက်ရဖို့။ အေး သုမင်္ဂလာက စတိတ်ရှိုး မလုပ်က ငါဆက်ပြန်ကေ ရှိုးတိလုပ်လိုက်မယ် ငါ။ ဟုတ်တယ်။ အေး ပရိသတ်က မြင်ရ တကာတို့။ ယင်းတို့နန့် ပရိသတ်လည်း အားနာ။ ဥဇင်းလည်း ပညာရေး တရော အတိုရှည် ဟောဖို့ဆို ပရိသတ်ကြည့် အားနာကရေလခ။ ယေ အဆုံးတစ်နည်းမှာ အသူနာတော့ ကိုယ်နာတယ်။ ယေ ကိုယ်နာဆို ကိုယ်သိရလား။ မသိ။ မသိသော ဇာနှစ်ယောက်ရှိကေ။ ချောင်းဖရောင်း မသိ၊ အရှည် မသိ၊ အဲ့ဒါဝေါ ဘုန်းကြီး မသိယော။ အေး သူ ပြောသော်တေ ငါ ပြောသော် မဟုတ်နော်။ မသိသော်မှာ ငါရို့ ထေထားကေတယ်နော်။ ကောင်းရမောင်။ ယင်းတို့နန့် စိတ်နန့် ရုံမှ ရုပ်လှသော်နန့် စိတ်လှသော် ဇာတ်သော် ကောင်းပါဖို့လေ။ စိတ်လှအောင်နေ။ နောက်က လူငယ် လူမငယ်တို့နော်၊ ဥဇင်း လက်တွေ့ ပြောမယ်။ ဥဇင်း အသက် 32 နှစ်လောက် ရှိဖို့ ဆရာတော်တစ်ပါးနန့် ဥဇင်းထက် ကြီးရေ၊ 4-5 ဝါလောက် ကြီး။ ယင်းခါ ယင်းကိုယ်တော်နန့် ဥဇင်းနန့် ဟိုး ပလက်ဝ အဖျားကို ချင်းပြည်နယ်ကို လာကေတယ်။ ပလက်ဝ အဖျားမှာ ဟိုးမှာ သရော်အိမ် အထက်က ဥသလောင်း စေတီဆိုသော် ရှိ။ ရခိုင်ရေး ဦးခေါင်းလဲ့ ယင်းသော်နော်။ သမိုင်းမှာ ရခိုင်ရေး ဦးခေါင်းလို့ ခေါ်တယ်။ ရခိုင်ပြည်မှာ တည်ရှိ။ ဥသလောင်း စေတီကို ဥဇင်းတို့ ဒကာကြီးတို့ လွန်ခဲ့တဲ့ နှစ်ပေါင်း 30 ကျော်လောက်က 40 လောက်က ချင်းပြည်နယ်မှာ ဇာတစ်ခု ရှိလဲဆို လောင်ကြယ် လူမျိုးလို့ ရှိ။ လောင်ကြယ် ဆို ရခိုင်မှာ ဇာခေါ်လဲ။ တစ်ခုလည်း မရှိသော်ကို ခေါ်တယ်။ လောင်ကြယ် ဆိုသော် တစ်ခုလည်း မရှိသော် ခေါ်တယ်။ ယပ လူမျိုး တည်ရှိ။ ယေခါ ယင်း လောင်ကြယ် လူမျိုး သိန်းထွန်းအောင်ဆို ကလေးစေ့ကို ဥဇင်းတို့က လမ်းပြ ခေါ်လက။ ဝေး ဥသလောင်း စေတီ ချက် လာကေမယ်၊ ငါတို့ကို လမ်းပြ ဆို ယင်းသူ ခေါ်လက။ ယင်းသူ က အသက် 18 နှစ် 19 နှစ်လောက် ရှိဖို့။ ကျောက်တော်မြို့မှာ 7 တန်း သင်ဖူးလား ယင်းသူ။ ရောက်လက ဥသလောင်း စေတီမှာ တရား အားထုတ်ကေတယ်။ တရားထိုင်။ ယေ ယင်း လောင်ကြယ် သိန်းထွန်းအောင် ကတော့က သရော် ပေါင်ချေ အောက်က မှောက်ပြီးတော့ ဥဇင်းတို့ကို ကြည့်နေ။ တနားနေကေ ဒကာတို့ လောင်ကြယ်မှာ ရှိ 4-500 ယောက်လောက် ရှိဖို့ ကွိ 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 နန့် တက်လာကေတယ်။ ကွိ ကွိ နန့် တက်လာရေ။ ဘယ်လိုဆိုက ဥဇင်း က အသံကို ကြားကေ နေနိုင်ရဲ့လား။ လှေ ကြည့်ထော် ယေက လောင်ကြယ် မမရှိ 4-500 ယောက် လောင်ကြယ်။ အလား ယေက တရား ပျက်လားရမလား။ ဇာကို မြင်လို့ ပျက်လားဆိုလေ။ လောင်ကြယ်ကို မြင်လို့။ တရား ပျက်လားကေနီပြီးတော့ကေ ဥဇင်း က ပြောရေ။ အဝေး သိန်းထွန်းအောင် ဟိုမှာ တတင် ဝေး လာရေ၊ မောင်းချ နှင်ချလိုက်ချ။ တက တရား ပျက်လားဗျာ။ ယေက သိန်းထွန်းအောင် က ကိုယ့် စကားနဲ့ ကိုယ် နှင်ချလိုက်တယ်။ ကိုယ့် စကားနဲ့ ပြောရေ။ လောင်ကြယ် စကား ပြော လောင်ကြယ် နားလည်သော်ကို။ ရခိုင် စကား ပြော ရခိုင် နားမလည်လား။ ချင်း စကား ပြော ချင်း နားမလည်လား။ ဗမာ စကား ပြော ဗမာ နားမလည်လား။ ကိုယ့် စကားနဲ့ ကိုယ် မဟုတ်မလား။ ရခိုင် သားမှာ ပတ္တကာတိ ခေါ်မလား။ ဗမာ မှာ သင်္ဘောသီး ခေါ်မလား။ ယေ ပတ္တကာတိ ခေါ်ကေ မှားလို့ ဆိုဖို့လား။ ကိုယ့် သော့နဲ့ ကိုယ် မှန်သော်။ အာမ ဘန္တေ ပါ ဘုရား မမှန်လား။ အေး ယင်းသော် မှတ်ထား။ ကဲ ယင်းဘယ်လို ဆိုကေ ဥဇင်း က ဆောင်းလခ။ အေး ငါရို့ တရား ထိုင်လို့ ကြည့်ကေ ယင်း သိန်းထွန်းအောင်နန့် သရော် ပေါင် အောက်မှာ ဝိုင်းလို့ နေကေ ဥဇင်း က တရား ပျက်လခလို့ စကေ စိတ်ဆိုးလေ။ မ ပြောသင့်ရေ စကားကို ဥဇင်း က ပြောရေ။ လူမျိုး တစ်မျိုး ကို လူမျိုး တစ်မျိုး က မ ပြောသင့်ရေ စကားကို မ ပြောရ။ မ ပြောသင့် စကား ပြောသော် ယင်းသော် အနိုင် ကျင့်သော်။ ဥဇင်း အနိုင် ကျင့်။ အဝေး သိန်းထွန်းအောင် လကမ္ဘာကို ဒုံးပျံနဲ့ ရောက်နေ ဒီလောက် ခေတ် တိုးတက်နေတဲ့ ခေတ်မှာ မင်းတို့ လောင်ကြယ် လူမျိုး တိ ကကော ရိုင်းနေကောဝေး။ ဒီ စကား ပြောသင့် မ ပြောသင့်။ မှားရေ။ ဥဇင်း မှားလခနော်။ ယင်းသူ မျက်နှာ ရဲလခရေ။ မင်းတို့ စကား ကကော ရိုင်းနေကော ဆိုကေ မှန် မပါရလား။ ယေက ဦး ဇနီတ ဆို ယင်း ကိုယ်တော် က ကိုယ်တော် သတိ နန့် ပြောနော်။ ကိုယ်တော် လဲဖို့တေ။ ဘယ် ဆိုတော့။ ဟိုသူ မှန် ပါလခရာ။ အဝေး မင်းတို့ ရခိုင် တိ ကောင်းကောင်း ရိုင်းနေ။ ဘယ်လို ဆိုကေ မှန် မ ပါရလား။ ရခိုင် မှာလည်း အဝေး မင်းတို့ ကျောက်ဖြူသား တိ ကကော ရိုင်းနေ ဆိုကေ။ မပါရလော။ ယို မပြောအပ်ပါနော်။ ယင်းပလော့ဆိုကေ ယင်းသူက ဇာပြန်ပြောလဲဆို ငါလည်း အရိုက်ကျလကား ပြန် ယင်းသူ မပါဆိုကို မျက်စိမျက်နှာ ပြတ်လောဆိုမလို့။ ဆရာတော် တပည့်တော် တစ်ခု ပြောမယ်လေ။ အေးဝေ ပြော။ ယင်းသူက ပြောတယ် ဒေကမ္ဘာမှာ ဘယ်ဆိုတော့ အော်နဲ့ ပြောတော့ ယင်းသူ။ ဦးဇင်းကတော့က ငါတော့ မှားလောက်ပြန်။ လူမျိုးတစ်မျိုးကို လူမျိုးတစ်မျိုးက မင်းတို့လူမျိုး ရိုင်းတယ်ဆိုကေ မပါဖို့စကားလား၊ ရှိုက်ဖို့စကားလား ချောင်း။ မပါဖို့စကား။ ယလောင်းကြည့်ချင် ငါအကုန် မပါနေရမလား။ ဆရာတော်လည်း တပည့်တော် တစ်ခု ပြောမယ်။ ပြောဝေ။ ဧကမ္ဘာမှာ ရုပ်ယဉ်ကျေးစွာနဲ့ စိတ်ယဉ်ကျေးစွာ ဇာစွာ ကောင်းပါလဲ ဆရာတော်ဆို။ ကဲ လောင်းကြည့်ဆိုတဲ့အထောင် သိလို့ရပါလား။ အဝေ စိတ်ယဉ်ကျေးစွာ ကောင်းနာရာ ဖရာကလည်း စိတ်ယဉ်ကျေးအောင် နင်လို့ ပြောတယ်။ ယေကယံ ဟိုကိုယ်တော်က ယေလေးရ ယေကိုယ်တော် လေးဖို့ရကော သတိထား။ ပြောမယ် ဆရာတော်လည်း။ ဆရာတော်တို့ ရခိုင်လူမျိုးမှာ ယောက်ျားမှာလည်း လုံလုံခြုံခြုံ ဝတ်တယ်။ မမမှာလည်း လုံလုံခြုံခြုံ ဝတ်တယ်။ ယေကလေး မကောင်းစွာ ပြဿနာတိ ဆရာတော်တို့မှာ ပေါ်တယ်လေ။ ရိုင်းတယ်လို့ မမှတ်ကေ ယင်းသူ ပြောစကား ပြောဆို။ ယင်းသူ ပြောဆို မပါလား ပါလို့ သိတယ်။ ရိုင်းတယ်လို့ မပြောကေနော်။ ဆရာတော်တို့မှာ ပတိမုတိ ပေါ်တယ်လေ။ တပည့်တော်တို့ လောင်း မမမှာလည်း တစ်ခုလည်း မရှိလဲ။ ယောက်ျားမှာလည်း တစ်ခုလည်း မရှိလဲ။ ယင်းကိစ္စ မရှိပါလေ။ ယင်းတော့နဲ့ ဆရာတော်တို့ ရခိုင်လူမျိုးသည် ရုပ်ယဉ်ကျေးစွာ စိတ်မယဉ်ကျေးလို့ ပြောတယ်။ ကဲ တကာတို့နော်။ တပည့်တော်တို့ လူမျိုးသည် ရုပ်မယဉ်ကျေးစွာလေ စိတ်ယဉ်ကျေးပါတယ်လို့ ပြောတယ်။ ယင်းတော့နဲ့ ရုပ်ယဉ်ကျေးစွာနဲ့ စိတ်ယဉ်ကျေးစွာ ဇာစွာ တန်ဖိုးရှိပါဖို့လေ။ စိတ်ယဉ်ကျေးအောင် နေပါ။ နောက်က လူငယ်လူမငယ်တို့ မကောင်းစွာ အတုကို မယူကေနော်။ ယေက ဦးဇနီတက လေးရ ကိုယ်တော် လေးရ တောင်းပန်ရ သူ့ဘက်မှာ အဝေ သိန်းထွန်းအောင် ငါ မှားလာတယ်။ မင်းပြောဆို ငါ မှားလာ မင်း သည်းခံနော် ခွင့်ပြုနော်။ အို ရပါ ဆရာတော် ရပါ ဆရာတော်။ ယင်းသူကလည်း လိမ္မာစော်ကို အေယတော်န ခုနက နိမိတ်က အရာ ချင်းတော်စော် အရာ ရောက်လာကြတယ်။ ပရိတန်စာမှာ ခြေသေးဝလို့ဆိုရင် ကြာအာတိနဲ့ မတူလား။ 8 နာရီ ထိသောစော် 10 နာရီ ချင်းသောစော် 8 နာရီကပါဆောင် 12 နာရီ အတိရေ ကိုချင်းထားတဲ့ ယောက်ျားက မလာ ဒေါသထွက်တယ် တကာတို့။ အသူ ဒေါသထွက်လဲ။ ပရိတန်စာမှာ ဒေါသထွက်တယ်။ နင်တို့ ယောက်ျားတိ ကောင်းရလဲ။ ငါက နိမိတ်က 10 နာရီ ချင်းသောစော် 8 နာရီကပါ ရောက်နေတယ်။ 12 နာရီ တီးသွားလဲ နင်တို့ ယောက်ျား မလာ။ နင်တို့ ယောက်ျား ငါတို့ရဲ့ မိန်းမရဲ့ အပေါ်မှာ သစ္စာမရှိ ငါတို့တဲ့ ကောင်းရဲ့။ ဒေါသ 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 ဖြစ်လာကေ ဖရာ သိသိရလား။ တရား သိသိရလား။ သံဃာ သိသိရလား။ ငါတို့ မောင်တောမြို့ ဈေးထဲမှာ ဒကာမတစ်ယောက် ဒေါသဖြစ်လို့လေ ထဘီကို ဖိပနာ အိပ်ပန်းဝတ်ပလဲ ကလောတက ဝင်ပါလာလေ ထဘီကို။ ကျောက်ဖြူက ဒကာမတိ သတိထားလို့ ဝတ်နော်။ နံပါတ်မှာ ရှိတော့ ကပ်ပါလို့ဆိုကို ဒေါသ ဒေါသ ဖရာပြောင်းနေ။ ပရိတန်စာမရဲ့ နှလုံးသားထဲမှာ ဒေါသ ဖြစ်နေတယ် မဟုတ်ပါလား။ ဖရာပြောင်းနေတယ်။ တရားပြောင်းနေတယ်။ သံဃာပြောင်းနေတယ်။ ယေက တောထဲသို့ ရောက်ပနာ ကြည့်လိုက်တဲ့အခါ အညတရာ ဘိက္ခု ရဟန်းကို မြင်တော့က စားရလဲတော့ ဝင်ပါဖို့ ပြန်ရ ယေရမှာ ရဟန်းလို့ သိရလား။ နင်တို့ ယောက်ျားတိ ငါတို့ မမရဲ့ အပေါ်မှာ သစ္စာမရှိလဲ။ ရဟန်းလို့ မြင်လား၊ ယောက်ျားလို့ မြင်လား။ ရဟန်း မမြင်လိုက်ဗျာ။ ဒါကြောင့်လေ ဒေါသဖြစ်လို့ ဒေါသဖြစ်ကေ သတိထားနော်။ ငါတို့ မောင်တောဈေးက ဒကာမပဲ မလုပ်ကေနော်။ အေး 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 ယဘလဇောက နိမိတ်က အသာအသာ ကပ်ပါလခ ဟေ့ ကျော်ရီမှာ သမားမှောက်လေးရ မဟုတ်လား။ ဟိဟိလို့ အသံပြုပလိုက်တေ။ အသံကို အညတရာ ဘိက္ခု တရားအားထုတ်နေသော မကြားလား။ ဥဒ္ဒလစေတီမှာ တရားအားထုတ်နေသော စေတီပါ ဘုန်းကြီး လောင်းကြီးမ အသံကို မကြားလား။ ကြားကေ လှည့်မကြည့်လား။ အညတရာ ဘိက္ခုလည်း အသာစီ လှည့်ကြည့်ပါရေ။ အညတရာ ဘိက္ခု သာကြည့်လေ လှည့်ကြည့်။ သဗ္ဗညုတဉာဏ် မသိစွာ မမြင်စွာ မကြားစွာ တစ်ခုလည်း မရှိရေ။ ဗုဒ္ဓမြတ်စွာဘုရားသခင် ကိုယ်တော်မြတ်ကြီးသည် မြင်ပါရေ လတ် တကာတို့။ ဖရာရှိလို့နော်။ အို ငါ့ရဲ့ သားတော် အညတရာ ဘိက္ခု၊ ပရိဒတ်စာမှာ ကို လှည့်ကြည့်နေရလို့၊ လှည့်ကြည့်ကေ တရားပျက် သမာဓိပျက်ကေ ပါလောက်ပါရမလဲ တကာတို့။ ယေက ဗုဒ္ဓမြတ်စွာဘုရားသခင် ကိုယ်တော်မြတ်ကြီးက နီလာ ပီတ လောဟိတ ဩဒတ မစ္ဆရ ပဗ္ဗသာရ တည်းဟူသော ရောင်ခြည်သော အလောင်းဓာတ်ကို လွှတ်လိုက်ပါရေ။ အညတရာ ဘိက္ခု ပသို့နော်။ ဒကာကြီးတို့ ဒကာမကြီးတို့မှာ တီဗွီကို ဖွင့်လိုက်ကေ ခလုတ်ကို နှိပ်လိုက်ကေ အရောင်လောင်းလို့ မီးမပေါ်လား။ ပေါ်ရေ ရမှာမီး။ နောက်ပြီးသာကေ တီဗွီကို ဖွင့်လိုက်ကေ အလောင်းဓာတ် ပေါ်လာရေ ပထမ။ ဒုတိယ အရုပ် မပေါ်လာလား။ ယမှာလည်း မြတ်စွာဘုရား အရုပ်တော်ကိုပါ လွှတ်လိုက်ပါရေ အလောင်းဓာတ်နဲ့။ ဒကာ ဒကာ ဒကာမတို့ တီဗွီကို ခလုတ်ကို နှိပ်လိုက်ကေ အလောင်းဓာတ် ပေါ်ပြီးသာကေ အရုပ်ပေါ်ရေ။ အရုပ်ပေါ်ပြီးသာကေ တေးခေါင် မဆိုလား။ အသံမထွက်လား။ ထိုနည်းတူသော ဗုဒ္ဓက အသံတော်ကိုပါ လွှတ်လိုက်ပါရေ။ ယေ ရုပ်မြင်သံကြားရေနော်။ ယင်းခါ ဘာမရှိလား။ ရုပ်မြင်သံကြား ပိုင်ရှင် ဗုဒ္ဓ။ အသံတော်က အသံကို ပြုလိုက်တယ်လေ။ ဘယ်လိုဆိုက ဗော အညတရာ ဘိက္ခု၊ အို အညတရာ ရဟန်း၊ ကာမကိလေသာ ကာမဝတ္ထု ကာမဟုဆိုသော အာရုံငါးပါး ကာမဂုဏ်တရားတို့သည် အပ္ပသာဒ သာယာကြောင်း မရှိကြပါကို ဒုက္ခ ဆင်းရဲရေတရာ။ ကာမဂုဏ်တရားဆို ချမ်းသာလို့ ပြောလား၊ ဆင်းရဲလို့ ပြောလား။ ယင်းစကားကို ကြားလိုက်တယ်နဲ့ တပည့်နဲ့ အို မြတ်စွာဘုရား ငါ့တရား ဟောနေပါလားလို့ သတိကို ပြန်ပနာ လုပ်ပနာ တကာတို့ ထွက်လေဝင်လေကို ပြန်လုပ်တယ်။ ဟုတ်လား။ ထွက်လေဝင်လေကို ပြန်လုပ်ပြီးတကားလား တပည့်ပည့် တပည့်ပည့် သမာဓိ ကောင်းကောင်း ကောင်းကောင်းပြီးတကားလား ရဟန္တာ ဖြစ်ပါရေ။ ဒါဖြစ်လေ အာသဝ ကုန်ပြန်မလား။ အာသဝ ကုန်ကေ ကောင်းကောင်းကို တတ်ပနာ ဒါကို တတ်လေ ပြန်ရရင် ကောင်းကောင်းကို အသာအသာ မောင်းတတ်ပြီးတကားလား မချော နောက်ဆုတ်ပါ မချော ဒါ ပြောလခလေ နောက်ဆုတ်ပါ မချော တရားကို မရကေဝါ ဖြိကို တိုးပါ မချော မခွာရလား။ အေး အာသဝ ကုန်ကေ ရဟန္တာ ဖြစ်တဲ့အတွက်တော့ နောက်ဆုတ်ပါ မချော နောက်ဆုတ်ပါ မချော ဆိုပြီးတကားလား ကောင်းကောင်းကို ကြံပြတ်တိပါကလား မြတ်စွာဘုရားသခင် ကိုယ်တော်မြတ်ကြီး ဇေတဝန်ကျောင်းသို့ ရောက်အောင် ကြွားလခပါရေ။ မချော ရလိုက်ရဲ့လား။ ရောင်ပိန်လက်ပွဲလို့ ကြံလိုက်တူကော ဟုတ်တယ်နော်။ ယတွင်နဲ့ နောက်ဆုတ်ပါ မချော ဆိုတဲ့ တရားဒေသနာကို ဒီနေရာမှာ နိဋ္ဌိတန်ခဲ့ပါဖို့ရာ တကာတို့ အဲ့လောက်က ကြင်နေခဲ့ပြီနော်။ နက်ဖြန်ကလည်း စောစောလာခဲ့။ နက်ဖြန်က ပထမပိုင်းတော့က ဦးဇင်းတို့ စေတီပြောင်းနောက်က မော်ထက်ဆိုတော့ တော်ရှိဟလား။ အေး မော်ထက်ရော ဆရာတော် ဟောပါလိမ့်မယ်။ ပထမပိုင်း။ ဒုတိယပိုင်းမှာတော့ ဦးဇင်း ဟောမယ်နော်။ ဦးဇင်းလည်း ကောင်းပန်ပန်းနေ တကာတို့နော်။ ကဲ အားလုံး အာရုံပြုလိုက်အောင်ရှိ။ ဣဒံ ဌာနေ ဓမ္မသဘာ ဆောင်ရာ ကျောင်းပါ ဤဌာနသို့ အာဂတနမနော ပုပ္ပန်သော အစဉ်ပကလာ တရား စင်ဝဲ ရောက်လာကြကုန်သော ဝါထုမက သံတရဏ ပရိသတ်အပေါင်း သူတော်ကောင်း သူတော်ကောင်း မတို့သည် သုခိ ကိုယ်စိတ်နှစ်ပါး ကျန်းမာချမ်းသာကြ ရှိကြကုန်သည်ဖြစ်၍ ဟောထား ယနေ့ကစ နိဗ္ဗာန်ကျအောင် ကောင်းစွာ မသွေ ဖြစ်တော်မူနိုင်ကြပါစေကုန်သတည်း။ ကဲ အားလုံး ကျန်းမာချမ်းသာကြပါစေ။